ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܫܠܡܐ ܒܕܪܝܐ ܝܘܢ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܒܐܬܪܐ ܕܪܘܣܝܐ. ܐܕܝܘܡ 2 ܒܬܫܪܝܢ ܩܕܡܝܐ، ܫܢܬܐ 2021، ܒܕܐܗܐ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܚ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܪܡܫܐ ܫܦܝܪܐ ܩܕ ܐܕܝܘܡ ܝܘܡܐ ܐܚܢܢ ܟܦܝܫܐ ܝܘܚ ܠܐܟܐ ܡܢ ܦܪܝܫܐ ܡܕܝܢܬ̈ܐ ܕܪܘܣܝܐ. ܐܝܬܠܢ ܬܪܝ ܓܘܕ̈ܐ ܕܪܩܕܐ ܡܢ ܐܬܪܐ ܕܐܪܡܢܝܐ، ܡܢ ܡܬܐ ܕܐܪܙܢܝ ܘܡܢ ܡܬܐ ܕܕܒܝܢ. ܐܝܬܠܢ ܐܪܚܐ ܡܢ ܕܘܢܝܬܣܟ. ܠܐܟܐ ܐܕܝܐ ܟܦܝܫܐ ܝܢܐ ܩܘܪܒܐ ܕ1000 ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܐܬܪܐ ܕܪܘܣܝܐ ܘܕܐܟܝ ܕܐܡܝܪܝ ܓܘ ܐܪܡܢܝܐ. ܘܫܠܡܐ ܒܕܪܝܐ ܝܘܢ ܡܢ ܓܒܐ ܕܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܥܠ ܟܠ ܚܙܝܢ̈ܢ، ܥܠ ܟܠ ܦܪ̈ܓܢܢ، ܥܠ ܟܠ ܒܢܝ̈ ܐܘܡܬܢ، ܩܕ ܝܬܘܢ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ، ܩܕ ܝܬܘܢ ܒܚܝܐ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ. ܘܐܕܝܐ ܥܡܢ ܝܬܘܢ ܘܒܚܙܝܢ ܝܬܘܢ. ܘܗܡ ܗܕܐ ܡܩܪܘܒܐ ܝܘܢ ܥܠ ܫܠܡܝ، ܚܘܒܝ ܘܐܝܩܪܝ ܥܠ ܝܗܘܕܝ̈ܐ ܦܪ̈ܝܫܐ ܩܕ ܝܢܐ ܓܘ ܦܪܝܫܐ ܐܬܪ̈ܘܬܐ، ܐܢܝ ܕܝܢܐ ܐܝܫܬܪ TV ܓܘ ܐܬܪܐ، ܢܘܗܕܪܐ TV ܓܘ ܐܬܪܐ، Assyrian Global Network، ܢܘܗܕܪܐ TV، ܐܬܪܐ TV. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܕܝܐ ܐܘܦ ܐܚܬܘܢ ܥܡܢ ܝܬܘܢ ܘܦܪܣܘܬܘܢ ܐܗܐ ܚܘܪܙܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܟܠ ܕܘܢܝܐ ܒܘܪܒܙܐ ܕܐܟܝ ܕܐܡܝܪܝ. ܘܡܨܝ ܚܙܝ ܠܗ ܐܗܐ ܚܘܪܙܐ ܫܦܝܪܐ، ܐܗܐ ܥܬܝܕܐ ܫܦܝܪܐ، ܩܕ ܫܡܗ ܝܠܗ ܒܝܬ ܢܗܪܝܢ، ܝܠܗ ܓܗܐ ܩܕܡܝܬܐ ܓܘ ܡܕܝܢܬܐ ܕܝܢ ܘܗܡܘܢܐ ܝܘܢ ܒܬ ܗܘܐ ܟܠ ܫܢܬܐ ܘܐܚܬܘܢ ܒܬ ܗܘܝܬܘܢ ܫܪ̈ܟܢܐ. ܐܗܐ ܫܢܬܐ ܐܚܟܝ ܐܪܚܢ ܝܢܐ ܐܬܘܪ̈ܝܐ ܕܐܪܡܢܝܐ، ܐܝܢܐ ܓܘ ܕܥܬܝܕ ܐܘܦ ܐܚܬܘܢ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܚܙܝܬܘܢ ܠܗ ܐܕܝܐ ܐܗܐ ܚܘܪܙܐ ܕܝܢ، ܡܚܒܝܬܘܢ ܐܬܝܬܘܢ ܠܐܟܐ ܘܗܘܝܬܘܢ ܥܡܢ ܘܫܪܟܝܬܘܢ ܥܡܢ ܓܘ ܕܚܕ ܙܘܝܚܐ ܫܦܝܪܐ ܥܠ ܐܝܩܪܐ ܕܐܘܡܢܘܬܢ، ܥܠ ܐܝܩܪܐ ܕܡܪܕܘܬܢ، ܥܠ ܐܝܩܪܐ ܕܠܫܢܢ ܚܠܝܐ. ܐܗܐ ܫܘܠܐ ܟܠܗ ܡܘܪܝܙܐ ܝܠܗ ܩܕ ܗܘܝ ܠܢ ܚܘܝܕܐ، ܩܕ ܗܘܝ ܠܢ ܕܐܟܝ ܕܐܡܝܪܝ ܗܘ ܚܘܒܐ، ܩܕ ܐܢܝ ܥܠܝܡ̈ܐ ܕܝܢ ܓܪܘܘܣܐ ܝܢܐ، ܒܚܙܝܐ ܝܢܐ ܐܗܐ ܚܕܟܡܐ ܡܢܕܝ، ܐܘ ܚܘܒܐ ܙܪܥܚ ܠܗ ܐܘܦ ܓܘ ܠܒܘ̈ܬܐ ܕܐܢܝ، ܩܕ ܓܪܘܣܝ ܒܕܐܗܐ ܚܘܒܐ ܘܚܡܝ ܠܗ ܠܫܢܐ، ܢܛܪܝ ܠܗ ܠܫܢܐ، ܢܛܪܝ ܠܗ ܡܪܕܘܬܢ، ܢܛܪܝ ܠܗܘܢ ܙܡܪ̈ܢ ܘܪܩܕܢ ܘܫܪܟܐ. ܓܘ ܫܘܪܝܐ ܕܚܘܪܙܐ ܠܐܟܐ ܒܬ ܗܘܐ ܡܘܪܝܐ، ܝܢ ܡܘܪܝܐ ܕܪܩܕܐ ܩܕ ܟܦܝܫܐ ܝܢܐ ܠܐܟܐ، ܕܐܟܝ ܕܐܡܝܪܝ ܡܢ ܦܪܝܫܐ ܡܕܝܢܬ̈ܐ ܕܪܘܣܝܐ ܘܬܪܝ ܥܠܝܡ̈ܐ ܓܘܕ̈ܐ ܕܪܩܕܐ ܐܝܬܠܢ ܡܢ ܐܪܡܢܝܐ. ܘܐܚܬܘܢ ܡܨܝܬܘܢ ܦܪܫܝܬܘܢ ܗܘ ܓܘܕܐ ܟܡ ܫܦܝܪܐ، ܗܘ ܕܐܚܬܘܢ ܡܚܒܝܬܘܢ ܠܗ ܘܓܘ comment ܥܠ video ܓܘ Facebook ܟܬܒܝܬܘܢ ܐܡ ܓܘܕܐ ܕܪܩܕܐ ܐܚܬܘܢ ܦܪܫܘܬܘܢ، ܟܠ ܪܩܕܐ ܒܬ ܩܒܠܝ ܕܫܢܐ. ܘܓܘ ܚܘܬܡܐ ܕܚܘܪܙܐ ܐܚܢܢ ܒܬ ܡܕܥܚ ܩܐ ܟܠ ܩܕ ܒܢܝ̈ ܐܘܡܬܢ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ ܩܕ ܐܕܝܐ ܒܚܙܝܐ ܝܢܐ، ܡܘܚܒ ܠܗܘܢ ܘܦܪܫ ܠܗܘܢ ܘܝܗܒ ܠܗܘܢ ܩܠܐ ܩܐ ܛܘܦܣܐ ܩܐ ܓܘܕܐ ܕܪܩܕܐ ܕܡܢ ܡܬܐ ܕܐܘܪܡܝ ܝܢ ܡܢ ܡܕܝܢܬܐ ܕܡܘܣܟܘ. ܚܙܝܡܘܢ ܠܗܘܢ ܟܠ ܘܩܒܠܘܢ ܒܘܣܡܐ ܘܗܒܠܘܢ ܩܠܐ ܩܐ ܚܕ ܡܢ ܕܐܢܝ ܓܘܕ̈ܐ ܕܪܩܕܐ. ܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ live ܚܘܪܙܐ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܣܢܕܢܢ ܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland، ܘܪܒܐ ܪܒܐ ܣܢܕܢ̈ܐ ܐܚܪ̈ܢܐ ܐܝܬܠܢ، ܦܚܠܝܬܘܢ ܠܝ ܐܢ ܐܕܝܐ ܫܡܢܘܟܘܢ ܠܐ ܡܨܢ ܡܕܟܪܢ ܠܗܘܢ. ܐܝܬܠܢ ܐܝܩܪܐ ܘܚܘܒܐ ܩܐ ܟܠܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܡܢ ܩܕܡ ܕܚܘܪܙܐ ܫܪܐ، ܐܝܬܠܢ ܚܕܟܡܐ ܕܩܝܩ̈ܐ، ܐܝܬܠܢ ܐܪܚܐ ܝܩܝܪܐ، ܙܡܪܢ، ܡܘܙܝܩܘܪܢ، ܩܕ ܦܝܫܐ ܝܢܐ ܠܐܟܐ ܡܢ ܦܪܝܫܐ ܕܘܟܢ̈ܐ. ܡܝܩܪܐ ܘܠܝܪܝ ܣܪܚܘܫܘܦ، ܡܝܩܪܐ ܐܠܟܣܢܕܪ ܬܡܪܙܘܦ، ܡܠܦܢܐ ܕܪܩܕܐ. ܡܘ ܒܬ ܐܡܪܝܬܘܢ ܩܐ ܟܠ ܚܙܝܢ̈ܢ، ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܥܡܢ ܝܢܐ؟ ܘܠܝܪܝ. ܐܚܢܢ ܒܥܝܚ ܩܐ ܟܠ ܐܫܘܪ̈ܝܐ ܚܕ ܕܘܟܐ ܚܝܝ، ܚܕ ܠܫܢܐ ܗܡܙܡܝ، ܠܫܢܐ ܓܡ ܓܢܐ ܠܐ ܡܢܫܚ. ܐܝܐ ܡܢܕܝ ܬܦܩܐ ܡܢ ܟܠ ܐܫܘܪ̈ܝܐ ܒܢܝ̈ ܐܘܡܬܐ، ܝܣܘܪ̈ܐ، ܢܘܓ̈ܐ، ܟܠܘܟܘܢ، ܡܠܦܘܢ ܠܫܢܐ ܕܐܫܘܪܝܐ، ܡܢܬܐ ܥܒܕܢ ܡܢܘܟܘܢ. ܐܚܢܢ ܪܘܒܐ ܒܚܕܚܢ ܠܐܟܐ ܗܘܝܬܘܢ ܟܠܘܟܘܢ ܡܢ ܡܘܝܕܠ. ܗܕܟܐ ܚܕܚ، ܪܩܕܚ، ܫܘܪܚ، ܩܐ ܟܠܘܟܘܢ ܚܕܘܬܐ ܡܚܙܚܢ. ܒܣܝܡܐ ܪܒܐ. ܡܝܩܪܐ ܐܠܟܣܢܕܪ. ܒܠܐ ܚܬܐ ܓܢܐ، ܐܚܢܢ ܪܒܐ ܐܕܝܘܡ ܚܕܝܚ ܩܕ ܡܢ ܦܪ̈ܝܫܐ ܡܢܕܝܢ̈ܐ ܕܪܘܣܝܐ، ܡܢ ܐܪܡܢܝܐ ܐܬܝܐ ܝܢܐ ܪܩܕܐ ܘܙܡܪܐ. ܒܠܐ ܗܕܟܐ ܥܕܢܐ ܪܒܐ ܐܣܩܘܬܐ ܝܠܗ ܩܕ ܐܕܝܘܡ ܓܘ ܗܕܟܐ ܥܕܢܐ ܩܕ ܓܘ ܕܘܢܝܐ ܪܒܐ ܐܡܪܐ ܢܦܝܠܐ ܝܢܐ، ܐܝܢܐ ܐܚܢܢ ܐܬܘܪ̈ܝܐ ܚܝܠܐ ܡܚܝܚ ܒܫܡܥܝܚ ܠܘܝܕܐ ܠܐܝܐ ܪܒܐ ܩܕ ܝܢ ܚܕ ܚܕܘܬܐ ܝܠܗ ܩܕ ܐܚܢܢ ܒܥܝܚ ܩܕ ܠܐ ܦܫܪܚܢ، ܒܥܝܚ ܐܚܢܢ ܩܕ ܗܘܚܢ ܗܡܝܫܐ ܦܝܫܐ ܥܠ ܦܐ ܕܐܗܐ ܕܘܢܝܐ. ܐܢܐ ܚܕ ܒܛܠܒܢ ܡܢ ܟܠ ܐܬܘܪ̈ܝܐ ܕܝܢ ܩܕ ܐܢ ܐܬܘܪ̈ܝܐ ܩܕ ܒܥܝܐ ܝܢܐ ܐܘܡܬܢ، ܐܬܘܪ̈ܝܐ ܒܥܝܐ ܝܢܐ ܠܫܢܢ، ܙܡܪܢ، ܪܩܕܢ، ܐܢ ܗܡܝܫܐ ܒܣܝܪܐ ܝܢܐ ܦܘܝܕܠ، ܐܢ ܒܥܝܢ ܬܢܢ ܗܘܝ ܒܣܝܡܐ ܟܠ ܡܠܬ ܕܝܢ، ܐܢܫ̈ܐ ܕܝܢ ܡܢ ܐܝܟܐ ܒܚܝܐ ܝܠܗ. ܝܘܡ ܕܐܝܡܐ ܗܘܝܢܝ ܐܢܐ ܒܥܝܢ ܩܕ ܗܡܝܫܐ ܣܘܪ̈ܝܐ ܕܝܢ ܬܦܩܝܢܝ ܡܢ ܐܘܝܕܠ، ܥܡ ܐܘܝܕܠ، ܐܝܟܐ ܕܗܘܝܢܝ. ܐܢ ܚܕ ܬܒܩܐ ܕܐܝܬܠܝ ܩܕ ܐܕܝܘܡ ܐܗܐ ܠܫܢܐ ܦܫܢܝ ܓܘ ܡܠܬ ܕܝܢ، ܓܘ ܐܢܫ̈ܐ ܕܝܢ، ܓܘ ܝܣܘܪ ܕܝܢ. ܓܢܐ ܚܬܝ، ܪܒܐ ܒܣܡܘܬܐ ܩܐ ܡܠܬ ܕܝܢ. ܒܛܠܒܢ ܗܡܝܫܐ ܗܘܝܬܘܢ ܓܘ ܕܐܢܝ ܫܘܠܢ̈ܐ، ܪܫܘܟܘܢ ܗܘ ܡܪܝܐ ܩܐ ܐܢܫ̈ܐ ܕܝܢ، ܩܐ ܡܠܬ ܕܝܢ. ܪܒܐ ܒܛܠܒܢ ܡܢܘܟܘܢ ܪܫܝ ܡܟܘܦܢ ܩܐ ܡܠܬ ܕܝܢ ܘܩܬܘܟܘܢ ܩܕ ܚܝܠܐ ܡܚܝܬܘܢ ܩܕ ܡܠܬ ܕܝܢ ܣܝܪܬܘܢ ܠܗ ܦܘܝܕܠ. ܪܙܝܬܐ ܡܢܘܟܘܢ. ܒܣܝܡܐ ܪܒܐ ܡܝܩܪܐ ܐܠܟܣܢܕܪ. ܫܠܡܐ ܩܐ ܟܠ ܡܠܬ ܕܝܢ، ܐܢܫ̈ܐ ܕܝܢ، ܡܢܝ ܟܡ ܟܚܠܗ. ܝܟ ܫܠܡܐ ܩܐ ܟܠ. ܒܣܝܡܐ ܪܒܐ. ܡܝܩܪܐ ܐܠܟܣܢܕܪ ܝܠܗ ܡܢ ܡܬܐ ܕܐܘܪܡܝ ܩܕ ܝܠܗ ܓܘ ܐܬܪܐ ܕܪܘܣܝܐ. ܫܠܡܐ ܩܘܒܠܘܟܘܢ ܡܢ ܡܬܐ ܕܐܘܪܡܝ. ܪܒܐ ܒܣܡܬܐ ܚܬܝ ܓܢܐ، ܪܒܐ ܒܣܡܬܐ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܝܪܝ، ܠܐܟܐ ܟܦܝܫܐ ܝܢܐ ܡܘܙܝܩܘܪ̈ܢ، ܙܡܪ̈ܢ ܘܪ̈ܩܕܢ ܩܕ ܝܢܐ ܓܘ ܪܘܣܝܐ ܣܗܡܐ ܙܘܕܐ ܡܢܝܗܝ. ܘܐܕܝܐ ܡܝܩܪܐ ܘܣܘ، ܘܣܝܠܝ ܣܕܘܝܒ، ܙܘܪܢܟܝ، ܪܒܐ ܥܠܝܐ، ܦܝܫܐ ܝܠܗ ܝܕܝܥܐ ܠܐ ܐܚܟܝ ܓܘ ܐܘܡܬܐ ܐܬܘܪܝܬܐ ܘܓܘ ܡܠܬ̈ܐ ܐܚܪ̈ܢܐ، ܓܘ ܐܡܘܬ̈ܐ ܐܚܪ̈ܢܐ. ܘܣܘ، ܚܕܟܡܐ ܚܒܪ̈ܢܐ ܐܕܝܐ ܪܒܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܩܬܘܟ ܒܚܙܝܐ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܡܘܕܝ ܓܘ ܠܒܘܟ ܦܩܕ؟ ܓܢܘܟ ܗܘܝܬܘܢ ܒܣܝܡܐ ܡܢ ܩܕ ܗܕܟܐ ܐܘܓܘ festival ܥܒܕܬܘܢ، ܐܬܪܢ ܡܠܬܢ ܒܓܡܥܠܐ ܠܘܝܕܠ. ܪܒܐ ܚܓܚ. ܡܘܬܢ ܪܒܐ ܗܘܝܬܘܢ ܒܣܝܡܐ. ܐܢܐ ܡܢ ܐܪܡܢܝܐ ܝܘܢ، ܒܪܝ ܓܘ ܐܪܡܢܝܐ، ܘܓܘ ܒܚܝܐ ܓܘ ܡܘܣܟܘ، ܒܚܡܫܐ ܚܘ ܘܝ ܘܬܪܝ ܚܬܘܝ، ܟܠ ܡܘܣܝܩܐ ܡܚܝܢܐ، ܣܙܕܪܢܐ، ܡܘܙܝܩܢܬ ܗܘܐ. ܐܚܢܢ ܕܘܣܬܢܝܬܐ ܪܒܐ ܚܓܚ ܩܕ ܗܕܟܐ ܫܘܠܢ ܥܒܕܬܘܢ، ܓܢܐ ܓܢ. ܐܠܗܐ ܝܗܒܠܟ ܒܣܝܡܘܬܐ ܐܕܐ، ܟܘܢܢܬܐ ܓܘ ܐܘܢܬܢܝܬܐ ܕܐܟܝ ܡܢ ܡܠܬ ܝܘܬ. ܐܚܢܢ ܕܐ ܐܬܚ ܗܡܫܐ ܕܚܕ ܠܟܘܢܣܪܬ ܡܠܬܢ ܓܘܢܐ ܚܡܚܐ ܠܐ ܡܢܫܚ ܠܗ. ܐܟܐ ܕܐ ܣܙܕܪܐ ܟܘܬ ܚܝܠܢ ܠܗ، ܗܝܪܚܘܟܘܢ، ܬܐ ܡܚܒܝܬܝܚ، ܡܚܝܚ، ܡܠܬܢܝ ܩܕ ܚܓܚ ܚܕܟܐ، ܩܕ ܝܕܥܝ ܐܬܘܪ̈ܝܐ ܝܘܚ، ܣܘܝܪ̈ܝܐ ܝܘܚ ܐܚܢܢ. ܩܠܝܠܐ ܝܘܚ. ܗܘܝܬ ܪܒܐ ܒܣܝܡܐ، ܗܡ ܕܐ ܒܣܝܡܐ ܩܬܘ ܪܒܐ ܩܕ ܗܕܟܐ ܫܘܠܢ ܥܒܕܬܘܢ. Festival، ܪܫܝܬ ܫܪܒܬ ܥܒܕܬܘܢ، ܗܘܝܬܘܢ ܪܒܐ ܒܣܝܡܐ، ܒܣܡܐ ܓܢܘܟܘܢ. ܒܣܝܡܐ ܪܒܐ ܡܝܩܪܐ ܘܣܘ، ܒܬ ܡܚܕܬ ܠܢ ܒܙܘܪܢܐ، ܩܠܐ ܒܣܝܡܐ ܕܙܘܪܢܐ، ܥܡ ܒܪܘܢܐ ܕܐܚܘܢܘܟ ܠܐܟܐ ܝܠܗ، ܗܘ ܐܚܪܢܐ ܒܪܘܢܐ ܕܐܚܘܢܘܟ، ܕܐܟܝ ܕܐܡܝܪܗ ܡܝܩܪܐ ܘܣܘ، ܚܡܫܐ ܐܚܘܢܘ̈ܬܐ ܟܠܗ ܝܢܐ ܡܘܙܝܩܘܪ̈ܐ. ܬܪܝ ܐܚܘܢܘ̈ܬܘܟ ܝܢܐ ܓܘ ܐܪܡܢܝܐ، ܝܢܐ ܬܪ̈ܨܢܐ ܕܐܝܢܣܬܪܘܡܢܬ ܦܪ̈ܝܫܐ. ܫܡܐ ܐܝܬܠܗܘܢ، ܒܝܬܘܝܬܐ ܕܒܝܬ ܣܕܘܝܒ ܫܡܐ ܐܝܬܠܗܘܢ. ܗܘܝܬܘܢ ܐܚܬܘܢ ܒܣܝܡ̈ܐ ܩܕ ܐܚܬܘܢ ܡܚܒܘܪܐ ܝܬܘܢ ܦܬܐ ܕܝܢ ܘܚܘܡܝܐ ܝܬܘܢ ܐܘܡܢܘܬܐ ܕܝܢ. ܐܝܬܠܢ ܐܝܩܪܐ. ܪܒܐ ܒܣܝܡܐ، ܐܚܬܘܟܘܢ ܗܘܝܬܘܢ ܪܒܐ ܒܣܝܡܐ. ܐܚܢܢ ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ، ܒܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ، ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܕܝܐ ܝܘܚ ܓܘ ܐܘܢܐ ܫܦܝܪܐ ܘܠܐܟܐ ܒܬ ܗܘܐ ܥܬܝܕܐ ܒܬ ܫܪܐ festival ܒܫܡܐ ܕܒܝܬ ܢܗܪܝܢ. ܓܗܐ ܩܕܡܝܬܐ ܓܘ ܡܕܝܢܬܐ ܕܝܢ، ܗܘܝܡܘܢ ܥܡܢ، ܕܐܟܝ ܕܐܡܝܪܝ ܠܐܟܐ ܟܦܝܫܐ ܝܢܐ ܦܪ̈ܝܫܐ ܙܡܪ̈ܐ، ܦܪ̈ܝܫܐ ܡܘܙܝܩܘܪ̈ܐ، ܩܕ ܝܢܐ ܓܘ ܐܬܪܝܢܝ، ܘܐܕܝܐ ܐܘ ܚܕܟܡܐ ܡܢܝܗܝ ܝܢܐ ܠܐܟܐ. ܫܪܚ ܡܢ ܢܝܟܘܠܐܝ ܣܕܘܝܒ، ܡܢܕܪܫ ܡܢ ܒܝܬܘܝܬܐ ܕܒܝܬ ܣܕܘܝܒ. ܢܝܟܘܠܐܝ، ܗܘܝܬ ܪܒܐ ܒܣܝܡܐ ܩܕ ܠܐܟܐ ܝܘܬ. ܪܒܐ ܒܚܕܝܐ ܝܘܚ، ܐܝܬܠܢ ܐܝܩܪܐ ܒܟܠ ܒܝܬܘܝܬܘܟܘܢ، ܒܒܘܟ، ܡܡܘܢܘ̈ܬܘܟ، ܓܢܘܟ. ܐܕܝܐ ܪܒܐ ܐܢܫ̈ܐ ܒܚܙܝܘܟ ܝܢܐ، ܡܘܕܝ ܐܝܬ ܓܘ ܠܒܘܟ، ܟܡܐ ܡܨܬ ܐܡܪܬ ܩܐ ܟܠ؟ ܡܘ ܬܢܢ، ܪܒܐ ܪܒܐ ܒܣܝܡܐ ܡܢ ܡܢ ܐܘܪܓܢܝܙܝܪܐ ܕܥܒܕ ܠܗ ܝܐ ܟܠ праздник. ܡܢ ܐܘܪܓܢܝܙܝܪܐ ܕܥܒܕ ܠܗ، ܒܪܒܘ. ܪܒܐ ܓܫܘܠܐ ܥܒܝܕܢܐ، ܪܒܐ ܓܫܘܠܐ ܥܒܕ ܠܗܘܢ. ܐܢܐ ܪܒܐ ܚܕܝܢ، ܬܘܕܝ ܓܠܒܝ ܠܟܠ ܣܘܪ̈ܝܐ، ܠܕܘܢܝܐ ܒܪܝܬܐ. ܣܡ ܠܗܘܢ ܓܠܒܝ، ܓܠܒܝ، ܓܠܒܝ ܛܘܒܐ ܐܘܪܓܢܝܙܝܪܐ، ܥܡܝܕܢ ܟܠ ܓܡܝܠܐ ܠܐܟܐ ܒܘ ܪܘܣܝܐ، ܒܘ ܟܪܣܢܕܪ، ܬܘܕܝ ܓܠܒܝ. ܒܣܝܡܐ ܪܒܐ، ܒܣܝܡܐ ܚܝܬ. ܒܬ ܫܡܥܚ ܠܗ ܩܠܐ ܒܣܝܡܐ ܕܕܘܘܠܐ. ܚܝܬ. ܬܪܝ ܐܚܘܢܘ̈ܬܐ ܡܝܟܐܝܠ ܘܐܕܘܪܕ ܐܓܣܪܘܦ، ܚܕ ܡܢܝܗܝ ܝܠܗ ܚܠܐ. ܐܕܝܐ ܫܘܦ ܬܪܝ ܒܗܡܙܡܬ ܝܢ ܓܢܘܟ ܒܗܡܙܡܬ؟ ܡܢ ܡܬܐ ܕܐܘܪܡܝ. ܫܠܡܐ ܥܠܘܟܘܢ ܐܬܘܪ̈ܝܐ ܟܠ ܕܘܢܝܐ، ܩܐ ܟܠ ܝܟܐ ܫܠܡܐ. ܗܡܝܫܐ ܚܘܫ ܡܠܬܢ ܗܕܟܐ ܚܘܒܢ ܓܡܥ ܥܠܘܝܕܠ، ܗܕܟܐ ܓܣ ܚܕܝܘܬܐ ܡܚܙܝ ܗܡܝܫܐ ܗܘܝ. ܐܝܟܐ ܕܫܡܥܚ ܓܘ ܟܠ ܕܘܢܝܐ، ܓܘ ܟܠ ܐܬܪ̈ܘܬܐ ܣܘܪ̈ܝܐ ܓܣ ܚܝܝܢܝ، ܓܣ ܗܘܝܢܝ، ܨܦܝܝ ܗܘܝܢܝ. ܩܐ ܟܠ ܝܟܐ ܫܠܡܐ. ܒܣܝܡܐ ܪܒܐ. ܓܝܘܪܓܝ ܝܘܚܢܝܘܦ ܡܢ ܡܕܝܢܬܐ ܕܪܣܛܘܦ. ܫܠܡܐ ܥܠܘܟܘܢ ܟܠ ܒܢܝ̈ ܐܘܡܬܢ. ܪܒܐ ܚܕܝܐ ܝܘܚ ܩܕ ܐܝܬ ܐܘܓܘ ܝܘܡܐ ܓܡܝܥܚ ܟܠ ܡܘܙܝܩܢܛ̈ܐ، ܡܨܚ ܡܚܙܚ ܠܗ ܐܝ music ܩܕ ܐܚܢܢ ܓܘ ܪܘܣܝܐ ܡܬܚ ܠܗ، ܘܡܚܙܝܚ ܩܬܘܟܘܢ ܩܕ ܐܝܬ، ܒܫܡܥܐ ܝܘܚ ܩܬܘܟܘܢ ܘܙܡܪܚ ܠܗܘܢ ܐܢ ܙܡܪ̈ܝܬܐ ܩܕ ܐܝܬ ܐܚܬܘܢ ܩܬܢ ܝܗܒܝܬܘܢ، ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܓܝܘܪܓܝ، ܐܢܝ ܚܒܪ̈ܘܬܘܟ ܥܪܩ ܠܗܘܢ ܟܠ ܚܫ ܠܗܘܢ، ܬܢܝ ܕܘܪܘܢ ܠܐ ܢܚܘܦܘܢ، ܚܘܫܘܢ ܚܕܟܡܐ ܚܒܪ̈ܢܐ ܐܡܘܪܘܢ ܩܐ ܒܢܝ̈ ܐܘܡܬܘܟܘܢ. ܗܘܝܬ ܒܣܝܡܐ، ܒܬ ܫܡܥܚ ܠܗ ܩܠܘܟ ܒܣܝܡܐ ܓܘ ܕܐܗܐ ܚܘܪܙܐ ܫܦܝܪܐ. ܗܘܝܬ ܒܣܝܡܐ ܩܕ ܠܐܟܐ ܝܘܬ، ܓܘ ܟܠ ܚܘܪܙܐ ܝܘܬ، ܓܘ ܟܠ ܚܕܘܝܬ̈ܐ ܕܩܕ ܗܘܝܐ ܝܢܐ ܓܘ ܐܬܪܢ ܝܘܬ، ܘܗܡܘܢܐ ܝܘܢ ܦܪ̈ܓܢܢ ܡܘܚܒ̈ܐ ܒܬ ܫܡܥܝ ܠܗ ܩܠܘܟܘܢ، ܒܬ ܚܙܝ ܠܗ ܚܘܪܙܢ ܫܦܝܪܐ، ܒܬ ܡܚܒܝ، ܘܫܢܬܐ ܕܒܐܬܝܐ ܝܠܗ ܠܐܟܐ ܠܐ ܗܘܝܐ ܕܘܟܬܐ، ܠܙܡ ܬܚܡܢܚ ܩܕ ܒܘܫ ܙܘܕܐ ܕܘܟܢ̈ܐ ܫܦܝܪ̈ܐ ܡܫܟܚܚ ܩܕ ܡܥܒܪܚ ܗܕܟܐ ܚܘܪܙܐ ܫܦܝܪܐ. ܐܕܝܐ ܦܪ̈ܓܢܢ ܡܘܚܒ̈ܐ ܦܘܫܘܢ ܥܡܢ، ܒܬ ܩܪܒܢܝ ܪܒܐ ܪܒܐ ܡܢ ܫܪ̈ܟܢܐ ܕܠܐܟܐ. ܦܘܫܘܢ ܥܡܢ، ܕܐܟܝ ܕܐܡܝܪܝ، ܐܕ ܥܐܕܐ ܫܦܝܪܐ ܒܫܡܐ ܕܒܝܬ ܢܗܪܝܢ، ܡܢ ܒܬܪ ܚܕܟܡܐ ܕܩܝܩ̈ܐ ܒܬ ܫܪܝ ܠܗ. ܐܕܝܐ ܒܚܙܝܐ ܝܬܘܢ ܥܠܡܐ ܒܪܫܐ ܒܐܬܝܐ، ܐܢܫ̈ܐ ܐܪܟܘܠܐ ܝܢܐ، ܬܪܦܝܟ ܠܐ ܓܘ ܡܕܝܢܬܢ، ܕܘܢܐ ܟܠܗ ܒܟܦܫܐ ܝܢܐ ܠܐܟܐ، ܩܘܪܒܐ ܕ1000 ܦܪܨܘܦܐ ܒܬ ܗܘܝ ܠܐܟܐ، ܘܕܐܟܝ ܕܐܡܝܪܝ ܓܘ ܫܘܪܝܐ ܕܚܘܪܙܐ ܒܬ ܗܘܐ ܡܘܪܝܐ، ܐܫܬܐ ܓܘܕ̈ܐ ܕܪܩܕܐ، ܟܠ ܚܕ ܡܢܝܗܝ ܒܬ ܪܩܕܝ ܬܪܝ ܪܩܕ̈ܐ، ܘܡܨܝܬܘܢ ܦܪܫܝܬܘܢ ܗܘ ܓܘܕܐ ܕܩܕ ܐܚܬܘܢ ܡܚܒܝܬܘܢ ܠܗ، ܘܓܘ comment ܬܚܘܬ video ܟܬܒܝܬܘܢ ܐܡ ܓܘܕܐ، ܐܡ ܝܗܠܐ ܕܪܩܕܐ ܡܘܚܒܘܬܘܢ، ܐܡ ܕܣܬܐ ܕܪܩܕܐ، ܐܡ group ܕܪܩܕܐ، ܬܢܝܢ ܒܦܪܝܫܐ ܚܒܪ̈ܢܐ ܕܩܕ ܡܦܠܘܚܐ ܝܘܚ ܐܚܢܢ. ܐܡܢܝ ܡܚܒܝܬܘܢ ܠܗ، ܡܨܝܬܘܢ ܟܬܒܝܬܘܢ ܫܡܐ ܕܗܘ ܝܗܠܐ، ܝܢ ܡܕܝܢܬܐ ܝܢ ܡܬܐ ܡܐܝܟܐ ܝܢܐ، ܡܬܐ ܕܐܪܙܢܝ ܫܡܐ ܕܓܘܕܐ ܕܪܩܕܐ ܝܠܗ ܐܬܘܪ، ܡܬܐ ܕܕܒܝܢ ܐܪܡܝܢܝܐ ܡܢܕܪܫ ܓܘܕܐ ܕܪܩܕܐ ܫܡܗ ܝܠܗ ܐܬܘܪ، ܡܬܐ ܕܐܘܪܡܝܐ ܠܐܟܐ ܓܘ ܪܘܣܝܐ، ܓܘܕܐ ܕܪܩܕܐ ܐܘܪܡܝܐ، ܡܬܐ ܕܟܪܣܢܕܪ، ܡܕܝܢܬܐ ܕܟܪܣܢܕܪ ܦܚܠܬܐ، ܓܘܕܐ ܕܪܩܕܐ ܢܝܢܘܐ، ܡܕܝܢܬܐ ܕܡܘܣܟܘ ܓܘܕܐ ܕܪܩܕܐ ܫܡܗ ܝܠܗ ܐܫܬܪ، ܝܕܥܝܬܘܢ ܠܗܘܢ ܪܒܐ ܨܦܝܝ، ܘܡܕܝܢܬܐ ܕܪܣܛܘܦ ܓܘܕܐ ܕܪܩܕܐ ܝܠܗ ܐܫܘܪ. ܕܐܟܝ ܕܐܡܝܪܝ ܡܨܝܬܘܢ ܦܪܫܝܬܘܢ ܗܘ ܓܘܕܐ ܩܕ ܐܚܬܘܢ ܡܚܒܝܬܘܢ ܠܗ ܘܟܬܒܝܬܘܢ، ܘܓܘ ܚܘܬܡܐ ܕܚܘܪܙܐ ܠܐܟܐ ܒܬ ܐܡܪܚ ܩܕ ܒܢܝ̈ ܐܘܡܬܢ ܡܘܚܒ̈ܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܡܘܚܒܐ ܝܢܐ ܐܡ ܓܘܕܐ ܫܡܗ ܒܬ ܬܢܚ ܠܗ. ܠܐܟܐ ܐܕܝܐ ܕܐܟܝ ܒܚܙܝܐ ܝܬܘܢ، ܕܐܟܝ ܕܐܡܝܪܝ ܒܟܦܫܐ ܝܢܐ ܐܬܘܪ̈ܝܐ ܡܢ ܦܪ̈ܝܫܐ ܡܕܝܢܬ̈ܐ ܕܕܘܢܝܐ، ܐܦܢ ܕܝܠܗ ܐܗܐ ܡܪܥܐ ܨܘܢܐ، ܐܝܢܐ ܟܠ ܡܚܘܒܐ ܝܢܐ ܐܬܝ ܡܣܒܒ ܩܘܪܒܐ ܕܬܪܝ ܫܢ̈ܐ ܠܐ ܝܠܗ ܗܘܝܐ ܙܘܝܚܐ، ܠܐ ܝܢܐ ܗܘܝܐ ܚܘܪܙܐ ܦܪܝܫܐ، ܠܐ ܝܘܚ ܦܝܫܐ ܥܠ ܐܘܕܠܐ، ܡܘܚܢܝܐ ܝܘܚ ܡܢ ܐܘܕܠܐ، ܘܪܒܐ ܐܢܢܩܝܬܐ ܝܠܗ ܗܘܝ ܠܢ ܗܕܟܐ ܚܘܪܙܐ ܫܦܝܪܐ، ܪܒܐ ܐܢܢܩܝܬܐ ܝܠܗ ܗܘܝ ܠܢ ܗܕܟܐ ܟܦܫܝܬܐ، ܗܕܟܐ festival، ܫܗܪܐ، ܝܘܡܢ̈ܐ ܦܪ̈ܝܫܐ، ܠܝܬ ܦܪܫܘܢܝܐ ܡܘܕܝ ܝܠܗ. ܐܗܐ ܟܦܫܬܐ ܪܒܐ ܐܢܢܩܝܬܐ ܝܠܗ ܡܣܒܒ ܚܝܘܕܢ ܝܠܗ. ܡܣܒܒ ܝܣܘܪ̈ܢ ܓܪܘܘܣܐ ܝܢܐ ܓܘ ܕܐܗܐ ܚܘܒܐ ܕܩܕ ܐܚܢܢ ܡܚܙܘܝܐ ܝܘܚ، ܓܘ ܕܐܗܐ ܡܪܕܘܬܐ ܕܩܕ ܐܚܢܢ ܡܚܙܘܝܐ ܝܘܚ، ܘܝܠ ܙܥܘܪ̈ܢ ܒܝܠܦܐ ܝܢܐ ܡܢܢ، ܒܚܙܝܐ ܝܢܐ ܘܒܝܠܦܐ ܝܢܐ، ܒܚܙܝܐ ܝܢܐ ܪܩܕܢ ܫܦܝܪܐ، ܒܫܡܥܐ ܝܢܐ ܙܡܪܢ، ܙܡܪܝܬܢ ܫܦܝܪܐ، ܒܫܡܥܐ ܝܢܐ ܠܫܢܢ، ܗܘ ܠܫܢܐ ܟܡܚܠܝܐ ܘܒܣܝܡܐ، ܩܕ ܝܠܗ ܠܫܢܐ ܕܝܡܐ. ܪܒܐ ܡܦܫܡܢܬܐ ܝܠܗ ܩܕ ܠܫܢܢ ܒܬܠܩܐ ܝܠܗ. ܓܘ ܕܐܢܝ ܡܕܝܢܬ̈ܐ ܓܘܪ̈ܐ، ܥܠܝܡ̈ܢ ܠܐ ܝܢܐ ܒܝܕܥܝܐ ܠܫܢܐ. ܪܒܐ ܡܦܫܡܢܬܐ ܝܠܗ. ܘܐܗܐ ܚܘܪܙܐ ܗܡܘܢܐ ܝܘܢ، ܘܗܕܟܐ ܚܘܪܙܐ ܡܐܟ ܕܐܗܐ، ܗܘ ܚܘܒܐ ܒܙܪܥܐ ܝܢܐ ܓܘ ܠܒܘ̈ܬܐ ܕܥܠܝܡ̈ܐ ܕܝܢ، ܩܕ ܝܠܦܝ ܠܗ ܠܫܢܢ ܘܢܛܪܝ ܠܗ ܠܫܢܢ، ܘܢܛܪܝ ܠܗ ܗܝ ܡܪܕܘܬܐ ܕܩܕ ܐܚܢܢ ܐܝܬܠܢ ܗܠ ܐܕܝܐ. ܡܪܕܘܬܐ ܦܠܝܛܬܐ ܝܠܗ ܡܢ ܐܬܘܪ ܥܬܝܩܬܐ. ܘܐܬܘܪ ܥܬܝܩܬܐ ܝܗܒܠܬܐ ܝܠܗ ܩܐ ܕܘܢܝܐ ܟܠ ܡܢܕܝ، ܡܐܘܡܢܘܬܐ ܘܟܠ ܡܢܕܝ. ܘܐܕܝܐ ܐܢ ܐܚܢܢ ܠܐ ܢܛܪܚ ܠܗ ܗܘ ܡܢܕܝ ܕܩܕ ܗܠ ܐܕܝܐ ܒܐܠܦ̈ܐ ܫܢ̈ܐ ܚܘܡܝܐ ܝܢܐ ܐܒܗ̈ܐ ܕܝܢ، ܣܒ̈ܐ ܕܝܢ، ܐܚܢܢ ܠܐ ܚܡܚ ܠܗ، ܡܢ ܒܬܪ ܕܝܢ ܡܢܝ ܒܬ ܚܡܝ ܠܗ ܐܗܐ ܚܕ ܡܢܕܝ؟ ܠܙܡ ܐܚܢܢ ܘܠܝܬܢ ܝܠܗ ܚܡܚ ܠܗ ܠܫܢܢ ܘܡܪܕܘܬܢ. ܘܐܕܝܐ ܚܕܟܡܐ ܡܢ ܙܡܪ̈ܢ ܠܐ ܡܕܥ ܩܡܘ ܢܚܦ ܠܗܘܢ، ܚܫ ܠܗܘܢ ܓܢܝܗܝ ܛܘܫܝܐ ܠܗܘܢ، ܐܘܦ ܐܢܝ ܐܡܝܪܬܢ ܗܘܐ ܩܬܝܗܝ ܬܝܡܘܢ ܫܠܡܐ ܕܪܝܡܘܢ ܥܠ ܒܢܝ̈ ܐܘܡܬܢ، ܗܡܙܡܘܢ ܥܡܝܗܝ. ܬܪܝ ܓܘܕ̈ܐ ܕܪܩܕܐ ܡܢ ܐܪܡܢܝܐ ܕܐܟܝ ܕܐܡܪܝ ܠܐܟܐ ܝܢܐ. ܗܘܝ ܒܣܝܡ̈ܐ ܡܪܝܙܢ̈ܐ ܕܐܗܐ ܚܘܪܙܐ، ܗܘܝ ܒܣܝܡ̈ܐ ܣܢܕܢ̈ܐ ܕܐܗܐ ܚܘܪܙܐ، sponsor ܕܐܗܐ ܚܘܪܙܐ، ܩܕ ܗܘܝܪܐ ܝܢܐ ܘܡܘܡܛܝܐ ܝܢܐ ܐܢܝ ܥܠܝܡ̈ܢ ܘܥܠܝܡܬ̈ܢ ܡܢ ܐܪܡܢܝܐ ܠܐܟܐ ܒܕܐܢܝ ܟܬܘܢܝܬ̈ܐ ܒܕܐܗܐ ܟܘܪܘܢܐ، ܘܒܚܙܝܬܘܢ ܠܗ ܪܩܕܐ ܫܦܝܪܐ، ܒܚܙܝܬܘܢ ܠܗܘܢ ܐܢܝ ܥܠܝܡ̈ܐ ܩܕ ܦܝܫܐ ܝܢܐ ܬܡܐ ܓܘ ܕܗܘ ܐܬܪܐ، ܝܕܥܝܬܘܢ ܓܢܘܟܘܢ ܩܕ ܟܡܐ ܐܕܝܐ ܐܣܩܐ ܝܠܗ ܚܝܘܬܐ ܬܡܐ. ܐܝܢܐ ܚܘܡܝܐ ܝܢܐ ܗܝ ܡܪܕܘܬܐ ܕܝܢ، ܚܘܡܝܐ ܝܢܐ ܠܫܢܐ ܕܝܢ، ܐܢܝ ܡܚܘܪܐ ܝܢܐ ܦܬܐ ܕܝܢ. ܒܩܨܐ ܪܡܐ ܡܨܚ ܬܢܚ ܩܕ ܡܪܕܘܬܢ ܦܝܫܬܐ ܝܠܗ ܢܛܝܪܬܐ ܓܘ ܐܪܡܢܝܐ. ܘܗܠ ܐܕܝܐ ܠܝܬ، ܠܐܟܐ ܠܝܬ ܗܕܟܐ ܡܕܝܢܬ̈ܐ ܝܢ ܡܬܘܬ̈ܐ ܩܕ ܡܐܟ ܡܬܘܬ̈ܐ ܕܐܪܡܢܝܐ ܗܘܝ ܚܘܡܝܐ ܗܘ ܠܫܢܐ ܘܗܝ ܡܪܕܘܬܐ. ܒܬ ܚܙܝܬܘܢ ܠܗܘܢ ܟܠܗ ܘܗܡܘܢܢ ܒܬ ܪܕܝܬܘܢ ܠܗܘܢ ܘܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܒܪܩܕܝ. ܗܡ ܗܕܐ ܡܢ ܙܡܪ̈ܢ، ܣܗܡܐ ܙܘܕܐ ܙܡܪ̈ܢ ܕܦܝܫܐ ܝܢܐ، ܒܪܝܐ ܝܢܐ ܓܘ ܐܪܡܢܝܐ، ܚܝܐ ܝܢܐ ܓܘ ܐܪܡܢܝܐ ܘܐܕܝܐ ܓܘ ܪܘܣܝܐ ܝܢܐ. ܣܗܡܐ ܙܘܕܐ ܡܢܝܗܝ ܡܢ ܐܪܡܢܝܐ ܝܢܐ. ܐܢܝ ܕܩܠܝܗܝ ܒܣܝܡܐ ܒܬ ܫܡܥܝܬܘܢ ܠܗ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܪܝ، ܚܘܪܙܐ ܕܗܓܝܢܐ ܐܬܘܪܝܐ، ܚܘܪܙܐ ܚܝܐ، ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܘܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ. ܗܡ ܗܕܐ ܡܩܪܘܒܐ ܝܘܚ ܫܠܡܢ، ܚܘܒܢ ܘܐܝܩܪܢ ܥܠ ܟܠ ܣܢܕܢ̈ܢ ܩܕ ܗܠ ܐܕܝܐ ܡܘܚܙܝܐ ܝܢܐ ܚܘܒܐ ܩܐ ܗܓܝܢܐ ܐܬܘܪܝܐ. ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoria.com، ܗܡ ܗܕܐ ܥܠ channel ܕYouTube ܡܕܪܐ ܒܫܡܐ ܕܝܢ، ܗܡ ܗܕܐ ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ. ܚܘܪܙܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܥܠ Global Assyrian Network، ܘܐܕܝܐ ܟܠ ܚܘܒܢ ܘܐܝܩܪܢ ܡܩܪܘܒܢ ܫܠܡܝ، ܚܘܒܝ ܘܐܝܩܪܝ ܥܠ ܝܗܘܕܝ̈ܐ ܦܪ̈ܝܫܐ، ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܦܪܣܘܢܐ، ܚܘܪܙܐ ܚܝܐ، ܩܕ ܐܚܬܘܢ ܡܨܝܬܘܢ ܚܙܝܬܘܢ ܠܗܘܢ ܐܢܝ ܙܡܪ̈ܢ ܘܪ̈ܩܕܢ ܕܐܟܝ ܕܐܡܪܝ، ܪܒܐ ܐܢܢܩܝܬܐ ܝܠܗ ܐܗܐ ܚܘܒܐ ܡܚܙܚ ܠܗ ܩܬܘܟܘܢ. ܪܒܐ ܐܢܢܩܝܬܐ ܝܠܗ ܐܗܐ ܐܣܘܪܐ ܗܘܝ ܠܢ ܥܡܘܟܘܢ. ܐܦܢ ܕܝܘܚ ܪܚܩܐ ܡܢ ܐܘܚܕܕܐ، ܐܦܢ ܕܐܗܐ ܐܣܘܪܐ ܝܠܗ ܒܐܘܪܚܐ ܕinternet، ܐܝܢܐ ܝܠܗ، ܝܠܗ. ܘܐܚܬܘܢ ܩܬܢ ܒܚܙܝܐ ܝܬܘܢ، ܐܚܢܢ ܩܬܘܟܘܢ ܠܐ ܝܘܚ ܒܚܙܝܐ، ܐܝܢܐ ܐܝܢܐ ܠܒܢ ܥܡܘܟܘܢ ܝܠܗ. ܘܪܒܐ ܐܢܢܩܝܬܐ ܝܠܗ ܐܗܐ ܐܣܘܪܐ ܗܘܝ ܠܢ، ܐܗܐ ܚܘܝܕܐ ܗܘܝ ܠܢ. ܒܠܟܐ ܓܘ ܕܥܬܝܕ ܒܬ ܗܘܝܬܘܢ ܐܘܦ ܐܚܬܘܢ ܫܪ̈ܟܢܐ ܕܐܗܐ festival ܩܕ ܕܐܟܝ ܕܐܡܝܪܝ ܐܗܐ ܫܢܬܐ ܓܗܐ ܩܕܡܝܬܐ ܝܠܗ ܓܘ ܡܕܝܢܬܐ ܕܝܢ، ܐܝܢܐ ܒܣܒܪܐ ܝܘܚ ܒܬ ܗܘܐ ܪܘܝܚܐ، ܒܬ ܗܘܐ ܪܒܐ ܓܘܪܐ ܘܒܬ ܗܘܐ ܠܐ ܐܚܟܝ ܚܕ ܝܘܡܐ، ܚܕܟܡܐ ܝܘܡܢ̈ܐ، ܘܒܬ ܗܘܝ ܠܢ ܐܪ̈ܚܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܓܘܕܐ ܕܪܩܕܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܒܬ ܗܘܝ ܫܪ̈ܟܢܐ ܥܡܢ، ܘܙܡܪ̈ܐ ܗܡ ܗܕܐ، ܘܗܘ ܚܘܝܕܐ ܒܘܫ ܒܬ ܗܘܐ ܪܘܝܚܐ، ܗܘ ܚܘܒܐ ܒܘܫ ܒܬ ܙܝܕ. ܦܘܫܘܢ ܥܡܢ ܓܘ ܕܐܗܐ ܚܘܪܙܐ ܚܝܐ، ܗܠ ܣܥܬ 1 ܒܠܝܠܐ، ܒܥܕܢܐ ܕܝܢ، ܒܥܕܢܐ ܕܡܘܣܟܘ، ܐܚܢܢ ܒܬ ܗܘܚ ܥܡܘܟܘܢ. ܓܘ ܫܘܪܝܐ ܡܘܪܝܐ ܒܬ ܗܘܐ، ܡܢ ܒܬܪ ܗܕܐ ܪܩܕܐ ܘܙܡܪܐ، ܘܒܬ ܫܡܥܝܬܘܢ ܠܗܘܢ ܙܡܪ̈ܝܬܐ ܕܟܠ ܙܡܪ̈ܢ ܩܕ ܐܕܝܘܡ ܝܢܐ ܟܦܝܫܐ ܠܐܟܐ. ܐܕܝܐ ܚܕ دقيقة ܫܒܩܢܘܟܘܢ، ܫܡܥܝܡܘܢ ܠܗ ܐܗܐ music ܒܣܝܡܬܐ، ܘܡܢ ܒܬܪ ܚܕ دقيقة ܒܬ ܗܘܝܢ ܡܢܕܪܫ ܥܡܘܟܘܢ. Не выключай, не выключай. ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܥܡܘܟܘܢ ܝܠܗ ܡܚܒܢܬܘܟܘܢ ܘܡܝܩܪܢܬܘܟܘܢ ܙܢܐ ܝܘܚܢܘܐ. ܝܘܚ ܓܘ ܥܕܥܐܕܐ ܒܫܡܐ ܕܒܝܬ ܢܗܪܝܢ. ܐܝܬܠܢ ܐܪܚܐ ܡܢ ܡܕܝܢܬܐ ܕܡܘܣܟܘ، ܡܝܩܪܬܐ ܣܠܒܝ ܥܙܝܙܘܐ، ܝܠܗ ܡܠܦܢܬܐ ܕܪܩܕܐ ܕܓܘܕܐ ܕܪܩܕܐ ܒܫܡܐ ܕܥܫܬܪ. ܥܠܬܐ ܕܦܫܡܬܐ ܒܗܡܙܡܐ ܒܠܫܢܐ ܐܘܪܘܣܢܝܐ، ܐܝܢܐ ܐܢܐ ܒܬ ܬܪܓܡܢܐ ܩܬܘܟܘܢ ܐܝܐ ܗܡܙܡܬܐ. ܡܝܩܪܬܐ ܣܠܒܝ، ܫܠܡܐ ܥܠܟܝ. ܫܠܡܐ ܥܠܟܝ. Здравствуйте, дорогие друзья! Мы рады приветствовать вас на канале у Жанны Юхановой. Мы к вам приехали, чтобы показать, на что мы способны, поучаствовать в этом прекрасном фестивале. Большое спасибо организаторам, всё прекрасно, всё шикарно. Надеюсь, что наш ансамбль вам понравится. Будьте с нами! ܫܠܡܐ ܥܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܐܢܐ ܝܘܢ ܣܠܒܝ ܥܙܝܙܘܐ ܡܢ ܡܘܣܟܘ، ܘܐܚܢܢ ܐܬܝܐ ܝܘܚ ܠܐܟܐ ܩܕ ܡܚܙܚ ܠܗ ܚܘܒܢ ܩܬܘܟܘܢ، ܩܕ ܡܚܙܚ ܠܗ ܡܨܝܬܢ ܩܬܘܟܘܢ، ܪܩܕܢ، ܘܗܡܘܢܐ ܝܘܢ ܩܕ ܐܚܬܘܢ ܒܬ ܡܚܘܒܝܬܘܢ ܠܗܘܢ ܪܩܕܐ ܕܝܢ، ܘܪܒܐ ܒܚܕܝܐ ܝܘܚ ܩܕ ܝܘܚ ܐܕܝܐ ܥܡܘܟܘܢ ܒܕܐܗܐ ܚܘܪܙܐ ܚܝܐ. ܫܠܡܢ ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ. ܗܘܝܬ ܪܒܐ ܒܣܝܡܬܐ ܣܠܒܝ، ܗܘܝܬ ܒܣܝܡܬܐ. ܘܐܫܬܪ، ܚܙܝܘܬܘܢ ܟܠܘܟܘܢ ܓܘܕܐ ܕܪܩܕܐ، ܒܫܪܪܐ ܪܒܐ ܨܦܝܝ ܪܩܕܐ ܝܢܐ، ܪܒܐ ܪܩܕܐ ܫܦܝܪܐ ܒܪܩܕܐ ܝܢܐ، ܪܒܝܬܐ. ܦܪܡܘܝܐ ܝܠܗ ܣܠܒܝ، ܦܪܡܘܝܐ ܝܠܗ. ܗܘܝܬ ܪܒܐ ܒܣܝܡܬܐ ܣܠܒܝ، ܪܒܐ ܒܣܝܡܬܐ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ. ܐܕܝܐ ܒܬ ܫܪܐ ܥܬܝܕܐ ܒܫܡܐ ܕܒܝܬ ܢܗܪܝܢ festival ܪܒܐ ܫܦܝܪܐ. ܘܐܚܬܘܢ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܚܘܒܐ، ܡܢ ܕܐܗܐ ܫܘܦܪܐ، ܩܕ ܐܘܓܘ ܐܚܢܢ ܒܬ ܡܚܙܚ ܠܗܘܢ ܩܬܘܟܘܢ. ܕܐܟܝ ܕܐܡܝܪܝ، ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionatori.com، ܥܠ channel ܕYouTube ܒܫܡܐ ܕܝܢ، ܘܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܘܠܐ ܡܢܫܝܡܘܢ، ܡܨܝܬܘܢ ܓܒܝܬܘܢ ܠܗ ܗܘ ܕܣܬܐ ܕܪܩܕܐ، ܗܘ ܓܘܕܐ ܕܪܩܕܐ ܕܡܚܒܝܬܘܢ ܠܗ، ܘܓܘ comment ܕܥܠ ܕܐܗܐ video ܟܬܒܝܬܘܢ ܠܗܘܢ ܫܡܐ ܕܐܢܝ ܓܘܕܐ ܕܪܩܕܐ، ܝܢ ܡܕܝܢܬܐ، ܝܢ ܡܬܐ ܡܐܝܟܐ ܝܢܐ، ܘܐܚܢܢ ܒܬ ܚܫܒܢܚ ܠܗܘܢ ܐܢ ܩܠܐ ܕܐܚܬܘܢ ܝܗܒܝܬܘܢ ܩܐ ܕܐܢܝ ܪܩܕܐ، ܐܢ message ܕܝܘܟܘܢ ܟܠܗ ܒܬ ܩܪܚ ܠܗܘܢ، ܘܡܢ ܒܬܪ ܗܕܐ ܓܘ ܚܘܬܡܐ ܕܚܘܪܙܐ ܒܬ ܐܡܪܚ ܐܡ ܓܘܕܐ ܕܪܩܕܐ ܦܝܫܐ ܝܠܗ ܪܙܝܐ ܒܦܪ̈ܓܢܢ ܡܘܚܒ̈ܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܡܩܪܘܒܢ ܥܠ ܫܠܡܝ ܘܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ. ܐܕܝܐ ܡܢ ܒܬܪ ܚܕܟܡܐ ܕܩܝܩ̈ܐ ܚܘܪܙܢ ܒܬ ܫܪܚ ܠܗ، ܦܚܠܝܬܘܢ ܠܢ، ܡܣܒܒ ܐܢܫ̈ܐ ܗܪ ܒܐܬܝܐ ܝܢܐ، ܗܪ ܒܐܬܝܐ ܝܢܐ، ܘܒܣܦܪܐ ܝܘܚ ܩܕ ܥܒܪܝ ܘܚܘܪܙܐ ܒܬ ܫܪܚ ܠܗ. ܗܘܝܡܘܢ ܥܡܢ. ܫܠܡܝ ܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܝܪܝ، ܐܝܬܠܢ ܐܪ̈ܚܐ ܦܪ̈ܝܫܐ ܡܢ ܦܪ̈ܝܫܐ ܕܘܟܢ̈ܐ، ܡܢ ܡܬܘ̈ܬܐ ܘܡܕܝܢܬ̈ܐ ܕܪܘܣܝܐ. ܥܡܢ ܝܠܗ ܡܝܩܪܬܐ ܪܓܝܢܐ ܐܒܪܡܘܒܐ، ܩܕ ܒܥܝܐ ܡܩܪܒܐ ܥܠ ܫܠܡܐ ܘܚܘܒܐ ܘܐܝܩܪܐ ܥܠ ܟܠ ܚܕ ܡܢܘܟܘܢ. ܦܩܘܕ ܡܝܩܪܬܐ ܪܓܝܢܐ. ܗܘܝܬ ܒܣܝܡܬܐ ܡܝܩܪܬܐ ܙܢܐ، ܩܕ ܦܪܣܬ ܕܝܢ ܝܗܒܐ ܠܟܝ ܩܬܝ. ܒܥܝܢ ܕܪܝܢ ܚܕ ܫܠܡܐ ܥܠ ܒܢܝ̈ ܡܠܬܝ. ܐܚܢܢ ܐܕܝܘܡ ܪܒܐ ܚܕܝܐ ܝܘܚ، ܝܢ ܟܠܢ ܡܘܕܠ ܟܦܝܫܚ ܓܘ ܕܐܗܐ ܫܘܦܐ ܪܒܐ ܫܦܝܪܬܐ. ܗܘܝ ܒܣܝܡ̈ܐ ܐܢ ܩܕ ܡܘܪܝܙܘܢ ܡܢܕܝ. ܗܘܝ ܒܣܝܡ̈ܐ ܪܒܐ، ܐܠܗܐ ܡܢܬܐ ܡܢ ܟܠ ܫܘܠܢ̈ܐ ܕܒܢܝ̈ ܐܘܡܬܝ. ܐܢܐ ܪܒܐ ܒܚܕܝܐ ܝܘܢ. ܝܢ ܓܝܠܐ ܕܝܢ ܗܘܝܐ ܝܠܗ ܗܕܟܐ ܦܪܣܬ ܕܓܡܥܝ ܚܙܝ ܐܘܝܕܠ، ܡܚܙܝ ܪܩܕܐ، ܙܡܪܐ، ܘܒܛܠܒܢ ܡܢ ܡܪܝܐ ܐܠܗܐ ܝܢ ܟܠ ܐܢ ܡܪܥܐ ܫܩܠ ܠܗ ܡܢ ܦܬܐ ܕܐܪܥܐ، ܚܝ̈ܐ ܕܥܪܝ ܡܢܕܪܫ ܕܐܟܝ ܕܝܗܘܐ ܠܩܕܡܬܐ، ܘܐܢܫ̈ܐ ܕܝܢ ܪܒܐ ܕܚܕ ܦܩܝܐ ܗܘܝ ܠܗ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܬܐ ܪܒܐ ܡܝܩܪܬܐ ܪܓܝܢܐ. ܦܪ̈ܓܢܢ ܡܘܚܒ̈ܐ، ܐܡܢ ܝܠܗ ܫܡܫܐ ܣܪܓܘܢ، ܥܡܪܬ ܙܘܓܐ ܘܝܪܐ، ܦܩܕܘܢ، ܒܝܕܥܝܢ ܩܕ ܡܘܕܝ ܓܘ ܠܒܘܟܘܢ ܒܥܝܬܘܢ ܐܡܪܝܬܘܢ ܩܐ ܦܪ̈ܓܢܢ ܡܘܚܒ̈ܐ، ܦܩܕ ܫܡܫܐ، ܫܪܚ ܡܢܘܟ. ܫܠܡܐ ܠܘܟܘܢ، ܣܘܪ̈ܝܐ ܕܝܢ، ܣܘܪ̈ܝܐ ܕܪܘܣܝܐ، ܣܘܪ̈ܝܐ ܐܢܝ ܕܝܢܐ ܒܚܝܐ ܓܘ ܟܠܗ ܕܘܢܝܐ. ܐܕܝܘܡ ܪܒܐ ܐܝܬܠܢ ܝܘܡܐ ܪܒܐ ܒܣܝܡܐ، ܚܕܝܘܬܐ ܐܝܬܠܢ مهرجان، مهرجان الأغنية الآشورية، ܐܝܬ ܓܘܗ ܪܩܕܐ ܡܢ ܟܠܗ ܡܕܝܢܬ̈ܐ ܕܪܘܣܝܐ ܐܬܝܐ ܝܢܐ، ܡܢ ܐܪܡܝܢܝܐ ܐܬܝܐ ܝܢܐ ܪܩܕܐ. ܪܒܐ ܚܕܝܐ ܝܘܚ ܒܐܘܐ ܝܘܡܐ. ܗܘܝ ܒܣܝܡܐ ܟܠ ܐܢܝ ܐܢܫ̈ܐ ܕܝܢܐ ܩܝܡܐ ܓܘ ܕܐܗܐ ܫܘܠܐ ܓܘܪܐ ܕܝܢܐ ܥܒܝܕܐ ܐܕܝܘܡ. ܪܒܐ ܫܘܠܐ ܓܘܪܐ، ܗܘܝ ܒܣܝܡܐ ܟܠܗ. ܓܢܐ ܩܐ ܕܝܟܝ ܗܘܝܬ ܪܒܐ ܒܣܝܡܬܐ، ܐܘܦ ܐܬܝ ܪܒܐ ܫܘܠܐ ܦܘܠܚܢܐ ܓܘܪܐ ܒܥܒܕܐ ܩܐ ܣܘܪ̈ܝܐ ܕܝܢ. ܪܒܐ ܐܝܬܠܢ ܐܝܩܪܐ ܒܝܟܝ. ܗܕܟܐ ܒܥܝܢ ܝܗܒܢ ܫܠܡܐ ܩܐ ܟܠܗ ܐܚܘܢܘ̈ܝ، ܚܙܡܢ̈ܝ، ܐܢܫ̈ܝ، ܐܢܝ ܕܝܢܐ ܓܘ ܣܘܪܝܐ، ܐܢܝ ܕܝܢܐ ܓܘ ܐܘܣܬܪܠܝܐ، ܓܘ ܣܘܝܕ، ܐܚܘܢܘ̈ܝ ܟܠܗ ܕܝܢܐ ܓܘ ܕܪ، ܘܐܢܫ̈ܝ ܘܚܙܡܢ̈ܝ. ܠܐ ܒܥܝܢ ܕܐܡܪܢ ܫܡܢ̈ܐ، ܪܒܐ ܝܢܐ، ܢܘ ܫܠܡܝ ܡܛܐ ܩܐ ܟܠܢܬܐ. ܗܘܝܬܘܢ ܒܣܝܡܐ ܪܒܐ ܪܒܐ. ܫܡܫܐ ܫܠܝ ܠܐ ܐܙܠ. ܦܪ̈ܓܢܢ ܡܘܚܒ̈ܐ، ܫܡܫܐ ܝܠܗ ܡܢ ܣܘܪܝܐ، ܠܐ ܝܠܗ ܒܢܝ ܪܘܣܝܐ. ܘܟܡܐ ܫܢ̈ܐ ܝܠܗ ܚܘܬ؟ ܐܢܐ ܚܕ 18 ܫܢ̈ܐ ܓܘ ܪܘܣܝܐ، 18. ܡܘܕܝ ܡܨܬ ܐܡܪܬ ܒܘܬ ܕܝܢ، ܒܘܬ ܐܬܘܪ̈ܝܐ ܕܪܘܣܝܐ؟ ܐܢܐ ܩܐ ܕܝܘܟܘܢ ܟܠܗ ܥܕܢܐ ܒܬܢܘܝܐ ܝܢܐ ܩܐ ܚܒܪ̈ܘܬܝ، ܚܙܡܢ̈ܝ، ܐܢܝ ܕܝܢܐ ܒܕܪ، ܩܕ ܣܘܪ̈ܝܐ ܕܝܢ ܕܝܢܐ ܒܚܝܐ ܓܘ ܪܘܣܝܐ، ܝܥܢܝ ܠܐ ܝܬ ܥܒܕܬ ܠܗ فرق ܒܝܢܝܗܝ ܘܒܝܢ ܕܐܢܝ ܣܘܪ̈ܝܐ ܕܝܢܐ ܚܝܐ ܓܘ ܣܘܪܝܐ، ܓܘ ܥܝܪܩ. ܡܚܘܕܐ ܝܢܐ ܥܕܬܐ، ܥܕܬ، ܟܠ ܡܢܕܝ ܒܚܠܘܠܢ̈ܐ، ܒܫܪ̈ܘܬܐ ܕܝܢ، ܒܥܕܬܢ، ܒܚܠܘܠܢ̈ܐ ܕܝܢ، ܒܢܬ̈ܐ ܕܝܢ ܠܐܟܐ ܓܘ ܪܘܣܝܐ ܪܒܐ ܨܦܝܝ ܝܢܐ ܩܐ ܓܘܪܐ، ܓܘܢܩ̈ܐ ܕܝܢ ܐܬܘܪ̈ܝܐ ܬܝܡܘܢ ܠܐܟܐ، ܪܒܐ ܒܐܬܝܐ، ܪܒܐ ܒܝܢܐ ܐܘܪ̈ܙܐ ܕܝܢ ܡܢ ܐܠܡܢܝܐ، ܒܝܢܐ ܡܢ ܣܘܝܕ، ܡܢ ܐܡܪܝܟܐ ܒܝܢܐ ܒܓܘܪܐ ܒܢܬ̈ܐ ܕܝܢ ܠܐܟܐ ܪܒܐ ܨܦܝܝ ܝܢܐ. طب، ܗܕܟܐ، ܒܛܠܒܐ ܝܘܚ ܗܕܟܐ ܗܘܝ. ܠܐ ܚܩܘܪ، ܒܐܬܝܐ ܝܢܐ ܒܢܬܢ ܠܒܘܠܐ ܝܢܐ ܥܠ ܕܗܝ ܩܪܝܬܐ ܕܕܘܢܝܐ. ܪܒܐ ܚܕܝܐ ܝܘܚ ܡܙܝܕܚ ܠܗ ܣܘܪ̈ܝܐ ܕܝܢ. ܪܒܐ ܒܚܕܝܐ ܩܕ ܒܐܬܝܐ ܠܗ ܣܘܪܝܐ، ܒܓܘܪܐ ܩܐ ܣܘܪܝܐ، ܒܪܘܟܐ ܝܘܚ ܓܘ ܥܘܡܪܐ. ܪܒܐ ܒܚܕܝܐ ܝܘܚ. ܒܛܠܒܐ ܝܘܚ ܩܕ ܗܕܟܐ ܗܘܝ ܗܡܫܐ ܣܘܪ̈ܝܐ ܕܝܢ ܐܘܪ̈ܙܐ ܢܩܒ̈ܐ ܡܫܟܚܝ ܣܘܪ̈ܝܐ ܕܐܘܕܠܐ. ܣܒܒ ܗܪ ܒܓܘܪܐ ܝܘܚ ܢܘܟܪ̈ܝܐ، ܝܠ̈ܐ ܕܝܢ ܒܬܠܩܐ ܝܢܐ، ܐܘܡܬܢ ܒܬܠܩܐ. ܝܥܢܝ ܐܚܬܢ ܦܝܫܢ ܝܠܗ ܐܘܐ ܡܢܕܝ ܣܝܘܪܐ ܝܠܗ ܒܝܬܐ. ܚܕ ܐܘܐ ܒܝܬܐ ܒܝܡܨܚ ܚܡܚ ܠܗ ܠܫܢܢ، ܥܕܬܢ، ܬܫܥܝܬܢ، ܟܠ ܡܢܕܝ ܕܝܢ. ܚܝܬ، ܚܝܬ ܠܫܢܐ، ܗܘ ܡܢܕܝ ܟܡܐ ܐܢܢܩܝܐ، ܐܝܘܠܝܬܐ ܟܡܐ ܐܢܢܩܝܬܐ ܩܕ ܐܚܢܢ ܐܝܬܠܢ ܚܡܚ ܠܗ ܠܫܢܢ. ܡܘܕܝ ܒܚܫܒܬ ܐܗܐ ܚܘܪܙܐ ܡܘ ܒܬ ܡܚܙܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܠܐܟܐ ܒܪܫܐ ܒܐܬܝܐ ܝܢܐ ܒܪܚܛܐ ܝܢܐ ܩܐ ܕܐܢܝ ܙܥܘܪ̈ܐ؟ ܠܐ، ܐܢܐ ܐܝܐ ܝܠܗ ܒܫܪܐ ܡܢ ܟܣܝ، ܡܢ ܒܪܘܢܝ ܠܐ ܒܬ ܐܬܝ ܗܘܐ. ܗܘ ܓܘܪܐ ܠܐ ܒܬ ܐܬܝ، ܐܡܪܐ ܐܘܝ ܠܐ ܝܠܗ ܡܒܪܘܡܢܐ ܩܕ ܐܝܐ ܓܪܓ ܐܬܬ ܚܙܬ ܥܕܬܐ ܕܝܢ، ܚܙܬ ܪܩܕܐ ܕܝܢ. ܕܐܟܝ ܝܘܚ ܐܚܬܢ ܒܓܡܥܐ ܣܘܪ̈ܝܐ، ܐܝܐ ܩܬܢ ܨܦܝܝ ܝܠܗ، ܐܚܬܢ ܓܪܓ ܡܠܦܚ ܠܗ ܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܒܓܪܘܣܝ، ܐܢܝ ܒܥܒܕܝ ܗܘ ܡܢܕܝ ܐܚܬܢ ܕܝܘܚ ܒܥܒܕܗ. ܐܝ ܟܠܗ ܟܠܝܬܐ ܝܠܗ ܡܢ ܡܪ̈ܘܬܐ. ܕܐܟܝ ܡܪ̈ܘܬܐ ܒܗܘܝ ܗܕܟ ܒܬ ܗܘܝ ܝܠ̈ܐ ܙܥܘܪ̈ܐ. ܘܝܪܐ. ܗܠ ܚܕ ܗܡܙܡܢ ܫܠܡܐ ܩܐ ܣܘܪ̈ܝܐ ܕܟܠܗ ܒܕܪܝܢ ܫܠܡܐ ܩܐ ܟܠ ܣܘܪ̈ܝܐ ܕܐܗܐ ܕܘܢܝܐ. ܐܢܐ ܣܘܪ̈ܝܐ ܕܐܪܡܝܢܝܐ. ܐܪܡܝܢܝܐ. ܐܝ، ܘܝܪܐ، ܒܢܝ̈ ܐܪܡܝܢܝܐ ܝܢܐ، ܐܨܠܗ ܡܢ ܐܪܡܝܢܝܐ. ܚܝܬ ܥܙܝܙܬܐ، ܠܡܕܐ ܩܡܘ ܒܢܚܦܬ، ܪܒܐ ܨܦܝܝ ܒܝܕܥܝܐ ܝܘܬ ܠܫܢܐ، ܪܒܐ ܨܦܝܝ ܗܡܙܘܡܐ ܝܘܬ، ܝܐ ܙܥܘܪܐ ܗܡܙܘܡܐ ܝܢܐ. ܦܪ̈ܓܢܢ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ، ܫܡܫܐ ܘܘܝܪܐ، ܗܘܝܬܘܢ ܪܒܐ ܒܣܝܡ̈ܐ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ. ܡܢ ܒܬܪ 3 ܕܩܝܩ̈ܐ ܚܘܪܙܢ ܫܪܘܝܐ ܝܠܗ، ܕܥܐܕܐ ܒܫܡܐ ܕܒܝܬ ܢܗܪܝܢ ܫܪܘܝܐ ܝܠܗ، ܘܐܚܬܘܢ ܒܬ ܚܙܝܬܘܢ ܪܩܕܐ ܘܙܡܪܐ ܕܐܬܘܪ̈ܝܐ ܕܪܘܣܝܐ ܘܕܐܪܡܝܢܝܐ. ܐܦܢ ܕܝܢܐ ܚܕܟܡܐ ܠܐ ܝܢܐ ܪܒܐ، ܐܚܢܢ ܒܘܫ ܙܘܕܐ ܝܘܚ. ܠܐܟܐ ܐܚܟܝ ܟܦܝܫܐ ܝܢܐ ܐܫܬܐ ܝܗܠ̈ܐ ܕܪܩܕܐ ܘܚܕܟܡܐ ܙܡܪ̈ܢ ܘܡܘܙܝܩܘܪ̈ܢ. ܐܝܬܠܢ ܒܘܫ ܙܘܕܐ، ܐܗܐ ܟܘܪܘܢܐ ܣܒܒ ܗܘܐ ܠܗ ܘܡܢܕܝܢ̈ܐ ܐܚܪ̈ܢܐ ܘܟܬܪ̈ܐ ܐܚܪ̈ܢܐ، ܟܠܗ ܠܐ ܝܢܐ ܐܕܝܘܡ ܠܐܟܐ، ܐܝܢܐ ܓܘ ܕܥܬܝܕ ܗܡܘܢܐ ܝܘܚ ܫܢܬܐ ܕܒܐܬܝܐ ܝܠܗ ܒܬ ܗܘܝ ܒܘܫ ܪܒܐ. ܘܐܚܬܘܢ ܡܢܝ ܐܕܝܐ ܒܬ ܡܚܒ ܒܬ ܡܚܒ ܠܗ ܐܗܐ ܚܘܪܙܐ ܕܝܢ، ܘܒܬ ܙܪܥܚ ܠܗ ܐܘ ܚܘܒܐ ܓܘ ܠܒܘ̈ܬܘܟܘܢ. ܫܢܬܐ ܕܒܐܬܝܐ ܝܠܗ ܒܬ ܗܘܝܬܘܢ ܓܘ ܡܕܝܢܬܐ ܕܟܪܣܢܘܕܪ، ܓܘ ܕܐܗܐ ܚܘܪܙܐ ܫܦܝܪܐ. ܐܕܝܐ ܐܢܐ ܒܫܒܩܘܟܘܢ ܝܘܢ، ܚܘܪܙܐ ܫܪܚ ܠܗ، ܦܘܫܘܢ ܥܡܢ. Ну что ж, добрый вечер, добрый вечер, уважаемые гости, добрый вечер всем, кто сегодня присутствует на этом по-настоящему долгожданном не просто мероприятии, а настоящем событии. Я точно знаю, что сегодня каждый из вас понимает, что это событие про культуру, про искусство ассирийского народа. Но давайте начнём немножко с другого. Вы все писали в социальных сетях, что наконец-то, наконец-то мы встретимся. Но сегодня эта встреча должна быть отмечена вашими аплодисментами. Поэтому отложите в сторонку телефоны, поаплодируйте громче. Добрый вечер! Вы знаете, самое приятное, наверное, что это событие пройдёт в очень, очень оригинальном формате. Это фестиваль, к которому приложили руку и сердце очень многие люди. И для меня сегодня большая честь провести это событие, стоя на одной сцене с одним из организаторов этого проекта, с, если хотите, продюсером этого проекта. Поприветствуйте, пожалуйста, Эдуард Шило. Поаплодируйте громче. Эдуард Игоревич, не торопитесь, пожалуйста, услышьте, пожалуйста, все аплодисменты этого зала. Поаплодируйте! Вот теперь по-настоящему. Добрый вечер. ܫܠܡܐ ܥܠܘܟܘܢ ܐܬܘܪ̈ܝܐ. ܐܚܢܢ ܪܒܐ ܚܕܝܘܚ ܒܬܦܩܬܚ ܥܡܘܟܘܢ. Добрый вечер, друзья! Эдуард, ну, давай перед тем, как мы пригласим сюда, на эту сцену, главных героев этого вечера, я бы хотел, чтобы ты немножко рассказал о том, что это событие вообще стало возможным в этих условиях, в которых мы все с вами живём. Это действительно большой труд, чтобы все прилетели, чтобы все доехали, чтобы все оказались сегодня в этом зале. Расскажи, пожалуйста, поподробнее, как вообще проходила эта работа. Прошу. На самом деле, организовать такой потрясающий праздник, идея нам пришла давно. И уже 6 месяцев мы плодотворно трудились, чтобы сегодня вас всех здесь увидеть. Этот праздник я делаю не один, вместе с Аллой Марагуловой. Аллочка, встань, пожалуйста. Поаплодируйте, пожалуйста. Алла, добрый вечер. Спасибо вам большое. Мне кажется, нет людей, которые её не знают. Шара Мар Гиоргис уже 12 лет делает она. Я ей просто помогаю. И все вы бывали на этом празднике. Но давай скажем нашим внимательным гостям, которые обратили внимание на то, что происходит сейчас не только на сцене, но и перед сценой. Вы можете видеть людей, узнаваемых, известных. Позади этих людей вы видите работающие серьёзные камеры. Это всё не просто так. Расскажи, пожалуйста, что это за история? ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܒܕܐܗܐ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܝܘܚ ܥܡܘܟܘܢ، ܝܘܚ ܓܘ ܒܬܘ̈ܬܘܟܘܢ. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܗܘܝ ܒܣܝܡ̈ܐ ܟܠ ܝܗܘܕܝ̈ܐ ܦܪ̈ܝܫܐ ܩܕ ܐܕܝܐ ܒܡܨܝܘܬܐ ܕܐܢܝ، ܒܐܘܪܚܐ ܕܐܢܝ، ܚܘܪܙܢ ܦܝܫܐ ܝܠܗ ܦܪܝܫܐ، ܦܪܝܣܐ ܓܘ ܐܬܪ̈ܘܬܐ ܕܦܪ̈ܝܫܐ. ܡܪܝܙܢ̈ܐ ܕܚܘܪܙܐ ܡܩܪܘܒܢܐ ܥܠ ܫܠܡܐ، ܚܘܒܐ ܘܐܝܩܪܐ ܥܠ ܟܠ ܚܕ ܡܢܘܟܘܢ. ܠܐܟܐ ܐܝܬܠܢ ܐܪ̈ܚܐ ܦܪ̈ܝܫܐ ܡܢ ܦܪ̈ܝܫܐ ܡܕܝܢܬ̈ܐ ܕܪܘܣܝܐ، ܩܕ ܠܐ ܝܢܐ ܐܬܘܪ̈ܝܐ، ܩܕ ܝܢܐ ܢܘܟܪ̈ܝܐ، ܘܡܪܝܙܢ̈ܐ ܕܚܘܪܙܐ ܐܕܝܐ ܒܠܫܢܐ ܐܘܪܘܣܢܝܐ ܩܒܘܠܢܐ ܒܫܝܢܐ ܩܐ ܟܠ ܐܪܚܢ ܝܩܝܪܐ ܩܕ ܝܢܐ ܠܐܟܐ، ܘܩܒܘܠܢܐ ܒܫܝܢܐ ܩܐ ܟܠ ܚܙܢ̈ܢ ܕܐܗܐ ܚܘܪܙܐ، ܩܐ ܟܠ ܐܬܘܪ̈ܝܐ ܩܕ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܘܡܩܪܘܒܢܐ ܥܠ ܫܠܡܐ، ܚܘܒܐ ܘܐܝܩܪܐ. ܐܕܝܐ ܡܢ ܒܬܪ ܟܡܐ ܕܩܝܩ̈ܐ ܪ̈ܩܕܢ ܩܕ ܟܦܝܫܐ ܝܢܐ ܠܐܟܐ ܒܬ ܦܠܛܝ ܘܒܢܘܒܢܐ ܓܘܕܐ ܕܪ̈ܩܕܐ ܒܬ ܙܡܪܝ، ܪܩܕܝ، ܘܒܬ ܚܙܝܬܘܢ ܠܗܘܢ ܪܩܕܐ ܫܦܝܪܐ، ܘܒܬ ܗܘܐ ܡܘܪܝܐ ܘܡܨܝܬܘܢ ܓܒܝܬܘܢ ܗܘ ܝܗܠܐ ܕܪܩܕܐ ܩܕ ܐܚܬܘܢ ܡܚܒܝܬܘܢ ܠܗ. ܝܗܠܐ ܕܪܩܕܐ ܒܫܡܐ ܕܢܝܢܘܐ ܡܢ ܡܕܝܢܬܐ ܕܟܪܣܢܕܪ. Приветствуйте, пожалуйста, Ниневия, добрый вечер! ܓܘܕܐ ܕܢܝܢܘܐ ܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ1991 ܓܘ ܡܕܝܢܬܐ ܕܟܪܣܢܕܪ، ܘܗܠ ܐܕܝܐ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܗܘܝܐ ܝܢܐ ܫܪ̈ܟܢܐ ܘܪܩܕܐ، ܘܐܕܝܐ ܒܚܙܝܐ ܝܬܘܢ ܐܝܬܢ ܐܘܦ ܙܥܘܪ̈ܐ ܐܘܦ ܚܕܟܡܐ ܓܘܪ̈ܐ. Образцовый ансамбль народного танца «Урмия», село Урмия. ܓܘܕܐ ܕܪܩܕܐ ܐܘܪܡܝܐ ܡܢ ܡܬܐ ܕܐܘܪܡܝܐ، ܩܕ ܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ. ܡܕܒܪܢܐ، ܡܪܝܙܢܐ ܕܐܗܐ ܓܘܕܐ ܘܡܠܦܢܐ ܝܠܗ ܡܝܩܪܐ ܐܠܟܣܢܕܪ ܬܡܪܙܘܦ. ܘܐܗܐ ܓܘܕܐ ܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ1993. Уважаемые зрители, мы приветствуем ассирийский московский фольклорный ансамбль ܝܗܠܐ ܕܐܝܫܬܪ ܡܢ ܡܕܝܢܬܐ ܕܡܘܣܟܘ. ܡܕܒܪܢܬܐ ܝܠܗ ܙܡܪܬܢ ܡܘܚܒܬܐ، ܙܡܪܬܐ ܐܬܘܪܝܬܐ ܡܕܠܝܢ ܝܫܘܥܝܒܐ. ܓܘܕܐ ܦܝܫܐ ܝܠܗ ܫܘܬܐܣܐ ܬܪܝ ܬܠܬ ܫܢ̈ܐ ܩܕܡ ܐܕܝܐ ܘܦܝܫܐ ܝܠܗ ܝܕܝܥܐ ܓܘ ܦܪ̈ܝܫܐ ܡܕܝܢܬ̈ܐ، ܓܘ ܦܪ̈ܝܫܐ ܐܬܪ̈ܘܬܐ. Село Арзни, Армения. ܓܘܕܐ ܕܪܩܕܐ ܐܬܘܪ ܡܢ ܡܬܐ ܕܐܪܙܢܝ ܒܐܬܪܐ ܕܐܪܡܝܢܝܐ. ܡܕܒܪܢܬܐ ܝܠܗ ܪܒܝܬܐ ܣܘܣܢܐ ܐܠܟܣܢܘܒܐ، ܡܠܦܢܬܐ ܕܪܩܕܐ ܝܠܗ ܢܐܝܪܐ ܦܝܪܘܝܒܐ. ܓܘܕܐ ܦܝܫܐ ܝܠܗ ܫܘܬܐܣܐ ܒܝܕ ܡܘܙܝܟܘܪܐ ܡܢܚܐ ܠܐܘܢܝܕ ܝܕܝܓܪܘܦ ܫܢܬܐ ܕ1961. Мы приветствуем ассирийский национальный фольклорный ансамбль «Ашур», Ростов-на-Дону. ܓܘܕܐ ܕܪܩܕܐ ܒܫܡܐ ܕܐܫܘܪ ܡܢ ܡܕܝܢܬܐ ܕܪܣܛܘܦ ܒܐܬܪܐ ܕܪܘܣܝܐ. ܡܠܦܢܬܐ ܕܪܩܕܐ ܝܠܗ ܕܝܢܐ ܡܝܟܐܝܠܘܒܐ. ܐܘܦ ܐܝܢ ܗܘܐ ܠܗ ܝܠܘܦܬܐ ܕܡܢܚܐ ܡܘܙܝܟܘܪܐ ܠܐܘܢܝܕ ܝܕܝܓܪܘܦ ܓܘ ܡܬܐ ܕܐܪܙܢܝ، ܐܪܡܝܢܝܐ. Мы приветствуем ассирийский фольклорный ансамбль «Атур», село Верхний Двин, Армения. ܝܗܠܐ ܕܪܩܕܐ ܡܢ ܡܬܐ ܕܕܒܝܢ، ܡܢܕܪܫ ܒܫܡܐ ܕܐܬܘܪ. ܡܠܦܢܐ ܝܠܗ ܐܪܡܢ ܝܩܘܒܠܒ، ܐܘܦ ܓܢܗ ܝܠܗ ܪܩܕܐ. ܥܠܝܡܐ ܟܫܝܪܐ ܐܘܡܬܢܝܐ. ܘܐܗܐ ܓܘܕܐ ܦܝܫܐ ܝܠܗ ܫܘܬܐܣܐ ܒܝܕ ܡܢܚܐ ܠܐܘܢܝܕ ܝܕܝܓܪܘܦ، ܡܘܙܝܟܘܪܢ ܡܫܡܗܐ ܩܕ ܦܝܫܐ ܝܠܗ ܝܕܝܥܐ ܓܘ ܐܬܪܐ ܕܐܪܡܝܢܝܐ. Ну и, конечно, мы, конечно, попросим аплодисментов всем руководителям, всем коллективам, которые находятся в этом зале. Добро пожаловать, ребята! Поаплодируйте! Весь зал! Эдик, ну, мне кажется, что у тебя сейчас должно быть такое приподнятое чувство патриотизма, абсолютная радость от того, что твои труды и труды всех организаторов не зря. Они находятся здесь, все коллективы на месте, все гости в зале. И, конечно, хочется начать этот вечер с какой-то патриотичной мелодии. Да. Я уверен, что чувство патриотизма у каждого гостя, находящегося в зале. Поэтому я прошу встать и услышать ту самую мелодию. Мы просим всех встать. Спасибо. ܚܘܪܙܐ ܫܪܘܝܐ ܝܠܗ ܒܙܡܪܬܐ ܐܘܡܬܢܝܬܐ. Спасибо вам огромное. Поаплодируйте, пожалуйста. Мы можем присесть, пожалуйста, присаживайтесь. Вы знаете, конечно, готовясь к этому фестивалю, вы позволили мне познакомиться с очень многими разными талантливыми людьми. Людьми, которые занимаются творчеством, но человек, которого мы позовём сейчас на сцену, это немножко про другое. Вы знаете, с чего начинается большая история? Всегда начинается с благословения. И это благословение было нам дано. Прошу. Рабби Петрус, мы вас приглашаем к нас. Поаплодируйте, пожалуйста, прямо сейчас. ܐܪܚܐ ܕܐܝܩܪܐ ܕܪܡܫܐ ܝܠܗ ܪܒܝ ܩܫܐ ܦܛܪܘܣ ܦܘܠܘܣ. ܐܡܝܢ. ܫܠܡܐ ܥܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܐܪ̈ܚܐ ܕܐܗܐ ܪܡܫܐ ܡܝܘܩܪ̈ܐ. ܪܒܐ ܚܕܝܐ ܝܘܚ ܐܕܝܘܡ ܝܘܡܐ ܫܘܬܦܚ ܥܡ ܒܢܘܢ̈ܐ ܒܢܬ̈ܐ ܕܐܘܡܬܢ ܐܬܘܪܝܬܐ، ܓܘ ܕܐܗܐ ܙܘܝܚܐ ܐܘܡܬܢܝܐ ܡܪܕܘܬܢܝܐ ܬܚܘܬ ܫܡܐ ܕܒܝܬ ܢܗܪܝܢ. ܟܠ ܚܕ ܐܘܡܬܐ، ܟܠ ܚܕ ܡܠܬ ܦܝܫܐ ܝܠܗ ܝܕܝܥܬܐ ܒܕܝܠܝܬ̈ܐ ܦܪ̈ܝܫܐ ܕܐܘܡܬܗ. ܐܕܝܘܡ ܝܘܡܐ ܐܘܡܬܐ ܕܝܢ ܐܬܘܪܝܬܐ ܐܝܬܠܗ ܠܫܢܐ ܕܝܗ، ܣܦܝܢܘܝܬ̈ܐ ܐܒܗ̈ܬܐ ܕܝܗ، ܡܪܕܘܬܐ ܕܝܗ، ܥܡ ܗܝܡܢܘܬܐ ܡܫܝܚܝܬܐ ܕܝܢ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܝܢ ܝܗܒܠ ܩܐ ܕܝܢ ܐܗܐ ܦܪܣܬ ܟܦܫܚܢ ܥܡ ܐܘܕܠܐ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܘܡ ܐܬܪ̈ܘܬܐ ܐܚܪ̈ܢܐ، ܠܐܟܐ ܓܘ ܕܐܗܐ ܡܕܝܢܬܐ ܒܪܝܟܬܐ ܕܟܪܣܢܕܪ ܒܐܬܪܐ ܐܪܥܐ ܕܩܘܒܢ. ܩܐ ܕܝܘܟܘܢ ܝܐ ܐܚܘܢܘ̈ܬܝ ܚܬܘ̈ܬܝ، ܐܢܝ ܕܝܢ ܐܕܝܘܡ ܝܘܡܐ ܒܬ ܡܚܙܝܬܘܢ ܩܐ ܟܠܗ ܥܡܐ ܕܝܢ ܐܬܘܪܝܐ ܓܘ ܕܘܢܝܐ ܐܘܡܢܘܬܐ ܕܐܒܗ̈ܬܐ ܕܝܢܝ. ܒܬ ܝܗܒܝܬܘܢ ܘܡܪܡܝܬܘܢ ܓܘ ܠܒܘ̈ܬܐ ܕܝܢ ܟܠܢ ܚܕ ܪܘܚܐ ܐܘܡܬܢܝܐ. ܣܒܒ ܐܘܡܢܘܬܐ ܕܝܢ ܐܝܟ ܪܩܕܐ ܘܙܡܪܐ، ܐܢܐ ܦܝܫܐ ܝܢܐ ܝܗܒܐ ܩܐ ܕܝܢ ܡܢ ܐܠܦܝ̈ܐ ܕܪ̈ܐ ܩܕܡ ܗܕܝܐ. ܪܒܐ ܒܚܕܝܐ ܝܘܢ ܐܕܝܘܡ ܝܘܡܐ ܝܢ ܡܨܚܢ ܐܘܦ ܐܚܢܢ ܒܠܫܢܐ ܕܝܢ ܩܕܝܫܐ ܗܡܙܡܚ ܥܡ ܐܘܕܠܐ، ܕܪܚ ܫܠܡܐ ܚܕ ܩܐ ܕܗܘ ܐܚܪܢܐ، ܘܡܡܛܝܚ ܐܢ ܫܥܪ̈ܐ ܒܣܝܡ̈ܐ، ܐܢ ܗܘܙ̈ܐ ܗܢܝ̈ܐ ܓܘ ܪܘܚܐ ܕܟܠ ܚܕ ܕܝܢ ܐܬܘܪܝܐ. ܡܩܪܘܒܐ ܝܘܢ ܪܙܝܘܬܝ ܘܩܘܒܠܛܝܒܘܬܝ ܡܢ ܐܚܘܢܝ ܡܩܠܣܐ، ܐܚܘܢܝ ܡܝܘܩܪܐ ܐܕܘܪܕ ܫܝܠܘ، ܥܡ ܚܬܝ ܡܝܘܩܪܬܐ ܐܠܐ ܡܪܓܘܠܘܐ، ܥܡ ܟܠܗ ܐܢ ܣܝܥܬܐ ܝܢ ܕܣܬܐ ܩܐ ܕܝܘܟܘܢ ܗܝܪܢܐ ܡܥܕܪܢܐ، ܝܢ ܐܕܝܘܡ ܝܘܡܐ ܡܨܝ ܠܘܟܘܢ ܡܝܬܝܬܘܢ ܥܠ ܐܝܬܘܬܐ ܐܗܐ ܪܡܫܐ ܒܪܝܟܐ. ܐܠܗܐ ܒܪܟ ܠܘܟܘܢ، ܡܪܝܐ ܐܠܗܐ ܢܛܪ ܠܘܟܘܢ. ܗܪ ܗܕܐ ܙܐ، ܐܚܘܢܘ̈ܬܢ ܡܘܚܒ̈ܐ، ܒܥܝܢ ܡܩܪܒܢ ܠܐܝܩܪܐ ܕܝܘܟܘܢ ܫܠܡܐ ܡܡܛܢ ܡܢ ܐܬܪܢ ܡܘܚܒܐ ܕܒܝܬ ܢܗܪܝܢ. ܐܕܝܘܡ ܝܘܡܐ ܡܩܪܘܒܐ ܝܢܐ ܨܠܘܬ̈ܐ ܥܡ ܒܘܪ̈ܟܬܐ ܐܒܗܝ̈ܐ ܠܐܝܩܪܐ ܕܝܘܟܘܢ ܟܠܘܟܘܢ، ܒܒܘ̈ܬܢ ܪ̈ܘܚܢܝܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܒܝܬ ܢܗܪܝܢ ܩܕܝܫܬܐ. ܫܠܡܐ ܘܐܝܩܪܐ ܩܒܠܘܢ ܡܢ ܚܣܝܘܬܗ ܡܪܝ ܐܝܣܚܩ ܝܘܣܦ، ܐܦܣܩܘܦܐ ܕܥܕܬܐ ܕܝܢ. ܗܪ ܗܕܟ ܙܐ ܒܪܟܝܬ̈ܐ ܥܡ ܒܘܪܟܬܐ ܐܒܗܝܐ ܡܩܪܘܒܢ ܩܐ ܕܝܘܟܘܢ ܒܚܕ ܐܝܩܪܐ ܪܒܐ ܓܘܪܐ ܡܢ ܩܕܝܫܘܬܗ ܦܛܪܝܪܟܐ ܕܝܢ ܡܪܝ ܐܘܐ ܬܠܝܬܝܐ ܪܘܝܠ. ܡܪܝܐ ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܚܡܝ ܠܘܟܘܢ ܡܢ ܟܠ ܚܘܙܕܓܐ ܛܫܝܐ ܘܓܠܝܐ. ܗܘܝܬܘܢ ܗܡܫܐ ܓܘ ܡܢܬܝܬܐ، ܗܘܝܬܘܢ ܣܠܡܬ. ܘܒܚܝܠܐ ܕܐܠܗܐ ܓܘ ܟܠ ܚܝ̈ܐ ܕܝܘܟܘܢ ܓܪܒܝܬܘܢ ܒܟܠ ܚܡܨܝܬܐ ܚܡܝܬܘܢ ܠܗ ܠܫܢܐ ܕܝܢ، ܚܡܝܬܘܢ ܠܗ ܐܝܬܘܬܐ ܕܝܢ، ܚܡܝܬܘܢ ܠܗ ܚܝܝܘܬܐ ܕܝܢ ܥܡ ܗܝܡܢܘܬܐ ܡܫܝܚܝܬܐ. ܒܛܠܒܐ ܝܘܢ ܡܢ ܟܠܘܟܘܢ ܟܠܚ ܥܠ ܐܩܠܢ ܘܨܠܚ ܨܠܘܬܐ ܡܪܢܝܬܐ ܘܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܒܪܟ ܠܗ ܐܗܐ ܙܘܝܚܐ ܕܝܢ، ܒܪܟ ܠܗ ܐܗܐ ܪܡܫܐ ܕܝܢ، ܘܚܡܐ ܘܢܛܪ ܩܐ ܐܘܡܬܢ ܓܢܒܪܬܐ ܘܥܕܬܢ ܩܕܝܫܬܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܐ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܦ ܐܚܢܢ ܫܒܩܚ ܠܚܝܒܝܢ. ܘܠܐ ܡܥܒܪܬ ܐܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ. ܨܦܝܝ ܪܡܫܐ ܡܘܪܟܢ ܥܡ ܐܘܕܠܐ. ܒܣܝܡܐ ܪܒܐ. Спасибо вам большое. Поаплодируйте ещё раз. Спасибо. Ну что, уважаемые участники, уважаемые гости, мы переходим к фестивальной части нашего вечера. И с вашего позволения мы представляем вашему вниманию членов нашего жюри. Итак, старший преподаватель кафедры хореографии Куманского государственного института культуры, хореограф церемонии открытия и закрытия Паралимпийских игр, хореограф церемонии открытия Гран-при Формулы-1, хореограф церемонии открытия чемпионата Европы по баскетболу, хореограф многих шоу в России и за рубежом, театров, клипов, научный исследователь, историк танца, автор научных статей по хореографии, руководитель творческой лаборатории ܡܪܝܙܢܐ ܕܚܘܪܙܐ، председатель жюри нашего фестиваля Ольга Рыжанкова. Ваши аплодисменты. Добрый вечер, дорогие друзья. ܪܡܫܐ ܒܪܝܟܐ ܥܠ ܟܠܘܟܘܢ. ܗܘܐ ܒܪܝܟܐ ܐܗܐ ܝܘܡܐ ܥܠ ܟܠ ܚܕ ܡܢܘܟܘܢ. ܚܝܝܬܘܢ ܩܐ ܕܐܗܐ ܚܘܪܙܐ ܫܦܝܪܐ ܕܡܘܪܝܙܘܬܘܢ ܥܠ ܢܛܪܬܐ ܕܡܪܕܘܬܐ، ܐܘܡܢܘܬܐ ܘܠܫܢܐ. ܐܝܩܪܐ ܝܠܗ ܩܬܝ ܩܕ ܐܕܝܘܡ ܗܘܝܢ ܥܡܘܟܘܢ، ܥܡ ܥܡܐ ܐܬܘܪܝܐ. Это сохранить свою национальную идентичность. ܗܘ ܫܘܠܐ ܟܡܐ ܐܢܢܩܝܐ ܩܕ ܐܚܬܘܢ ܥܒܕܘܬܘܢ ܐܗܐ ܝܠܗ ܩܐ ܚܡܝܬܐ ܕܡܪܕܘܬܐ، ܠܫܢܐ ܘܐܘܡܢܘܬܐ، ܩܕ ܡܡܛܝܬܘܢ ܠܗܘܢ ܥܠ ܝܘܒܠܐ ܕܒܐܬܝܐ ܝܢܐ ܡܢ ܒܬܪ ܡܢܘܟܘܢ. Ощутить счастье и единение, встретить старых знакомых и обрести новых друзей. Я желаю вам вспомнить и в очередной раз поистине ощутить всё величие вашего народа. ܕܟܘܪܘܢ ܘܠܐ ܡܢܫܝܡܘܢ ܩܕ ܐܚܬܘܢ ܡܢܝ ܝܬܘܢ، ܩܕ ܐܚܬܘܢ ܝܬܘܢ Огромная благодарность идеологам и создателям фестиваля ܐܚܬܘܢ ܝܬܘܢ ܗܘ ܝܘܒܠܐ ܚܕܬܐ ܕܗܝ ܐܬܘܪ. Ну а мы с удовольствием ܩܕ ܝܘܒܠܬܐ ܝܠܗ ܡܪܕܘܬܐ ܩܐ ܕܘܢܝܐ. представлять членов нашего уважаемого жюри. Прошу. Член правления Ростовской регионально-национальной культурной автономии ассирийцев Оксана Сандроева, Ростов-на-Дону. ܡܝܩܪܬܐ ܐܘܟܣܢܐ ܣܢܕܪܘܝܒܐ ܝܠܗ Заведующая клубом в селе Урмия Сурма Маругелова. Ваши аплодисменты. ܡܝܩܪܬܐ ܣܘܪܡܐ ܝܠܗ ܡܢ ܡܬܐ ܕܐܘܪܡܝ، ܐܝ ܕܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ. Художественный руководитель ансамбля «Атур», село Арзни, Армения. ܡܝܩܪܬܐ ܣܘܣܢܐ ܐܠܟܣܢܘܒܐ، ܡܕܒܪܢܬܐ ܕܓܘܕܐ ܕܪܩܕܐ ܕܐܬܘܪ ܡܢ ܡܬܐ ܕܐܪܡܝܢܝܐ. Руководитель региональной национально-культурной автономии ассирийцев Краснодарского края «Хаятта», заслуженный работник культуры Кубани. ܐܠܐ ܓܝܘܪܓܝܙܘܒܐ، ܡܕܒܪܢܬܐ ܕܓܘܕܐ ܕܪܩܕܐ ܕܡܕܝܢܬܐ ܕܟܪܣܢܕܪ. Лауреат всероссийских премий, хореограф, постановщик ассирийского московского фольклорного ансамбля «Иштар» Михаил Исханов. Ваши овации. Professional ܪܩܕܐ، ܡܠܦܢܐ ܕܓܘܕܐ ܕܐܝܫܬܪ ܡܢ ܡܘܣܟܘ، ܡܝܟܐܝܠ ܐܝܣܚܢܘܒ. Вам предстоит большая работа, вам предстоит быть очень внимательными. И мы, конечно, приглашаем наши уважаемые коллективы готовиться к выступлениям. Поаплодируйте, пожалуйста. Спасибо. ܥܠܝܡ̈ܐ ܘܥܠܝܡ̈ܬܐ ܕܟܦܝܫܐ ܝܢܐ ܠܐܟܐ، ܐܢܝ ܓܘܕܐ ܕܪܩܕܐ، ܒܢܘܒܢܐ ܒܬ ܡܚܙܝ ܠܗ ܗܘ ܪܩܕܐ ܩܕܡܝܐ، ܘܟܠ ܚܕ ܡܢܝܗܝ ܐܕܝܘܡ ܒܬ ܡܚܙܝ ܥܠ ܐܝܩܪܐ ܕܝܘܟܘܢ ܬܪܝ ܪܩܕܐ. ܒܚܫܒܢ ܒܬ ܫܪܐ ܒܪܩܕܐ ܗܘ ܪܩܕܐ ܩܕܡܝܐ ܒܬ ܗܘܐ ܓܘܕܐ ܕܪܩܕܐ ܕܡܕܝܢܬܐ ܕܟܪܣܢܕܪ ܒܫܡܐ ܕܢܝܢܘܐ. ܐܢ ܠܐ ܝܘܢ ܒܚܠܛܐ ܐܢܝ ܒܬ ܫܪܝ ܠܗ ܚܘܪܙܐ. ܦܘܫܘܢ ܥܡܢ ܦܪ̈ܓܢܢ ܡܘܚܒ̈ܐ. ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoria.com، ܥܠ YouTube، ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܥܠ page ܕFacebook. ܡܩܪܘܒܐ ܝܘܢ ܥܠ ܫܠܡܝ، ܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ. ܬܘܕܝ ܣܓܝ، Assyria TV. ܫܠܡܢ، ܚܘܒܢ ܘܐܝܩܪܢ ܥܠ ܟܠ ܦܪ̈ܓܢܐ ܕAssyria TV، ܢܘܗܕܪܐ Live، Ishtar TV، ܐܬܪܐ TV، Assyrian Global Network. ܫܠܡܢ، ܚܘܒܢ ܘܐܝܩܪܢ ܥܠ ܟܠ ܒܢܝ̈ ܐܘܡܬܢ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. Коллективы, мы готовимся к началу фестиваля. И, конечно, напоминаем вам, уважаемые наши гости, о том, что фестиваль — это большая история, которая будет воплощаться в жизнь с каждым выступлением. И нам приятно, что на нас обращают внимание наши уважаемые гости, которых мы, собственно говоря, будем приглашать на сцену для приветственных слов. Мы приглашаем: активист, заслуженный адвокат России, всеми уважаемый Виталий Юнанов. ܐܝܬܠܢ ܐܪܚܐ ܝܩܝܪܐ، lawyer، ܦܝܫܐ ܝܠܗ ܝܕܝܥܐ ܓܘ ܐܬܪܐ، professional، ܥܒܘܕܐ ܟܫܝܪܐ ܐܘܡܬܢܝܐ، ܡܝܩܪܐ ܘܝܬܠܝ ܝܘܢܢܘܒ. ܐܨܠܗ ܝܢܐ ܡܢ ܡܬܐ ܕܐܘܪܡܝ، ܩܕ ܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ. ܣܒܐ ܕܣܒܗ ܝܢܐ ܡܢ ܐܘܪܡܝ ܕܐܝܪܢ. Виталий, мы приглашаем вас на сцену, конечно же. Поаплодируйте, пожалуйста, ещё раз. Ждём вас. ܫܠܡܐ ܥܠܘܟܘܢ ܐܬܘܪ̈ܝܐ. ܗܘܐ ܒܪܝܟܐ ܐܗܐ ܪܡܫܐ ܥܠ ܟܠܘܟܘܢ ܡܢܝ ܩܕ ܐܬܝܐ ܝܬܘܢ ܠܐܟܐ، ܡܢ ܟܠ ܪܘܣܝܐ، ܐܪܡܢܝܐ، ܕܘܢܝܬܣܟ، ܘܡܢܝ ܐܕܝܐ ܒܚܙܝܐ ܝܢܐ. ܐܝܢܐ ܓܘ ܟܠ ܕܘܢܝܐ ܒܐܘܪܚܐ ܕinternet ܘܒwebsite ܗܓܝܢܐ ܕܐܬܘܪ̈ܝܐ. ܐܘܡܢܬܐ، ܙܡܪ̈ܐ ܘܪܩܕܐ ܝܢܐ ܚܕ ܠܫܢܐ ܦܪܝܫܐ. ܠܫܢܐ ܦܪܡܘܝܐ ܝܢܐ ܟܠܗ ܡܠܬ̈ܐ ܕܗܝ ܕܘܢܝܐ. ܪܒܐ ܡܡܫܡܢܬܐ ܝܠܗ ܩܕ ܠܫܢܐ ܕܝܡܐ ܠܐ ܝܘܚ ܚܡܘܝܐ، ܠܫܢܐ ܒܬܠܩܠ. ܝܠ̈ܐ ܙܥܘܪ̈ܐ ܠܐ ܝܢܐ ܒܝܕܥܝܐ ܠܫܢܐ ܕܝܡܐ. ܓܘ ܕܐܗܐ ܦܣܬܝܒܠ ܫܦܝܪܐ ܟܦܝܫܐ ܝܢܐ ܡܢ ܟܠܗ ܡܕܝܢܬ̈ܐ ܘܡܢܬܘܬ̈ܐ ܕܪܘܣܝܐ ܘܐܪܡܢܝܐ ܐܝܟܐ ܕܒܚܝܐ ܝܢܐ ܐܬܘܪ̈ܝܐ. ܗܕܟܐ ܙܐ ܝܘܚ ܡܚܙܘܝܐ ܝܢܐ ܩܕ ܐܚܢܢ ܗܘܚ ܚܕܐ ܐܘܡܬܐ. ܐܚܢܢ ܐܬܘܪ̈ܝܐ ܝܘܚ ܐܝ ܚܡܘܝܐ ܠܫܢܢ ܘܡܪܕܘܬܐ. ܚܡܝܬܐ ܕܠܫܢܐ ܘܠܝܬܐ ܕܝܢ ܝܠܗ. ܗܘܝ ܒܣܝܡ̈ܐ ܟܠܗ ܡܪܙܢܝ̈ܐ ܕܐܗܐ ܝܘܡܐ ܫܦܝܪܐ. ܐܠܐ ܡܪܓܘܠܘܐ ܘܐܕܘܪܕ ܫܝܠܐ، sponsor ܘwebsite ܗܟܝܢܐ ܕܐܬܘܪ̈ܝܐ ܙܢܐ ܝܘܚܢܘܐ. Ещё раз добрый вечер. Поздравляю всех присутствующих и ассирийцев, которые смотрят фестиваль в режиме онлайн, с большим событием в нашем городе Краснодаре, с фестивалем ассирийской музыки и танца, который благодаря Юхановой Жанне в режиме онлайн транслируется на весь мир. Искусство, в частности музыка, пение и танцы, это язык духовного общения людей. Мы являемся представителями одного из древнейших этносов мира. Но, к нашему большому сожалению, большинство ассирийцев не проживает на исторической родине, живут среди представителей других национальностей и народов в разных государствах и в связи с этим не в достаточной степени владеют ассирийским языком, общаясь друг с другом в быту, иногда совсем не используя ассирийский язык. Мы с вами являемся свидетелями, как забывается язык наш, как размываются наши традиции и обычаи, и как, с сожалением, наши дети и внуки констатируют об этом. Но на нашем фестивале принимают участие танцевальные ансамбли, музыкальные коллективы из пяти регионов России, Республики Армения, в том числе и из всех нами любимой Краснодарской Урмии, являющейся колыбелью ассирийцев России, где проходят ежегодно фестивали. В Урмию, которую, по большому желанию всех ассирийцев России, мы должны превратить в этническое ассирийское село и включить в туристический маршрут. ܦܪ̈ܓܢܢ ܡܘܚܒ̈ܐ، ܡܝܩܪܐ ܘܝܬܠܝ ܝܘܡܢܘܒ ܗܡܙܘܡܐ ܝܠܗ ܒܘܬ ܚܘܝܕܐ، ܒܘܬ ܐܢܢܩܝܘܬܐ ܕܚܘܝܕܐ، ܒܘܬ ܐܢܢܩܝܘܬܐ ܕܢܛܪܬܐ ܘܚܡܝܬܐ ܕܠܫܢܐ. ܒܘܬ ܐܢܢܩܝܘܬܐ ܕܐܗܐ ܝܗܒܠܬܐ ܘܫܩܠܬܐ، ܐܗܐ ܗܕܟܐ ܚܘܪܙܐ ܫܦܝܪܐ. Подобные фестивали помогают нам чувствовать и не забывать, ܗܕܟܐ ܙܘܝܚ̈ܐ ܡܕܟܘܪܐ ܝܢܐ ܩܬܢ ܩܕ ܐܚܢܢ ܝܘܚ ܐܬܘܪ̈ܝܐ. ܗܕܟܐ ܙܘܝܚ̈ܐ ܡܕܟܘܪܐ ܝܢܐ ܩܬܢ ܩܕ ܐܚܢܢ ܘܠܝܬܢ ܝܠܗ ܚܡܚ ܠܗܘܢ ܠܫܢܢ ܘܡܪܕܘܬܢ. ܟܡ ܐܢܢܩܝܬܐ ܝܠܗ ܚܡܝܬܐ ܕܠܫܢܐ ܘܡܪܕܘܬܐ ܩܕ ܐܘܡܬܐ ܦܝܫܐ ܘܠܐ ܬܠܩܐ. Это является целью проведения сегодняшнего фестиваля. ܐܗܐ ܝܠܗ ܥܠܬܐ ܕܐܗܐ ܙܘܝܚܐ، ܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܚܡܝܬܐ ܕܐܘܡܢܘܬܢ ܘܗܝܝܘܬܢ. ܐܗܐ ܝܠܗ ܗܘ ܢܝܫܐ ܟܡ ܐܢܢܩܝܐ. Основанная на российских законах Ассирийская общественная организация. Нашим государством для этого предоставлены большие возможности, и этим мы должны воспользоваться, создать такую организацию. ܐܚܢܢ ܘܠܝܬܢ ܝܠܗ ܗܘܝ ܠܢ ܚܘܝܕܐ، ܐܚܢܢ ܘܠܝܬܢ ܝܠܗ ܗܘܝ ܠܢ ܫܘܬܐܣ̈ܐ، ܫܘܬܦܘܝܬ̈ܐ، ܩܕ ܡܪܝܙܝ ܗܕܟܐ ܚܘܪܙܐ ܫܦܝܪܐ ܘܡܪܝܙܝ ܚܘܪܙܐ ܐܚܪܢܐ ܩܐ ܚܡܝܬܐ ܘܢܛܪܬܐ ܕܠܫܢܢ. ܗܘܝ ܒܣܝܡܐ ܡܪܝܙܢ̈ܐ ܕܐܗܐ ܚܘܪܙܐ، ܗܘܝ ܒܣܝܡܐ sponsor ܘܣܢܕܢ̈ܐ. ܘܐܝܬܠܢ ܐܝܩܪܐ، ܗܘܝ ܒܣܝܡܐ website ܗܓܝܢܐ ܐܬܘܪܝܐ ܩܐ ܦܪܣܬܐ ܕܐܗܐ ܚܘܪܙܐ ܓܘ ܟܠܗ ܕܘܢܝܐ. И особенно желаю, чтобы древний, тысячелетний огонёк ассирийского тепла в их душах всё больше и больше разгорался, передавая это тепло нам. Мы, в свою очередь, будем помогать, принимать участие в организации и проведении подобных праздников. Приятного всем праздника! ܗܘܐ ܒܪܝܟܐ ܐܗܐ ܝܘܡܐ ܥܠ ܟܠܘܟܘܢ، ܘܐܚܢܢ ܟܠܢ ܓܪܓ ܗܘܚ ܣܢܕܢ̈ܐ ܘܗܝܪܢ̈ܐ ܩܐ ܗܕܟܐ ܚܘܪܙܐ ܫܦܝܪܐ. ܗܘܝܬܘܢ ܪܒܐ ܒܣܝܡܐ. Которого хотим мы представить. Её знают не только уже много лет в стенах Кремля, но и все ассирийцы во всём мире. Мадлен Ишоева, наша прекрасная певица, хочет сказать. ܐܝܩܪܐ ܕܐܪܚܐ ܕܝܢ ܐܕܝܘܡ ܝܠܗ ܙܡܪܬܢ ܡܘܚܒܬܐ ܡܕܠܝܢ ܝܫܘܥܝܒܐ ܡܢ ܡܕܝܢܬܐ ܕܡܘܣܟܘ. Добрый вечер, дамы и господа. ܪܡܫܐ ܒܪܝܟܐ ܥܠ ܟܠܘܟܘܢ. ܒܢܝ̈ ܐܘܡܬܝ ܡܘܚܒ̈ܐ ܘܐܪ̈ܚܐ ܝܩܝܪ̈ܐ ܕܚܘܪܙܐ. ܐܝܩܪܐ ܓܘܪܐ ܝܠܗ ܐܕܝܘܡ ܩܐ ܕܝܝ ܠܐܟܐ ܥܠ ܕܐܗܐ ܒܝܡܐ ܟܠܢ ܡܢܘܟܘܢ ܓܘ ܕܐܗܐ ܫܦܝܪܐ ܙܘܝܚܐ ܒܫܡܐ ܕܒܝܬ ܢܗܪܝܢ، ܘܟܠܢ ܡܘܪܚ ܪܒܐ ܨܦܝܝ ܥܕܢܐ. ܒܥܝܢ ܐܡܪܢ ܩܕ ܗܘܝ ܪܒܐ ܒܣܝܡܐ sponsor ܕܐܗܐ ܙܘܝܚܐ، ܘܗܠܒܬ ܡܝܩܪܬܐ ܐܠܐ ܡܪܓܘܠܘܐ، ܓܒܪܐ ܐܕܘܪܕ ܫܝܠܘ. ܗܘܝܬܘܢ ܒܣܝܡ̈ܐ ܩܕ ܐܗܐ ܙܘܝܚܐ ܡܘܝܐ ܠܘܟܘܢ ܠܐܝܬܘܬܐ. ܓܘ ܡܬܚܐ ܕܐܫܬܐ ܝܪ̈ܚܐ ܦܠܚ ܠܘܟܘܢ ܥܠ ܕܐܗܐ ܫܘܠܐ، ܘܓܘ ܝܘܡܐ ܐܚܢܢ ܟܠܢ ܫܪܘܟܐ ܝܘܚ ܠܐܟܐ ܥܡܘܟܘܢ. Дорогие друзья, я надеюсь, что сегодняшний фестиваль, который превзошёл все ожидания, и я с гордостью хочу сказать, что это достойная сцена, достойный зал, и ассирийцы России не видели такого уровня, масштаба, профессионализма лет 30, это точно. Поэтому я очень хочу, чтобы мы все сделали это традицией, постарались для того, чтобы каждый год в это время все мы собрались в этом зале и провели вместе очень хорошо время и посмотрели на наши коллективы, которые являются наследием, которые будут вести нас. Это наши дети, дети — наше будущее. И я хочу сказать вам следующее. ܐܚܢܢ ܐܬܘܪ̈ܝܐ ܝܘܚ ܬܚܘܬ ܚܕ ܐܬܐ، ܐܝܬܠܢ ܚܕ ܠܫܢܐ، ܐܝܬܠܢ ܚܕ ܐܘܡܬܐ، ܘܦܝܫܚ ܡܘܝܕܠܐ ܟܠܢ. ܚܝܐ ܐܬܘܪ. Я думаю, что все наши гости, мы благодарим вас, и я думаю, что каждый наш гость уже в нетерпении для того, чтобы увидеть наконец-то выступление наших коллективов. Прошу. Просим не вставать со своих мест, не спускаться на площадку, и детей, пожалуйста, придержите. Внимание на экран! Первый коллектив. Ансамбль «Ниневия», город Краснодар. Прошу. Ансамбль «Ниневия» создан в 1991 году при Центре ܝܗܠܐ ܩܕܡܝܐ ܐܕܝܐ ܒܬ ܚܙܝܬܘܢ ܠܗ ܝܠܗ dance group ܢܝܢܘܝܐ، ܢܝܢܘܐ ܡܢ ܡܕܝܢܬܐ ܕܟܪܣܢܕܪ. ܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ1991، ܘܩܘܪܒܐ ܕ400 ܝܠ̈ܐ ܙܥܘܪ̈ܐ، ܥܠܝܡ̈ܐ ܘܥܠܝܡܬ̈ܐ، ܗܘܝܐ ܝܢܐ ܪܩܕܐ ܕܓܘܕܐ ܕܢܝܢܘܐ ܓܘ ܡܬܚܐ ܕܐܢܝ 30 ܫܢ̈ܐ. ܘܐܗܐ ܓܘܕܐ ܒܬ ܫܪܝ ܠܗ ܡܘܪ̈ܝܐ ܕܝܢ ܚܘܪܙܐ ܕܝܢ. Ансамблем руководит член правления ХОЯТТ-а, выпускница ансамбля Инесса Тумасова. ܡܕܒܪܢܬܐ ܕܓܘܕܐ ܕܪܩܕܐ ܝܠܗ ܐܠܐ ܓܝܘܪܓܝܙܘܐ، ܡܠܦܢܬܐ ܕܪܩܕܐ ܝܠܗ ܐܝܢܣܐ ܬܘܡܣܘܒܐ. Приветствуйте, пожалуйста, ансамбль «Ниневия». Просим. ܝܗܠܐ ܕܪܟܕܐ ܒܫܡܐ ܕܢܝܢܘܐ، ܡܕܝܢܬܐ ܕܟܪܣܢܕܪ. ܙܘܪܢܐ ܘܣܝܠܝ ܣܕܘܝܒ، ܕܘܘܠܐ ܢܝܟܘܠܐܝ ܣܕܘܝܒ. Keyboard ܩܘܣܛܢܛܝܢ ܣܕܘܝܒ. ܕܐܟܝ ܕܐܡܝܪܝ، ܟܠܗ ܒܝܬܘܝܬܐ ܕܒܝܬ ܣܕܘܝܒ ܝܢܐ ܡܘܙܝܩܘܪ̈ܐ. Ансамбль «Ниневия», Краснодар. ܝܠ̈ܐ ܕܪܩܕܐ ܒܫܡܐ ܕܢܝܢܘܐ، ܡܕܝܢܬܐ ܕܟܪܣܢܕܪ. Спасибо огромное за ваши отклики. Первые, самые тяжёлые минутки для того, чтобы начать, всегда непросто, но спасибо за то, что вы так отреагировали. И самые маленькие. Самые маленькие ещё. Малыши. А вот уже выходят посерьёзнее, так сказать, игроки. Ну, посмотрим. Сейчас для вас выступит ансамбль «Урмия». Внимание на экран! ܓܘܕܐ ܕܪܩܕܐ ܕܐܘܪܡܝܐ، ܡܢ ܡܬܐ ܕܐܘܪܡܝܐ. Образцовый ансамбль народного танца «Урмия» создан в 1992 году, а в декабре 1993 получил звание народного. На протяжении 28 лет коллектив неоднократно подтверждал это звание. С 2016 года коллектив 28 ܫܢ̈ܐ ܐܗܐ ܓܘܕܐ ܪܩܝܕܐ ܝܠܗ ܥܠ ܒܝܡ̈ܐ ܦܪ̈ܝܫܐ ܓܘ ܐܬܪܐ، ܘܦܝܫܐ ܝܠܗ ܝܕܝܥܐ ܕܐܟ ܝܗܠܐ ܕܐܬܘܪ̈ܝܐ. ܘܙܡܪܬܐ ܝܠܗ ܡܝܩܪܬܐ ܢܘܪܐ ܬܡܪܙܘܒܐ. ܐܕܝܐ ܒܬ ܚܙܚ ܠܗ ܪܩܕܐ ܕܐܢܣܡܒܠ ܐܘܪܡܝܐ. Ансамбль «Урмия», браво! ܝܠ̈ܐ ܕܪܩܕܐ ܐܘܪܡܝ ܡܢ ܡܬܐ ܕܐܘܪܡܝ. Мы двигаемся дальше по фестивальному пути и приветствуем ассирийский московский фольклорный ансамбль «Иштар». ܝܠ̈ܐ ܕܪܩܕܐ ܒܫܡܐ ܕܐܝܫܬܪ، ܡܘܣܟܘ. Ассирийский московский ܝܠ̈ܐ ܕܪܩܕܐ ܒܫܡܐ ܕܐܝܫܬܪ، ܦܝܫܐ ܝܠܗ ܫܘܬܐܣܐ ܫܢܬܐ 2018 ܒܝܕ ܙܡܪܬܐ ܐܬܘܪܝܬܐ ܡܕܠܝܢ ܝܫܘܥܝܒܐ. Международного фестиваля народного танца «Корни» 2019 года в городе Москве. ܘܓܘ ܕܐܢܝ ܬܪܝ ܫܢ̈ܐ ܓܘ ܡܘܪ̈ܝܐ ܦܪ̈ܝܫܐ ܩܘܒܠܐ ܝܠܗ ܕܪܓܐ ܥܠܝܐ ܘܕܫܢ̈ܐ ܦܪ̈ܝܫܐ. Хореографического фестиваля «Древо Победы» 2021 года в городе Москве. ܝܗܠܐ ܕܪܩܕܐ ܐܝܫܬܪ، ܡܕܝܢܬܐ ܕܡܘܣܟܘ. ܐܢܣܡܒܠ ܐܝܫܬܪ، ܡܘܣܟܘ. Аплодисменты всего зала. Браво! Спасибо за это яркое выступление. А сейчас мы хотим пригласить наших гостей из Армении. ܐܕܝܐ ܒܟܝܕܐ ܝܘܚ село Арзнин. ܐܪܚܢ ܝܩܝܪܐ ܡܢ ܡܬܐ ܕܐܪܡܝܢܝܐ. ܝܗܠܐ ܕܪܩܕܐ ܐܬܘܪ، ܡܬܐ ܕܐܪܙܢܝ. Ассирийский фольклорный ансамбль «Атур» села Арзни, Армения, был основан в ܝܗܠܐ ܕܪܩܕܐ ܕܐܬܘܪ 1962 году по инициативе композитора Леонида Едигарова. В 1972 году ансамбль получил народное звание. В ансамбль входят участники разного возраста. Они активно участвуют в региональных, общественных и международных мероприятиях, организованных Министерством культуры. Художественный руководитель ансамбля Алексанова Сусанна Павловна, хореограф ансамбля Пироева Наира Павловна. ܡܠܦܢܬܐ ܕܪܩܕܐ ܝܠܗ ܢܐܝܪܐ ܦܝܪܘܝܒܐ. ܝܗܠܐ ܕܐܬܘܪ، ܐܪܙܢܝ. ܙܡܪܬܐ ܕܒܫܡܥܝܐ ܝܬܘܢ ܝܠܗ ܒܝܕ ܡܢܚܐ ܕܟܘܡܦܘܙܝܬܘܪ ܠܐܘܢܝܕ ܝܕܝܓܪܘܦ، ܡܘܙܝܩܪܐ ܡܫܡܗܐ ܓܘ ܐܬܪܐ ܕܐܪܡܢܝܐ. ܝܗܠܐ ܕܪܩܕܐ ܒܫܡܐ ܕܐܬܘܪ ܡܢ ܡܬܐ ܕܐܪܙܢܝ ܒܐܬܪܐ ܕܐܪܡܢܝܐ. Браво! Спасибо огромное! Ну а мы движемся дальше, и следующим будет ансамбль из города Ростов-на-Дону. «Ашур». Внимание на экран. Прошу. ܓܘܕܐ ܕܪܩܕܐ ܕܐܕܝܐ ܒܬ ܚܙܝܬܘܢ ܠܗܘܢ ܝܢܐ ܒܫܡܐ ܕܐܫܘܪ ܡܢ ܡܕܝܢܬܐ ܕܪܣܛܘܦ ܒܐܬܪܐ ܕܪܘܣܝܐ. Национально-фольклорный ансамбль «Ашур» был создан в 2009 ܓܘܕܐ ܕܪܩܕܐ ܕܐܫܘܪ ܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ2009 ܒܝܕ ܪܒܝܬܐ ܕܝܢܐ ܡܝܟܐܝܠܘܒܐ. На протяжении 12 лет успешно выступал ܘܓܘ ܡܬܚܐ ܕܐܢܝ 12 ܫܢ̈ܐ ܐܗܐ ܓܘܕܐ ܪܩܝܕܐ ܝܠܗ ܓܘ ܦܪܝܫܐ ܙܘܝܚ̈ܐ ܕܐܬܪܐ ܘܦܝܫܐ ܝܠܗ ܝܕܝܥܐ ܕܐܟܝ ܓܘܕܐ ܕܐܬܘܪ̈ܝܐ. ܪܩܕܐ ܩܕܡܝܐ ܕܒܚܙܝܐ ܝܘܚ ܕܐܗܐ ܓܘܕܐ، ܩܝܢܬܐ ܕܒܫܡܥܝܐ ܝܘܚ، ܐܗܐ ܙܡܪܬܐ ܒܣܝܡܬܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܡܢܚܐ ܡܘܙܝܩܪܐ ܠܐܘܢܝܕ ܝܕܝܓܪܘܦ. ܘܒܙܡܪܐ ܝܠܗ ܪܒܝܬܐ ܕܐܗܐ ܓܘܕܐ ܕܝܢܐ ܡܝܟܐܝܠܘܒܐ. Браво, Ашур! Ростов-на-Дону. ܝܗܠܐ ܕܐܫܘܪ ܡܢ ܡܕܝܢܬܐ ܕܪܣܬܘܦ ܒܐܬܪܐ ܕܪܘܣܝܐ. А теперь приветствуем ассирийский фольклорный ансамбль «Атур», Верхний Двин, Армения. Внимание на экран. ܪܩܕܐ ܡܢ ܡܬܐ ܕܕܒܝܢ، ܡܢܕܪܫ ܒܫܡܐ ܕܐܬܘܪ. Ассирийский фольклорный ансамбль «Атур», село Верхний Двин, Армения, созданный ассирийским композитором Леонидом Едигаровым в 1972 году. Ежегодно коллектив успешно выступает на различных фестивалях Республики Армения. На сегодняшний день художественным руководителем является Арман Яковлев. ܝܗܠܐ ܕܐܬܘܪ̈ܝܐ. ܐܕܝܐ ܡܠܦܢܐ ܕܪܩܕܐ ܝܠܗ ܐܪܡܢ ܝܥܩܘܒ. ܐܪܡܢ ܝܥܩܘܒ ܐܘܦ ܡܠܦܢܐ ܝܠܗ، ܐܘܦ ܪܩܕܐ ܝܠܗ، ܪܫܐ ܕܚܓܐ ܝܠܗ ܪܒܝ ܕܐܢܝ ܥܠܝܡ̈ܐ. ܝܗܠܐ ܕܪܩܕܐ ܐܬܘܪ، ܡܬܐ ܕܕܒܝܢ، ܐܪܡܢܝܐ. Классные, классные. Ну, я думаю, что сейчас уже на этот момент у кого-то появились любимчики свои. Как тебе вообще все выступления? Давай, делись. Превосходно. Я знаю, как они все переживали, волновались, репетировали. Молодцы, ребята. Но я скажу, что это только первый шаг, потому что впереди у нас ещё вторая часть выступления, а сейчас у нас антракт. ܦܠܓܢܢ ܡܘܚܒ̈ܐ، ܐܗܐ ܝܗܘܐ ܣܗܡܐ ܩܕܡܝܐ ܕܪܩܕܐ ܩܕ ܚܙܝܐ ܠܘܟܘܢ ܡܢ ܕܐܢܝ ܥܠܝܡ̈ܢ ܘܥܠܝܡܬ̈ܢ. ܟܠ ܓܘܕܐ ܕܪܩܕܐ ܡܘܚܙܐ ܠܗܘܢ ܩܬܘܟܘܢ ܪܩܕܐ ܩܕܡܝܐ. ܘܐܕܝܐ ܡܢ ܒܬܪ ܚܕܐ ܡܢܝܚܬܐ ܟܪܝܬܐ، ܐܚܬܘܢ ܒܬ ܚܙܝܬܘܢ ܪܩܕܐ ܬܪܝܢܐ ܕܟܠ ܕܐܢܝ ܪܩܕܐ. ܦܘܫܘܢ ܥܡܢ ܓܘ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ. ܘܐܚܢܢ ܒܬ ܡܚܙܚ ܩܬܘܟܘܢ ܚܘܒܐ، ܚܘܒܐ ܕܐܬܘܪ̈ܝܐ ܕܪܘܣܝܐ ܩܐ ܟܠ ܚܕ ܡܢܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ، ܘܝܘܢ ܓܘ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܝܘܢ ܓܘ ܙܘܝܚܐ ܫܦܝܪܐ ܒܫܡܐ ܕܒܝܬ ܢܗܪܝܢ. ܐܗܐ ܥܬܝܕܐ ܫܦܝܪܐ، ܐܗܐ ܡܘܪܝܐ ܫܦܝܪܐ ܩܕ ܐܕܝܘܡ ܝܠܗ ܠܐܟܐ. ܘܐܕܝܐ ܥܡܝ ܝܠܗ ܡܝܩܪܬܐ ܐܢܐ ܦܒܠܘܒܐ، ܝܡܐ ܕܪܒܝ ܩܫܐ ܦܛܪܘܣ، ܩܕ ܚܕܟܐ ܩܕܡ ܐܕܝܐ ܓܘ ܫܘܪܝܐ ܕܚܘܪܙܐ ܡܨܘܘܬ ܠܗ ܥܡܘܟܘܢ. ܡܝܩܪܬܐ ܐܢܐ، ܡܘ ܐܝܬ ܓܘ ܠܒܟܝ، ܡܘ ܒܥܝܬ ܐܡܪܬ ܡܢ ܩܕܡܝܬܐ ܩܐ ܟܠ ܦܪ̈ܓܢܢ ܩܕ ܐܕܝܐ ܒܚܙܝܐ ܝܢܐ، ܘܡܢ ܒܬܪ ܕܐܗܐ ܒܘܬ ܕܐܗܐ ܝܘܡܐ ܕܐܕܝܘܡ؟ ܪܡܫܐ ܒܪܝܟܐ ܠܟܠ ܐܬܘܪ̈ܝܐ ܕܐܗܐ ܕܘܢܝܐ. ܩܕ ܐܕܝܘܡ ܝܘܡܐ ܐܚܢܢ ܟܠܢ ܠܐܟܐ ܓܡܝܥܐ ܝܘܚ ܓܘ ܡܕܝܢܬܐ ܕܟܪܣܢܕܪ، ܟܠܢ ܡܢ ܐܬܪ̈ܘܬܐ ܐܬܝܐ ܝܢܐ، ܣܘܪ̈ܝܐ، ܐܬܘܪ̈ܝܐ، ܡܢ ܐܪܡܢܝܐ ܐܬܝܐ ܝܢܐ، ܡܢ ܟܪܣܢܕܪ. ܩܕ ܐܕܝܘܡ ܝܘܡܐ ܐܚܢܢ ܫܡܥ ܠܢ ܙܡܪ̈ܝܬܐ ܕܝܢ، ܠܫܢܐ ܕܝܢ، ܪܩܕܐ ܕܝܢ، ܒܣܡܐ ܓܢܝܗܝ ܐܬܘܪ̈ܝܐ. ܝܢ ܐܚܢܢ ܡܠܬܢ ܠܐ ܝܘܚ ܬܘܠܩܘܗ، ܐܚܢܢ ܠܐ ܝܘܚ ܬܘܠܩܘܗ ܟܘܡ ܕܩܕܡܬܐ ܟܘܡ ܐܝܬ ܗܘܐ ܠܢ، ܡܘܙܝܟܐ ܐܝܬ ܗܘܐ ܠܢ، ܙܡܪ̈ܝܬܐ ܐܝܬ ܗܘܐ ܠܢ، ܐܕܝܐ ܟܠܢ ܐܝ ܓܝܠܘܬܐ ܕܝܢ، ܐܗܐ، ܟܠ ܐܢܝ ܒܝܠܦܐ ܝܢܐ، ܡܩܪܘܒܐ ܝܢܐ ܘܝܣܘܪ̈ܐ ܒܪܩܕܐ ܝܢܐ ܒܙܡܪܐ ܝܢܐ. ܒܣܡܐ ܓܢܝܗܝ، ܗܘܝ ܒܣܝܡ̈ܐ ܟܠ ܝܣܘܪ̈ܐ. ܪܒܐ ܚܕܝܐ ܝܘܚ ܩܕ ܐܕܝܘܡ ܝܘܡܐ ܐܢܐ ܒܢܝ̈ ܕܘܓܘܢ ܝܘܢ، ܡܢ ܕܘܓܘܢ، ܡܢ ܡܕܝܢܬܐ ܕܕܒܝܢ ܐܬܝܐ ܝܢܐ ܠܐܟܐ، ܡܢ ܡܬܐ ܕܕܒܝܢ ܐܬܝܐ ܝܢܐ ܠܐܟܐ. ܪܒܐ ܚܕܝ ܠܝ ܝܢ ܗܕܟܐ ܝܣܘܪ̈ܐ ܝܢܐ ܓܢܣ ܒܪܩܕܐ ܝܢܐ، ܒܫܘܪܐ ܝܢܐ، ܡܢ ܐܪܙܢ، ܡܢ ܟܠ ܕܘܟܢ̈ܐ ܐܬܝܐ ܝܢܐ. ܗܘܝ ܒܣܝܡ̈ܐ، ܩܐ ܟܠ ܗܘܝ ܒܣܝܡ̈ܐ. ܗܕܝܐ ܒܣܝܡܬܐ ܡܝܩܪܬܐ ܐܢܐ. ܐܕܝܐ ܡܢܫܝ ܩܕ ܐܢܬ ܕܘܓܘܢ ܝܘܬ. ܐܡܢܝ ܐܢܝ ܪܩܕܐ ܪܕܝܐ ܠܟܝ؟ ܐܡܢܝ ܡܢܝܗܝ ܪܕܝܐ ܠܟܝ؟ ܚܕ، ܐܢܐ ܒܝܕܥܝܐ ܝܘܢ ܩܕ ܕܘܓܘܢ ܐܢܝ ܚܠܝܐ ܕܠܒܟܝ ܝܢܐ. ܕܘܓܘܢ ܐܢܐ ܕܘܙ ܐܡܪܐ ܚܕ، ܐܢ 30 ܫܢ̈ܐ ܠܐܟܐ ܓܘ ܟܪܣܢܕܪ ܒܚܝܐ ܝܘܚ. ܐܝܢܐ ܒܣܡܐ ܓܢܝܗܝ ܕܐܘܪܡܝܐ، ܫܦܝܪܐ ܒܪܩܕܐ ܝܢܐ، ܒܙܡܪܐ ܝܢܐ، ܝܢ руководитель ܐܚܘܢܝ ܝܠܗ ܣܫܐ ܬܡܪܙܐ. ܐܗܐ، ܒܚܩܪܐ ܝܠܗ ܕܘܓܘܢ ܡܬܐ ܕܓܢܗ، ܘܒܚܩܪܐ ܝܠܗ ܐܘܪܡܝ، ܡܕܒܪܢܐ ܘܡܠܦܢܐ ܝܠܗ ܐܚܘܢܗ. ܐܚܘܢܗ ܝܠܗ ܣܢܕܪ ܡܢ ܢܘܪܐ ܒܓܐ. ܐܝܬܠܟܝ ܗܩܘܬܐ، ܐܝܬܠܟܝ ܗܩܘܬܐ. ܒܣܡܐ ܓܢܟܝ، ܙܢܐ ܓܢܝ، ܝܢ ܗܕܟܐ ܐܬܝܐ ܝܢܐ ܩܐ ܟܠ ܐܬܪ̈ܘܬܐ ܒܚܙܝܐ ܝܢܐ، ܝܢ ܐܢܬ ܡܘܓܐ ܐܚܢܢ организовать ܥܒܕܐ ܝܘܚ ܐܗܐ ܣܘܪܝܐ. ܗܘܝ ܒܣܝܡܐ организатор ܐܗܐ мероприятие، ܠܫܢܐ ܕܝܢ ܦܚܠܝܬܘܢ ܠܝ، ܗܝ، ܕܐܗܐ ܫܦܝܪܬܐ ܝܢ ܟܠ ܐܬܪ̈ܘܬܐ ܐܬܝܐ ܝܢܐ ܣܘܪܝܐ ܓܡܝܥܐ ܝܢܐ، ܒܚܙܝܐ ܝܢܐ ܐܘܝܕܠ، ܒܫܩܠܐ ܝܢܐ ܐܘܝܕܠ، ܒܥܝܐ ܝܢܐ ܐܘܝܕܠ. ܗܡܫܐ ܗܕܟܐ ܗܘܐ ܚܘܒܢܐ ܘܡܠܬܢ ܐܚܢܢ ܠܐ ܬܠܩܚ. ܒܟܐ ܕܐܢܝ ܦܪ̈ܓܢܢ ܩܕ ܐܕܝܐ ܥܡܢ ܝܢܐ، ܒܚܙܝܐ ܝܢܐ، ܡܘ ܒܥܝܬ ܐܡܪܬ؟ ܘܝ، ܐܢܐ ܒܥܝܢ ܩܐ ܟܠ ܪܗܛܘܬܐ ܗܘܝܢܝ، ܓܘ ܟܠ ܕܘܢܝܐ ܪܗܛܘܬܐ ܗܘܝܢܝ. ܝܢ ܐܬܘܪ̈ܝܐ ܗܝܟ ܥܕܢܐ ܐܚܪܢܐ ܠܐ ܬܠܩܚܘܢ ܐܘܝܕܠ. ܗܡܫܐ، ܗܡܫܐ ܐܚܢܢ ܡܫܟܚܚܘܢ ܐܘܝܕܠ، ܗܡܫܐ ܒܥܝܚܘܢ ܐܘܝܕܠ، ܚܡܢܢ ܠܕܗܘ ܐܚܪܢܐ ܒܩܪܚܘܢ، ܨܦܝܝ ܫܘܠܢ ܫܡܥܚܘܢ ܘܚܕܝܐ ܗܘܚܘܢ. ܗܘܝܬ ܪܒܐ ܒܣܝܡܬܐ، ܢܘܓܚ ܒܩܪܝܐ ܝܘܢ ܠܐ ܝܠܗ ܒܐܬܝܐ ܒܢܚܦܠ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܓܘ ܕܐܗܐ ܚܘܪܙܐ ܫܦܝܪܐ، ܓܘ ܕܐܗܐ ܚܘܪܙܐ ܚܝܐ. ܗܘܝ ܒܣܝܡ̈ܐ ܟܠ ܝܘܕܥ̈ܐ ܦܪ̈ܝܫܐ ܩܕ ܐܕܝܐ ܒܐܘܪܚܐ ܕܐܢܬܪܢܬ ܡܚܙܘܝܐ ܝܢܐ ܐܗܐ ܚܘܪܙܐ ܩܬܘܟܘܢ ܓܘ ܐܬܪ̈ܘܬܐ ܦܪ̈ܝܫܐ. ܬܘܕܝ ܣܓܝ ܐܣܝܪܝܐ TV. ܐܝܬܠܢ ܐܝܩܪܐ ܢܘܗܕܪܐ live ܓܘ ܐܬܪܐ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܥܠ ܦܪ̈ܓܢܢ ܩܕ ܝܢܐ ܓܘ ܐܬܪܐ. ܥܫܬܪ TV، ܫܠܡܝ ܚܘܒܝ ܘܐܝܩܪܝ ܩܐ ܦܪ̈ܓܢܐ ܕܥܫܬܪ TV. Assyrian Global Network، ܫܠܡܝ ܚܘܒܝ ܘܐܝܩܪܝ ܩܐ ܦܪ̈ܓܢܘܟܘܢ. ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܦܘܫܘܢ ܥܡܢ ܓܘ ܕܐܗܐ ܚܘܪܙܐ ܫܦܝܪܐ، ܓܘ ܕܐܗܐ ܥܬܝܕܐ ܫܦܝܪܐ. ܚܕܟܐ ܦܝܫܐ ܡܢ ܒܬܪ ܚܕܟܡܐ دقيقة، ܡܢ ܒܬܪ ܚܕܐ ܡܢܝܚܬܐ ܟܪܝܬܐ ܩܐ ܪܩܕܢ، ܒܬ ܚܙܚ ܠܗ ܪܩܕܐ ܬܪܝܢܐ ܡܢ ܟܘܬܓܘܕܐ ܩܕ ܝܢܐ ܠܐܟܐ، ܘܡܢ ܒܬܪ ܗܕܐ ܒܬ ܦܪܫܚ ܠܗ ܗܘ ܓܘܕܐ ܟܡ ܥܠܝܐ. ܐܝܢܐ ܟܠ ܚܕ ܡܢܝܗܝ ܒܬ ܩܒܠܝ ܕܫܢܐ، ܕܫܢܐ ܕܐܝܩܪܐ ܩܕ ܗܘܝܢܐ ܫܪ̈ܟܢܐ ܓܘ ܕܐܗܐ ܥܬܝܕܐ ܫܦܝܪܐ. ܚܕܟܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ ܕܪܘܣܝܐ. ܕܐܟܝ ܒܝܕܥܝܐ ܝܬܘܢ، ܐܚܢܢ ܠܐܟܐ ܠܐ ܝܘܚ ܚܕ ܪܒܐ ܕܐܟܝ ܕܐܚܬܘܢ ܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܟܠܢ ܡܘܕܠܐ، ܐܪܡܢܝܐ، ܓܘܪܓܝܐ، ܪܘܣܝܐ، ܐܘܟܪܝܢܐ، ܩܙܚܣܬܢ، ܒܠܟܐ ܕܗܘܚ ܗܠ 35,000. ܒܘܪܒܙܐ ܝܘܚ ܓܘ ܦܪ̈ܝܫܐ ܐܬܪ̈ܘܬܐ ܘܒܘܪܒܙܐ ܝܘܚ ܓܘ ܦܪ̈ܝܫܐ ܡܕܝܢܬ̈ܐ. ܗܪ ܓܘ ܓܢܘ ܪܘܣܝܐ ܐܚܢܢ ܠܐ ܝܘܚ ܚܕܐ ܕܘܟܬܐ. ܝܘܚ ܓܘ ܡܕܝܢܬ̈ܐ ܦܪ̈ܝܫܐ ܘܝܘܚ ܓܘ ܡܬܘܬ̈ܐ ܦܪ̈ܝܫܐ، ܐܝܢܐ ܟܠܢ ܐܝܬܠܢ ܝܣܘܪܐ ܥܡ ܐܘܕܠܐ، ܟܠܢ ܐܝܬܠܢ ܝܗܒܠܬܐ ܘܫܩܠܬܐ، ܘܐܢܝ ܙܘܝܚ̈ܐ ܕܐܟܝ ܕܐܕܝܘܡ، ܕܐܟܝ ܕܐܗܐ ܝܘܡܐ ܫܦܝܪܐ ܪܒܐ ܐܢܢܩܝܐ ܝܢܐ، ܩܕ ܗܘܝ ܠܢ ܗܘ ܚܘܝܕܐ، ܩܕ ܗܘܝ ܠܢ ܗܘ ܝܣܘܪܐ، ܩܕ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܗܕܟܐ ܚܙܝ ܐܘܕܠܐ، ܬܦܩܝ ܒܐܘܕܠܐ، ܘܡܢ ܒܬܪ ܗܕܐ ܗܘܝܢܐ ܚܕܟܡܐ ܚܠܘܠܢ̈ܐ ܡܢ ܒܬܪ ܗܕܟܐ ܝܘܡܢ̈ܐ. ܪܒܐ ܡܚܕܝܢܬܐ ܝܠܗ ܥܠܝܡ̈ܐ ܕܝܢ ܠܐ ܬܠܩܝ، ܠܐ ܓܘܪܝ ܢܘܟܪ̈ܝܐ. ܘܗܕܟܐ ܐܚܢܢ ܡܨܚ ܚܡܚ ܠܗ ܓܢܢ، ܡܨܚ ܚܡܚ ܠܗ ܐܝܬܘܬܢ، ܘܡܨܚ ܚܡܚ ܠܗ ܠܫܢܢ. ܐܬܘܪ̈ܝܐ ܓܘ ܐܬܪܐ ܕܪܘܣܝܐ ܐܢ ܩܕܡܝܐ ܫܘܢܝܐ ܝܢܐ ܡܢ ܐܝܪܢ، ܡܢ ܐܘܪܡܝ، ܫܢܬܐ ܕ1828، ܚܕ ܡܢܝܗܝ ܝܗܘܐ ܣܒܐ ܕܣܒܐ ܕܝܝ، ܩܕ ܐܬܝܐ ܝܢܐ ܥܠ ܐܬܪܐ ܕܐܪܡܝܢܝܐ، ܕܘܠܗ ܗܘܝܐ 200 ܫܢ̈ܐ، ܡܢ ܒܬܪ ܚܕܟܡܐ ܫܢ̈ܐ ܒܬ ܗܘܝ 200 ܫܢ̈ܐ ܩܕ ܐܚܢܢ ܝܘܚ ܠܐܟܐ، ܒܪܝܐ ܝܘܚ ܓܘ ܐܪܡܝܢܝܐ، ܐܝܢܐ ܐܕܝܐ ܝܘܚ ܓܘ ܐܬܪܐ ܕܪܘܣܝܐ. ܗܝ ܥܕܢܐ ܝܗܘܐ ܦܠܫܐ ܕܪܘܣܢܝܐ ܘܦܪܣܝܐ، ܘܡܢ ܡܬܘܬ̈ܐ ܕܐܘܪܡܝ ܐܬܘܪ̈ܝܐ ܫܘܢܝܐ ܝܢܐ ܠܐܬܪܐ ܕܐܪܡܝܢܝܐ. ܘܠܐܟܐ ܚܙܝܐ ܝܢܐ ܚܘܙܕܓܐ ܐܚܪܢܐ، ܡܢ ܒܬܪ ܗܕܐ revolution، ܡܢ ܒܬܪ ܗܕܐ ܦܠܫܐ ܬܪܝܢܐ. ܚܕ ܣܗܡܐ ܕܐܬܘܪ̈ܝܐ ܩܕ ܝܢܐ ܠܐܟܐ ܓܘ ܪܘܣܝܐ، ܝܢܐ ܡܢ ܬܘܪܟܝܐ، ܝܢܐ ܡܢ ܛܘܪ̈ܢܐ ܕܘܐܢ، ܡܢ ܛܘܪ̈ܢܐ ܕܚܟܪܝ، ܘܐܢܝ ܫܘܢܝܐ ܝܢܐ ܠܐܬܪܐ ܕܪܘܣܝܐ ܡܢ ܒܬܪ ܦܠܫܐ ܩܕܡܝܐ ܬܒܝܠܝܐ، ܫܢܬܐ ܕ1915. ܘܡܢܕܪܫ ܡܢ ܒܬܪ ܕܐܗܐ ܚܕܟܐ ܚܘܙܕܓܐ ܕܥܠܡܐ ܕܝܢ ܚܙܐ ܠܗ، ܠܐܟܐ ܓܘ ܐܬܪܐ ܕܝܢ ܕܐ ܓܘ ܚܘܝܕܐ ܣܘܒܝܬܝܐ ܗܝ ܥܕܢܐ، ܥܠܡܐ ܕܝܢ ܡܢܕܪܫ ܚܙܐ ܠܗ ܝܘܡܢ̈ܐ ܕܫܘܡܐ، ܕܐܟܝ ܕܐܡܪܝ ܗܘܐ ܠܗ revolution، ܡܢ ܒܬܪ ܗܕܐ ܫܢܬܐ ܕ37 ܗܘܐ ܠܗܘܢ ܩܛܠܐ ܘܦܪܡܐ ܠܐܟܐ، ܡܢ ܒܬܪ ܗܕܐ ܦܠܫܐ ܬܪܝܢܐ ܬܒܝܠܝܐ، ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ، ܩܘܪܒܐ 2000 ܦܠܓܐ ܓܘܢܩ̈ܐ ܕܝܢ ܫܘܪܟܐ ܝܢܐ ܓܘ ܦܠܫܐ ܬܪܝܢܐ، ܣܗܡܐ ܙܘܕܐ ܡܢܝܗܝ، ܙܘܕܐ ܡܢ ܦܠܓܐ ܬܘܠܩܐ ܝܘܚ ܓܘ ܕܐܗܐ ܦܠܫܐ، ܣܗܡܐ ܐܢܝ ܐܚܪ̈ܢܐ ܕܝܪܐ ܝܢܐ ܓܒܪ̈ܐ ܒܟܟܒ̈ܐ ܕܗܒܢܝ̈ܐ، ܘܡܘܚܙܝܐ ܝܢܐ ܓܒܪܘܬܐ ܓܘ ܕܐܗܐ ܦܠܫܐ، ܘܐܚܢܢ ܐܝܬܠܢ ܐܝܩܪܐ ܩܕ ܣܒ̈ܐ ܕܝܢ ܡܘܚܙܝܐ ܝܢܐ ܓܒܪܘܬܐ ܒܣܒܒ ܐܘܡܬܐ ܕܝܢ ܝܠܗ ܓܒܪܬܐ. ܦܪ̈ܓܢܢ ܡܘܚܒ̈ܐ، ܚܕ ܟܪܝܬܐ ܬܫܥܝܬܐ ܐܡܪܝ ܩܬܘܟܘܢ ܒܘܬ ܐܬܘܪ̈ܝܐ ܕܪܘܣܝܐ، ܐܝܢܐ ܐܕܝܐ ܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ، ܚܕܟܡܐ ܕܩܝܩ̈ܐ ܡܢܝܚܬܐ ܟܪܝܬܐ، ܘܐܕܝܐ ܡܢܕܪܫ ܒܬ ܕܥܪܚ ܥܡܘܟܘܢ. ܦܘܫܘܢ ܥܡܢ، ܚܘܪܙܐ ܗܓܝܢܐ ܐܬܘܪܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoria.com، ܥܠ channel ܕYouTube ܡܢܕܪܫ ܒܫܡܐ ܕܝܢ، ܘܗܡ ܗܕܐ ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ، ܦܘܫܘܢ ܥܡܢ. ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܝܘܚ ܥܡܘܟܘܢ. ܐܪܚܬܐ ܕܝܩܝܪܬܐ ܕܟܪܣܢܕܪ، ܕܗܓܝܢܐ ܐܬܘܪܝܐ، ܓܘ ܕܐܗܐ ܚܘܪܙܐ ܝܠܗ ܓܒܪܬܐ ܐܬܘܪܝܬܐ، ܪܒܝܬܐ ܣܘܣܢܐ ܐܠܟܣܢܘܒܐ، ܝܠܗ ܐܘܡܬܢܝܬܐ ܟܫܝܪܬܐ، ܥܒܘܕܬܐ ܟܫܝܪܬܐ. ܕܐܟܝ ܕܐܢܐ ܟܘܕ ܐܢܐ ܐܡܪܢ ܝܠܗ ܐܘܪܙܐ. ܪܒܝܬܐ ܣܘܣܢܐ، ܩܒܘܠܚ ܩܬܟܝ ܒܫܝܢܐ ܓܘ ܡܕܝܢܬܐ ܕܝܢ، ܓܘ ܚܘܪܙܐ ܕܝܢ. ܐܝܬܠܢ ܐܝܩܪܐ ܩܕ ܐܕܝܘܡ ܝܘܬ ܠܐܟܐ، ܩܕ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܡܢ ܐܪܡܝܢܝܐ ܡܘܝܬܐ ܕܡܘܡܛܝܬܐ ܝܬ ܠܐܟܐ. ܐܕܝܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܒܚܙܝܐ ܘܒܫܡܥܐ ܝܢܐ ܩܬܟܝ ܦܩܘܕ ܡܘܕܝ ܝܬ ܓܘ ܠܒܟܝ، ܐܢܐ ܒܝܕܥܝܐ ܝܘܢ ܪܒܐ ܝܬ ܓܘ ܠܒܟܝ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܫܠܡܐ ܠܘܟܘܢ ܓܘ ܟܠ ܬܒܝܠ، ܐܫܘܪ̈ܝܐ، ܐܬܘܪ̈ܝܐ، ܟܠ ܬܒܝܠ. ܒܥܝܢ ܛܠܒܢ ܩܬܘܟܘܢ ܡܢܬܝܬܐ، ܚܝܝ ܝܪܝܟ ܘܒܥܝܢ ܪܒܐ ܒܥܝܢ ܚܝܕܚ ܥܡ ܐܘܝܕܠܐ ܘܚܕ ܫܘܦܐ ܕܐܩܠܐ ܗܘܐ ܠܢ ܓܘ ܒܝܬ ܢܗܪܝܢ. ܐܠܗܐ ܩܠܟܝ ܫܡܥ ܠܗ، ܐܠܗܐ ܩܠܟܝ ܫܡܥ ܠܗ، ܐܠܗܐ ܩܠܟܝ ܫܡܥ ܠܗ. ܗܘܝܬܘܢ ܒܣܝܡ̈ܐ، ܗܘܝ ܒܣܝܡ̈ܐ، ܗܘܝܐ ܒܣܝܡܬܐ ܓܢܐ ܝܘܚܢܐ ܘܗܓܝܢܐ ܐܬܘܪܝܐ، ܩܕ ܝܗܒܢ ܗܕܟܐ ܦܪܣܬ ܩܕ ܡܨܚ ܡܢ ܟܠ ܒܢܝ̈ ܐܘܡܬܢ ܗܘܝ ܠܢ ܝܣܘܪܐ. ܚܝܐ ܓܢܘܟܘܢ، ܚܝܐ ܐܘܡܬܐ. ܒܘܬ ܕܐܗܐ ܚܘܪܙܐ، ܡܘ ܒܬ ܐܡܪܬ ܒܘܬ ܕܐܗܐ ܚܘܪܙܐ، ܒܘܬ ܕܐܗܐ ܝܘܡܐ؟ ܕܡܓܕ ܪܒܐ ܪܒܐ ܫܦܝܪܐ ܝܘܡܐ ܝܠܗ، ܪܒܐ، ܗܘܝ ܒܣܝܡ̈ܐ ܐܢ ܐܢܫ̈ܐ ܐܗܐ ܚܘܪܙܐ ܡܘܪܝܙܘܢܐ، ܐܝܬܠܢ ܐܝܩܪܐ ܩܬܝܗܝ، ܪܫܐ ܡܟܦܚ ܩܐ ܕܐܢ ܐܢܫ̈ܐ ܩܕ ܐܗܐ ܚܘܪܙܐ ܡܘܪܝܙܘܢܐ، ܩܕ ܐܚܢܢ ܟܠܢ ܡܨܝܚ ܥܡ ܐܘܝܕܠܐ ܗܘܚ. ܗܘܝܬܘܢ ܪܒܐ ܒܣܝܡ̈ܐ، ܚܝܐ ܓܢܘܟܘܢ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܐܢܝ ܥܠܝܡ̈ܐ ܘܥܠܝܡ̈ܬܐ ܩܕ ܡܘܝܬܐ ܡܘܡܛܝܬܐ ܝܘܬ ܠܐܟܐ، ܬܪܝ ܝܘܡܢ̈ܐ ܠܐܟܐ ܝܬܘܢ، ܐܢܝ ܕܐܟܝ ܒܪܓܫܐ ܝܢܐ ܠܐܟܐ؟ ܪܒܐ ܪܒܐ ܐܢܝ ܗܕܟܐ ܚܘܪܙܐ ܗܘܝ، ܟܠ ܫܢܬܐ ܗܘܝ ܠܗ ܡܨܝܬܐ ܡܨܝ ܗܝܪܝ ܠܢ ܩܕ ܡܨܚ ܫܪܟܚ ܓܘ ܟܠ ܬܒܝܠ، ܗܘܝ ܥܡ ܐܘܝܕܠܐ ܐܬܘܪܝܐ ܟܠ ܬܒܝܠ. ܗܘܝܬ ܪܒܐ ܒܣܝܡܬܐ، ܗܘܝܬ ܒܣܝܡܬܐ. ܐܝܬܠܢ ܐܝܩܪܐ ܘܪܒܐ ܒܚܕܝܐ ܝܘܚ ܩܕ ܐܬܐ ܠܘܟܘܢ ܡܛܐ ܠܘܟܘܢ ܠܐܟܐ. ܦܪ̈ܓܢܢ ܡܘܚܒ̈ܐ، ܐܫܬܐ ܝܪ̈ܚܐ ܡܪܝܙܢ̈ܐ ܕܐܗܐ ܚܘܪܙܐ ܗܘܝܐ ܝܢܐ ܟܠܘܫܐ، ܘܟܠ ܝܘܡ ܠܐ ܝܠܗ ܗܘܝܐ ܗܕܟܐ ܝܘܡܐ ܩܕ ܐܢܝ ܠܐ ܦܠܚܝ ܘܠܐ ܟܠܫܝ ܩܐ ܡܪܝܙܬܐ ܕܐܗܐ ܚܘܪܙܐ. ܘܐܚܢܢ ܚܕܟܐ ܒܬܠܝܦܘܢ ܗܡܙܘܡܚ ܗܘܐ ܥܡ ܐܘܝܕܠܐ، ܟܘܝܐ ܟܠ ܚܝܘܬܢ ܚܕܟܐ ܠܐ ܚܘܡܙܡܐ. ܠܐ، ܠܐ، ܠܐ. ܗܠ ܐܕܝܐ ܡܢ ܕܗܘ ܝܘܡܐ ܕܩܕ ܐܡܝܪܘܢ ܩܕ ܒܬ ܥܒܕܝ ܠܗ ܐܗܐ ܚܘܪܙܐ ܘܗܠ ܐܕܝܘܡ ܝܘܡܐ ܪܒܐ ܪܒܐ ܟܠܫܐ ܝܢܐ. ܪܒܝܬܐ ܣܘܣܢܐ، ܠܐ ܝܘܢ ܒܝܕܥܝܐ، ܟܠ ܕܘܢܝܐ ܡܘܚܕܪܐ ܠܗ، ܗܠ ܐܬܐ ܠܗ ܡܛܐ ܠܗ ܠܐܟܐ. ܐܢܬ ܓܒܪܬܐ، ܗܘܝܬ ܪܒܐ ܒܣܝܡܬܐ. ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ، ܕܡܓܕ ܚܕܐ ܓܗܐ ܗܘܝ ܒܣܝܡ̈ܐ ܐܗܐ ܚܘܪܙܐ ܡܪܝܙܢ̈ܐ. ܐܝܬܠܢ ܩܘܒܠܛܝܒܘܬܐ ܩܬܝܗܝ ܩܕ ܡܨܐ ܠܗܘܢ ܥܡ ܐܘܝܕܠܐ ܙܡܪܝ ܠܗܘܢ ܟܠ ܐܬܘܪ̈ܝܐ. ܐܢ ܓܘ ܟܠ ܐܬܪ̈ܘܬܐ ܗܕܟܐ ܡܪܝܙܝ ܗܕܟܐ ܒܘܫ ܨܦܝܝ ܛܘܝܐ. ܐܢܐ ܒܚܫܒܢ ܕܗܘܝ ܠܢ ܫܘܦܐ ܕܐܩܠܐ ܚܕܐ ܓܗܐ ܒܥܝܢ ܚܝܕܚ ܥܡ ܐܘܝܕܠܐ ܘܗܘܝ ܠܢ ܚܕ ܫܘܦܐ ܕܐܩܠܐ ܓܘ ܒܝܬ ܢܗܪܝܢ. ܐܬܘܪ ܡܟܡܚ ܠܗ، ܗܝ؟ ܗܝ، ܗܝ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܓܘ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ. ܕܘܠܗ ܐܕܝܐ ܡܪܝܙܢܐ ܐܡܝܪܗ ܡܢ ܒܬܪ 15 ܕܩܝܩ̈ܐ ܪܩܕܢ ܒܬ ܪܩܕܝ ܠܗ ܪܩܕܐ ܬܪܝܢܐ ܘܐܚܢܢ ܒܬ ܦܪܫܚ ܠܗ ܗܘ ܓܘܕܐ ܕܪܩܕܐ ܟܡ ܥܠܝܐ. ܐܕܝܐ ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܥܡܢ، ܡܢܕܪܫ ܒܬ ܕܥܪܚ ܠܘܟܘܢ. ܒܣܝܡܐ ܪܒܐ، ܬܠܝܬܝܢܬܐ ܕܡܢܬܐ ܡܢܘܟܘܢ. До начала второй части фестиваля остаётся 10 минут. ܦܪ̈ܓܢܢ ܡܘܚܒ̈ܐ، ܥܡܢ ܝܠܗ ܡܝܩܪܐ ܪܘܒܢ ܐܠܟܣܢܘܦ ܡܢ ܡܕܝܢܬܐ ܕܟܪܣܢܘܕܪ. ܡܚܘܒܐ ܝܠܗ ܡܩܪܒ ܠܗ ܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠ ܚܕ ܡܢܘܟܘܢ. ܫܠܡܝ ܝܠܗ ܩܐ ܟܠ ܐܬܘܪ̈ܝܐ ܕܟܠ ܕܘܢ. ܪܒܐ ܚܕܝܐ ܝܘܚ ܐܕܝܘܡ ܒܕܐܗܐ ܙܘܝܚܐ، ܪܒܐ ܐܝܬܠܢ ܐܝܩܪܐ ܩܐ ܡܕܒܪܢܐ، ܩܐ ܡܘܪܢܐ ܕܐܗܐ ܙܘܝܚܐ. ܗܝ ܥܕܢܐ ܕܙܥܘܪ̈ܐ ܝܘܚ ܗܘܐ، ܩܬܢ ܫܩܝ ܗܘܐ ܡܬܠܬܐ، ܟܐ ܬܢܝ ܗܘܐ ܡܢ ܠܥܠ ܦܠܘܢ ܬܠܬܐ ܚܒܘܫ̈ܐ، ܚܕ ܩܐ ܡܠܚܡܢܐ، ܚܕ ܩܐ ܗܩܝܢܐ، ܚܕ ܩܐ ܫܡܥܢܐ. ܠܐ ܝܘܚ ܗܘܐ ܦܪܡܘܝܐ ܩܕ ܐܢܝ ܚܒܘܫ̈ܐ ܬܢܘܝܐ ܝܢܐ ܫܘܦ ܒܘܪܟܝܐ. ܘܐܕܝܘܡ ܝܘܡܐ ܒܛܠܒܢ ܒܘܪܟܝܐ ܩܐ ܡܕܒܪܢܐ، ܩܐ ܣܢܕܢܐ، ܩܐ ܡܘܪܢܐ ܕܐܗܐ ܚܘܪܙܐ، ܒܘܪܟܝܐ ܩܐ ܕܐܢܝ ܟܠ ܩܕ ܐܬܝܐ ܝܢܐ ܠܐܟܐ ܒܪܩܕܐ ܝܢܐ، ܒܙܡܪܐ ܝܢܐ، ܐܗܐ ܫܘܦܪܐ ܡܚܙܘܝܐ ܝܢܐ، ܘܩܐ ܕܐܢܝ ܟܠ ܩܕ ܐܬܝܐ ܝܢܐ ܐܪ̈ܚܐ ܕܝܢ ܦܟܪܝ ܠܗ ܐܗܐ ܪܡܫܐ ܘܚܕܝ ܘܡܚܕܝ ܠܗ ܓܢܝܗܝ. ܚܘܫ ܐܗܐ ܫܘܠܐ ܗܡܫܐ ܙܕܢܝ. ܚܘܫ ܚܘܒܐ ܡܚܙܝ ܐܬܘܪ̈ܝܐ ܟܠ ܕܘܢܝܐ. ܚܘܫ ܡܚܙܝ ܩܕ ܓܘ ܪܘܣܝܐ ܚܘܡܝܐ ܝܢܐ ܗܘ ܥܕܬܝܗܝ، ܗܘ ܪܩܕܝܗܝ، ܫܘܪܝܗܝ، ܙܡܪܝܗܝ، ܠܫܢܝܗܝ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ، ܗܘܝܬܘܢ ܒܪܝܟܐ ܒܘܪܟܐ. ܗܡܫܐ ܗܘܝܡܘܢ ܡܢܢ. ܗܘܝܬܘܢ ܒܣܝܡ̈ܐ. ܟܪܝܬܐ ܘܚܠܝܬܐ، ܗܝ؟ ܫܡܫܐ، ܬܪܝ ܚܒܪ̈ܢܐ ܠܫܢܐ ܐܘܪܘܣܢܝܐ ܬܢܐ. ܠܫܢܐ ܕܐܘܪܘܣܢܝܐ ܕܐ ܒܗܡܙܡ، ܟܕ ܐܢܝ ܒܗܡܙܡܚ ܐܘܦ ܒܘܬ ܠܫܢܐ ܕܐܘܪܘܣܢܝܐ ܟܕ ܐܢܝ، ܐܝܢܐ ܐܢܝ ܪܩܕܐ ܩܕ ܐܕܝܘܡ ܠܐܟܐ ܝܢܐ، ܐܡܢܝ ܡܢܝܗܝ ܡܘܚܒܐ ܠܘܟ؟ ܐܢܐ ܒܝܕܥܝܢ ܒܢܝ̈ ܐܪܙܢܝ ܝܘܬ، ܬܢܬ ܐܪܙܢܝ. ܐܢܐ ܕܐ ܒܬܢܝܢ ܐܪܙܢܝ. ܐܝܢܐ ܗܡܙܡܚ ܒܫܪܪܐ. ܐܡܢܝ ܡܢܝܗܝ ܡܘܚܒܐ ܠܘܟ؟ ܫܪܪܐ ܒܘܬ ܕܝܠܗ ܟܠ ܨܦܝܝ ܝܢܐ، ܐܗܐ ܠܐ ܝܠܗ ܚܕ sport، ܐܗܐ ܠܐ ܝܠܗ ܡܚܙܝܬܐ ܕܡܪܕܘܬܐ. ܐܝܢܐ ܐܝܬ ܗܘܐ ܓܘܝܗܝ ܫܩܠܚ ܕܐܘܪܡܝܐ، ܕܡܘܣܟܘܐ، ܐܢܝ ܚܕ ܡܘܚܙܐ ܠܗܘܢ ܚܕ ܐܩܠܐ ܒܐܩܠܐ، ܐܝܕܐ ܒܐܝܕܐ، ܚܕ ܦܬܠܐ، ܚܕ ܩܘܡܐ، ܚܕ ܫܘܦܪܐ. ܝܥܢܝ ܐܢܐ ܠܐ ܝܘܢ ܪܩܕܐ، ܠܐ ܝܘܢ ܪܩܝܕܐ، ܠܐ ܕܙܡܝܪܢ. ܐܝܢܐ ܦܟܪܬܐ ܦܟܪܢ. ܡܢ ܕܐܢܝ ܬܪܝ ܪܒܐ ܒܘܫ ܣܘܕܝܬܝ ܝܠܗ. ܗܘܝܬܘܢ ܒܣܝܡ̈ܐ. ܦܪ̈ܓܢܢ ܡܘܚܒ̈ܐ، ܡܨܝܬܘܢ ܦܪܫܝܬܘܢ ܐܘܦ ܐܚܬܘܢ ܓܘܕܐ ܕܪܩܕܐ ܗܘ ܕܩܕ ܐܚܬܘܢ ܡܚܒܝܬܘܢ ܠܗ. ܐܢ ܠܝܬ ܠܘܟ ܚܕ ܡܢܕܝ ܗܡܙܡܬ ܒܠܫܢܐ ܕܝܢ، ܒܠܟܐ ܕܡܨܬ ܐܘܦ ܒܠܫܢܐ ܐܘܪܘܣܢܝܐ ܐܡܪܬ ܩܐ ܕܐܢܝ ܩܕ ܠܐ ܝܢܐ ܦܪܡܘܝܐ ܠܫܢܐ ܕܝܢ. ܦܪ̈ܓܢܢ ܡܘܚܒ̈ܐ، ܛܠܒܚ ܡܢ ܟܠܘܟܘܢ ܡܚܠܝܬܐ، ܚܕܟܡܐ ܚܒܪ̈ܢܐ ܒܠܫܢܐ ܐܘܪܘܣܢܝܐ ܥܠܬܐ ܕܦܫܡܬܐ، ܩܐ ܕܐܢܝ ܩܕ ܝܢܐ ܠܐܟܐ ܓܘ ܐܬܪܐ ܕܝܢ ܘܠܐ ܝܢܐ ܦܪܡܘܝܐ ܠܫܢܐ. Вы знаете, я с удовольствием коротко переведу первые свои несколько предложений. Коротко, очень хорошо. Значит, когда мы были маленькими, нам рассказывали сказки и говорили: «С неба упали три яблока». Одно, кто придумал сказку, второе, кто рассказал, а третье, кто слушал. Вот всего это мы были маленькими, не поняли, что яблоко это были благодать Божия. Вот сегодня я прошу у Господа благодати Божией всем, кем организовал этот вечер, этот праздник, эту красоту. Организаторам, спонсорам, ведущим. Второе, это всем, кто приехали, показывают ассирийскую культуру, танцы и песни. И третье, всем гостям, которые поддержали этот праздник, поедут, расскажут. Благословения всем желаю, здоровья в такую трудную минуту желаю всем. Будьте счастливы, будьте радостными и несите эту культуру своим детям, внукам, правнукам. Здоровья всем! ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܓܘ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܡܢ ܡܕܝܢܬܐ ܕܟܪܣܢܘܕܪ، ܓܘ ܕܐܗܐ ܙܘܝܚܐ ܫܦܝܪܐ، ܓܘ ܕܐܗܐ ܥܐܕܐ ܫܦܝܪܐ ܒܫܡܐ ܕܒܝܬ ܢܗܪܝܢ. ܡܢ ܒܬܪ ܚܕܟܡܐ ܕܩܝܩ̈ܐ ܒܚܙܚ ܠܗ ܪܩܕܐ ܬܪܝܢܐ ܕܟܠ ܓܘܕܐ ܕܪܩܕܐ ܩܕ ܐܕܝܘܡ ܦܝܫܐ ܝܢܐ ܠܐܟܐ. ܦܘܫܘܢ ܥܡܢ. Friday night, and I'm done with all the hard working, right? I'm gonna lay it back, yeah, lose my time, fly like fireworks on the 4th of July. And have us a good time. Hands up, I'm gonna bust the chains. Hands up, I'm gonna go wild. Oh yeah. Hands up, I don't wanna hear no complaints. ܓܢܢ ܡܘܚܒ̈ܐ، ܕܐܟܝ ܕܐܡܝܪܝ ܐܝܬܠܢ ܐܪ̈ܚܐ ܦܪ̈ܝܫܐ ܡܢ ܡܕܝܢܬ̈ܐ ܘܡܬܘܬ̈ܐ ܦܪ̈ܝܫܐ. ܡܝܩܪܬܐ ܐܢܓܠܝܢܐ ܡܝܟܐܝܠܘܒܐ ܝܠܗ ܥܡܪܢܬܐ ܕܡܕܝܢܬܐ ܕܟܪܣܢܕܪ، ܐܨܠܘܗ ܝܢܐ ܡܢ ܡܬܐ ܕܕܒܝܢ. ܡܝܩܪܬܐ ܐܢܓܠܝܢܐ، ܦܩܘܕ، ܪܒܐ ܡܢ ܒܢܝ̈ ܐܘܡܬܢ ܐܕܝܐ ܒܚܙܝܐ ܝܢܐ. ܫܠܡܐ ܠܘܟܘܢ ܣܘܪ̈ܝܐ ܟܠ ܕܘܢܝܐ. ܗܕܟܐ ܡܘܬܪ ܐܕܝܘܡ ܐܚܢܢ ܚܕܝܚ، ܐܠܗܐ ܡܚܕܝ ܠܢ، ܐܠܗܐ ܡܚܕܝ ܠܗ ܟܠ ܣܘܪ̈ܝܐ ܕܘܢܝܐ. ܗܘܝ ܒܣܝܡ ܗܘ ܩܕ ܗܕܟܐ ܓܘܡܥܢ ܝܠܗ، ܐܗܐ праздник ܥܒܝܕܘ ܠܗ. ܐܢܝ ܥܓܙ ܝܢܐ، ܒܟܢ ܟܪܬܐ ܒܓܣܬܐ ܐܫܬܐ ܝܪ̈ܚܐ ܥܓܙ ܝܢܐ. ܢܘܙܬ ܗܕܝܐ ܟܠ ܣܘܪ̈ܝܐ ܓܡܝܚ ܠܐܟܐ. ܪܒܐ ܚܕܝܚ، ܪܒܐ ܒܘܙܒܩܚ ܐܚܢܢ. ܢܘ ܐܠܗܐ ܡܡܛܝ ܠܗ ܥܠ ܕܗܘ ܝܘܡܐ ܩܕ ܓܡܥܚ ܠܘܝܕܠܐ ܗܕܟܐ، ܟܠܢ ܚܕ ܕܘܟܐ ܗܘܚ. ܐܝܚܕܚ، ܐܚܢܢ ܟܠܢ ܠܫܢܢ ܠܐ ܝܘܚ ܬܘܠܩܘ، ܪܩܕܢ. ܐܢܐ ܓܢܝ ܚܫܬܢ ансамбль ܣܘܪܝܐ ܕܝܕܝܓܪܘܒ. ܫܢܬܐ ܕ75. ܫܢܬܐ ܕ75 ܐܢܐ ܚܫܬܢ ܓܘ ансамбль ܕܝܕܝܓܪܘܒ، ܪܩܕܢ. ܗܕܝܐ ܒܚܙܝܐ ܝܘܢ ܩܕ ܒܪܩܕܢܐ ܡܢ ܚܕܘܬܐ ܒܟܝܐ ܕܒܬ ܗܘܝܐ. ܪܒܐ ܚܕܝܬܢ، ܐܠܗܐ ܡܚܕܝ ܠܢ، ܠܐ ܡܫܚ ܪܩܕܢ، ܠܐ ܡܫܚ ܠܫܢܢ، ܠܐ ܡܫܚ ܐܘܝܕܠ، ܒܥܝܚ ܐܘܝܕܠ، ܡܚܒܚ ܐܘܝܕܠ. ܚܝ̈ܐ ܩܐ ܟܠܘܟܘܢ ܝܪ̈ܝܟܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܬܐ ܪܒܐ ܡܝܩܪܬܐ ܐܢܓܠܝܢܐ. ܘܡܝܩܪܬܐ ܡܪܝܐ ܐܬܝܬܐ ܝܠܗ ܠܐܟܐ ܡܢ ܡܬܐ ܕܕܒܝܢ، ܦܩܘܕ. ܫܠܡܐ ܠܘܟܘܢ. ܐܢܐ ܐܬܝܬܢ ܡܢ ܕܒܝܢ، ܡܢ ܐܪܡܢܝܐ، ܒܪܘܢܝ ܒܪܩܕܐ ܠܗ ܓܘ ܕܐܗܐ ансамбль، ܪܒܐ ܚܕܝܬܢ ܩܕ ܐܬܝܬܢ ܟܣܠܘܟܘܢ. ܗܘܝܬ ܪܒܐ ܒܣܝܡܬܐ، ܥܠܝܢ ܐܬܝܬܘܢ، ܪܒܐ ܒܚܕܝܐ ܝܘܚ ܒܝܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܫܪܘܝܐ ܝܠܗ ܣܗܡܐ ܕܬܪܝ ܕܐܗܐ ܡܘܪܝܐ، ܚܙܚ ܠܗܘܢ ܪܩܕܐ ܕܐܢܝ ܪ̈ܩܕܢ ܫܦܝܪ̈ܐ، ܕܐܢܝ ܥܠܝܡ̈ܢ ܘܥܠܝܡ̈ܬܢ. ܦܘܫܘܢ ܥܡܢ ܓܘ ܚܘܪܙܐ ܚܝܐ ܡܢ ܡܕܝܢܬܐ ܕܟܪܣܢܕܪ، ܚܘܪܙܐ ܝܠܗ ܒܫܡܐ ܕܒܝܬ ܢܗܪܝܢ. You know, things that lovers say and do. I love you, boo. I love you too. I miss you a lot. I miss you even more. That's why I flew you out when we was on tour. But then something got out of hand. You start yelling when I would break plans, even though I had legitimate reasons. You know I have to make them dividends. How could you trust with private eyes, girl? That's why you don't believe my lies and quick to say, "Shut up, just shut up, shut up, shut up, just shut up, shut up." We try to take it slow, but we're still losing control. And we try to make it work, but it still ends up the worst. And I'm crazy for trying to be your lady. I think I'm going crazy. Why does emotion gotta move so fast? Love is progress if you can make it last. Why is it that you just lose control every time you agree on taking it slow? Ну что ж, мы начинаем вторую часть нашего фестиваля. Если вы готовы, поаплодируйте, пожалуйста, в знак продолжения. Будьте добры. Убедительная просьба: через центр площадки не проходить. Обходим по периметру либо ожидаем в проходе. Ну что ж, мы готовы двигаться дальше. Выводы сделаны. Улыбки ещё более искренние у наших танцоров, а это значит, что понадобится единственное ваше внимание и, конечно, ваши аплодисменты. Ансамбль «Ниневия», Краснодар. Поаплодируйте, прошу. ܦܪ̈ܓܢܢ ܡܘܚܒ̈ܐ، ܪܩܕܐ ܬܪܝܢܐ ܕܝܗܠܐ ܕܪܩܕܐ ܒܫܡܐ ܕܢܝܢܘܐ ܡܢ ܡܕܝܢܬܐ ܕܟܪܣܢܕܪ. ܥܠܬܐ ܕܦܫܡܬܐ، ܪܒܐ ܡܢ ܙܡܪ̈ܐ ܕܝܢ ܐܝܬܠܗܘܢ copyright ܓܘ YouTube، ܘܐܗܐ ܪܩܕܐ ܒܬ ܡܚܙܚ ܠܗ ܠܐ ܒܟܝܢܬܐ، ܣܒܒ ܐܝܬܠܢ copyright ܘܠܐ ܡܨܚ ܡܦܠܚܚ music ܓܘ YouTube. ܒܛܠܒܚ ܡܚܠܝܬܐ ܡܢ ܟܠܘܟܘܢ، ܐܝܢܐ ܠܐ ܝܠܗ ܓܢܗܐ ܕܝܢ، ܐܚܢܢ ܠܐ ܡܨܚ ܡܨܠܚ ܐܢ music ܩܕ ܐܝܬܠܗܘܢ copyright. ܒܚܙܝܐ ܝܬܘܢ ܓܘܕܐ ܕܪܩܕܐ ܒܫܡܐ ܕܢܝܢܘܐ ܡܢ ܡܕܝܢܬܐ ܕܟܪܣܢܕܪ. ܓܘܕܐ ܕܢܝܢܘܐ ܦܝܫܐ ܝܠܗ ܫܘܬܐܣܐ ܫܢܬܐ ܕ1991. ܘܓܘ ܡܬܚܐ ܕܐܢܝ 30 ܫܢ̈ܐ ܦܝܫܐ ܝܠܗ ܝܕܝܥܐ ܓܘ ܡܕܝܢܬܐ ܕܝܢ ܘܚܕܢܐ ܕܡܕܝܢܬܐ ܕܟܪܣܢܕܪ. ܘܩܘܪܒܐ ܕ400 ܥܠܝܡ̈ܐ ܘܥܠܝܡܬ̈ܐ ܕܝܢܐ ܪܩܕܐ ܓܘ ܕܐܗܐ ܓܘܕܐ، ܕܐܟܝ ܕܐܡܝܪܝ ܓܘ ܡܬܚܐ ܕܐܢܝ 30 ܫܢ̈ܐ. ܥܠܬܐ ܕܦܫܡܬܐ ܠܐ ܡܨܚ ܡܫܡܥܚ ܠܗ ܩܠܐ ܕmusic ܣܒܒ ܐܝܬ copyright. ܒܛܠܒܚ ܡܚܠܝܬܐ ܡܢ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ. ܪܩܕܐ ܫܦܝܪܐ ܡܚܙܘܝܐ ܝܢܐ ܥܠܝܡ̈ܢ ܘܥܠܝܡܬ̈ܢ. ܐܝܢܐ ܪܒܐ ܡܦܫܡܢܬܐ ܝܠܗ ܠܐ ܒܩܠܐ. ܫܝܚܢ̈ܐ ܒܝܕ ܝܗܠܐ ܕܪܩܕܐ ܒܫܡܐ ܕܢܝܢܘܐ ܡܢ ܡܕܝܢܬܐ ܕܟܪܣܢܕܪ. ܕܐܟܝ ܕܐܡܝܪܝ، ܥܠܬܐ ܕܦܫܡܬܐ ܠܐ ܡܨܚ ܡܦܠܚܚ ܠܗ music، ܣܒܒ ܪܒܐ ܡܢ ܙܡܪ̈ܐ ܕܝܢ ܥܠ channel ܕYouTube ܐܝܬܠܗܘܢ copyright، ܘܐܚܢܢ ܠܝܬܠܢ ܦܣܣܐ ܡܨܠܚ music ܕܙܡܪ̈ܐ، ܣܒܒ channel ܕܝܢ ܒܬ ܦܝܫܐ ܕܒܝܪܬܐ. ܪܒܐ ܡܦܫܡܢܬܐ ܝܠܗ، ܒܛܠܒܚ ܡܚܠܝܬܐ ܡܢ ܟܠ ܦܪ̈ܓܢܢ ܡܘܚܒ̈ܐ. ܐܢܣܡܒܠ ܢܝܢܘܐ، ܡܕܝܢܬܐ ܕܟܪܣܢܕܪ، ܒܐܬܪܐ ܕܪܘܣܝܐ. ܪܩܕܐ ܬܪܝܢܐ ܓܘ ܕܐܗܐ ܡܘܪܝܐ. ܐܕܝܐ ܟܠ ܡܢ ܕܐܢܝ ܪܩܕܢ̈ܐ ܒܬ ܪܩܕܝ ܪܩܕܐ ܬܪܝܢܐ. ܘܡܢ ܒܬܪ ܗܕܐ، ܟܠ ܐܢܝ ܝܗܠܐ ܕܪܩܕܐ ܒܬ ܩܒܠܝ ܕܫܢ̈ܐ ܡܢ ܡܪܝܙܢ̈ܐ ܕܚܘܪܙܐ. Можно, можно поддержать аплодисментами. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܓܘ ܚܘܪܙܐ ܚܝܐ ܕܚܕ ܓܢܐ ܐܬܘܪܝܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܡܢ ܦܣܬܝܒܠ ܡܢ ܥܬܝܕܐ ܒܫܡܐ ܕܒܝܬ ܢܗܪܝܢ. Краснодар! Потрясающее настроение у ребят, как и у зрителей, нам так кажется, мы в этом уверены. Но фестиваль не терпит отлагательств, а это значит, что следующее выступление будет не менее ярким. Прошу, Эдуард. Ансамбль «Урмия», второй номер. Мы уже разбаловали наших артистов аплодисментами, давайте не будем их разочаровывать. «Урмия», вам аплодисменты. Второй номер. Прошу. ܐܘܪܡܝܐ، ܡܢ ܡܬܐ ܕܐܘܪܡܝܐ. ܙܡܪܬܐ ܢܘܪܐ ܬܡܪܙܘܒܐ. Dance group ܐܘܪܡܝܐ، ܡܢ ܡܬܐ ܕܐܘܪܡܝܐ، ܘܙܡܪܬܐ ܐܘܪܡܝܐ، ܒܝܕ ܙܡܪܬܐ ܐܬܘܪܝܬܐ ܢܘܪܐ ܬܡܪܙܘܒܐ. ܝܗܠܐ ܕܪܩܕܐ ܐܘܪܡܝܐ، ܡܢ ܡܬܐ ܕܐܘܪܡܝܐ، ܘܙܡܪܬܐ ܝܠܗ ܡܘܚܒܬܐ ܢܘܪܐ ܬܡܪܙܘܒܐ. Урмия, браво! Спасибо вам большое за яркое выступление, спасибо за эти эмоции. Ну а мы продолжаем идти по фестивальному пути. И, конечно, следующий коллектив, который вы уже наверняка для себя отметили, по-другому быть не может. «Иштар», второй номер. Под ваши аплодисменты. Просим. ܦܪ̈ܓܢܢ ܡܘܚܒ̈ܐ، ܓܘܕܐ ܕܪܩܕܐ ܕܐܕܝܐ ܒܬ ܚܙܚ ܠܗ ܝܠܗ ܝܗܠܐ ܕܐܫܬܪ ܡܢ ܡܕܝܢܬܐ ܕܡܘܣܟܘ، ܘܡܢܕܪܫ ܥܠܬܐ ܕܦܫܡܬܐ، copyright ܓܘ YouTube ܠܐ ܝܠܗ ܝܗܒܐ ܩܬܢ ܦܣܣܐ ܡܫܡܥܚ ܠܗ ܩܝܢܬܐ ܕܐܗܐ ܪܩܕܐ، ܡܫܡܥܚ ܠܗ music ܩܬܘܟܘܢ، ܘܡܓܒܘܪ ܝܘܚ، ܘܠܐ ܝܘܚ ܩܠܐ ܕܘܪܚ ܠܗ. ܠܐ ܝܠܗ ܓܢܗܐ ܕܝܢ، ܥܠܬܐ ܕܦܫܡܬܐ. ܐܝܬܠܢ ܐܝܩܪܐ ܒܟܠ ܙܡܪ̈ܢ ܡܘܚܒ̈ܐ، ܐܝܢܐ ܚܕ ܚܕ ܓܗܐ ܐܗܐ copyright ܡܚܪܘܒܐ ܝܠܗ ܫܘܠܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܕܐܟܝ ܕܐܡܝܪܝ ܪܒܐ ܡܦܫܡܢܬܐ ܝܠܗ. ܐܝܢܐ ܒܚܙܝܐ ܝܘܚ ܓܘܕܐ ܕܪܩܕܐ ܐܫܬܪ ܡܢ ܡܕܝܢܬܐ ܕܡܘܣܟܘ، ܡܕܒܪܢܬܐ ܝܠܗ ܙܡܪܬܢ ܡܘܚܒܬܐ ܡܕܠܝܢ ܫܘܝܒܐ. ܡܠܦܢܬܐ ܕܪܩܕܐ ܝܠܗ ܣܠܒܝ ܥܙܝܙܘܒܐ، ܘܚܕܐ ܡܠܦܢܬܐ ܐܚܪܬܐ ܐܝܬܠܗܘܢ ܒܝܟܬܘܪܝܐ، ܡܚܠܝܬܐ ܒܛܠܒܢ last name ܠܐ ܝܘܢ ܒܬܟܪܗ. ܪܒܝܬ̈ܐ ܟܠ ܠܐܟܐ ܝܢܐ. ܐܝܬܠܢ ܐܝܩܪܐ ܒܝܗ ܘܒܕܐܢܝ ܪܩܕܐ ܫܦܝܪ̈ܐ، ܒܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܓܘ ܡܕܝܢܬܐ ܕܡܘܣܟܘ، ܚܡܘܝܐ ܝܢܐ ܡܪܕܘܬܢ ܘܡܚܙܘܝܐ ܝܢܐ ܚܘܒܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܥܡܢ ܝܢܐ ܓܘ ܕܐܗܐ ܚܘܪܙܐ ܚܝܐ. ܪܫܐ ܕܚܕܝܐ ܝܠܗ ܒܪܘܢܐ ܕܙܡܪܬܢ ܡܕܠܝܢ، ܡܝܟܐܝܠ ܥܙܝܙܐ. ܪܒܐ ܐܘܡܬܢܝܐ، ܪܒܐ ܟܫܝܪܐ، ܘܟܠ ܐܢܝ ܥܠܝܡ̈ܐ ܕܥܠܝܡܬ̈ܐ ܕܒܚܙܝܐ ܝܬܘܢ ܠܐܟܐ، ܝܢܐ ܪܒܐ ܐܘܡܬܢܝܐ ܘܪܒܐ ܟܫܝܪܐ. ܝܗܠܐ ܕܪܩܕܐ ܫܡܐ ܕܥܫܬܪ، ܡܕܝܢܬܐ ܕܡܘܣܟܘ. ܥܫܬܪ، ܡܘܣܟܘ. Ансамбль «Иштар», город Москва. Давайте проводим артистов ещё раз громкими аплодисментами. Поддержите, наши гости. Спасибо. Продолжаем. А теперь приглашаем ансамбль «Атур». ܐܪܙܢܝ. ܐܢܣܡܒܠ ܐܬܘܪ ܡܢ ܡܬܐ ܕܐܪܙܢܝ، ܒܐܬܪܐ ܕܐܪܡܢܝܐ. ܡܕܒܪܢܬܐ ܕܐܗܐ ܓܘܕܐ ܝܠܗ ܪܒܝܬܐ ܣܘܣܢܐ ܐܠܟܣܢܘܒܐ. ܡܠܦܢܬܐ ܕܪܩܕܐ ܝܠܗ ܢܐܝܪܐ ܦܝܪܘܝܒܐ. ܝܗܠܐ ܕܐܬܘܪ ܡܢ ܡܬܐ ܕܐܪܙܢܝ، ܒܐܬܪܐ ܕܐܪܡܢܝܐ. ܓܢܬܐ ܕܒܫܡܥܐ ܝܘܚ ܝܠܗ ܒܝܕ ܡܢܚܐ ܡܘܙܝܩܘܪܐ ܡܫܡܗܐ ܓܘ ܐܬܪܐ ܕܐܪܡܢܝܐ، ܠܐܘܢܝܕ ܝܕܝܓܪܘܒ. ܩܕ ܒܡܨܥܝܘܬܐ ܕܐܗܐ ܡܢܚܐ ܡܘܙܝܩܘܪܐ ܦܝܫܐ ܝܢܐ ܫܘܬܐܣܐ ܬܪܝ ܓܘܕ̈ܐ ܓܘ ܡܬܘܬ̈ܐ ܕܐܪܡܢܝܐ، ܚܕ ܓܘ ܐܪܙܢܝ ܘܚܕ ܓܘ ܡܬܐ ܕܕܒܝܢ. ܘܗܠ ܐܕܝܐ ܐܢܝ ܓܘܕ̈ܐ ܕܪܩܕܐ ܐܝܬ ܠܗܘܢ ܫܡܐ ܘܚܡܘܝܐ ܝܢܐ ܡܪܕܘܬܢ ܓܘ ܐܬܪܐ ܕܐܪܡܢܝܐ. Браво! ܝܗܠܐ ܕܪܩܕܐ ܒܫܡܐ ܕܐܬܘܪ ܡܢ ܡܬܐ ܕܐܪܙܢܝ، ܒܐܬܪܐ ܕܐܪܡܢܝܐ. Наши гости, браво! Спасибо огромное. Мы напоминаем, что это уже вторая часть нашего фестиваля, вторая часть, которая сопровождается вторыми номерами. Совсем скоро мы движемся уже к финалу, а прямо сейчас ансамбль «Ашур». Наши гости, Ростов-на-Дону. Поаплодируйте, пожалуйста. Мы продолжаем. Прошу. ܦܪ̈ܓܢܢ ܡܘܚܒ̈ܐ، ܥܡܢ ܝܢܐ ܝܠܕ̈ܐ ܕܪܩܕܐ ܒܫܡܐ ܕܐܫܘܪ ܡܢ ܡܕܝܢܬܐ ܕܪܣܛܘܦ ܒܐܬܪܐ ܕܪܘܣܝܐ. ܥܠܬܐ ܕܦܫܡܬܐ ܟܠܗ ܝܢܐ ܒܢܬ̈ܐ، ܐܘܪ̈ܙܐ ܠܐ ܝܢܐ ܡܚܘܒܐ ܪܩܕܝ. ܚܙܚ ܪܩܕܐ ܫܦܝܪܐ ܕܒܢܬ̈ܐ ܡܢ ܡܕܝܢܬܐ ܕܪܣܛܘܦ. ܘܡܢܕܪܫ ܠܐ ܡܨܚ ܡܦܠܚܚ ܟܝܢܬܐ، ܡܣܒܒ ܪܒܐ ܡܢ ܙܡܪ̈ܐ ܕܝܢ ܐܝܬܠܗܘܢ copyright ܥܠ channel ܕYouTube، ܘܐܚܢܢ ܘܠܐ ܝܘܚ ܕܘܪܚ ܠܗ ܩܠܐ، ܡܣܒܒ channel ܕܝܢ ܒܬ ܦܝܫܐ ܕܒܝܪܬܐ ܐܢ ܫܡܛܚ ܠܗܘܢ ܩܢܘܢ̈ܐ ܕYouTube. ܪܒܐ ܡܦܫܡܢܬܐ ܝܠܗ، ܐܝܢܐ ܠܐ ܡܨܚ ܚܕ ܡܢܕܝ ܐܚܪܢܐ ܥܒܕܚ. ܡܠܦܢܬܐ ܕܪܩܕܐ ܕܝܗܠܐ ܕܪܩܕܐ ܕܡܕܝܢܬܐ ܕܪܣܛܘܦ ܝܠܗ ܕܝܢܐ ܡܝܟܐܝܠܘܒܐ، ܩܕ ܪܒܐ ܫܢ̈ܐ ܪܩܕܬܐ ܝܠܗ ܓܘ ܡܬܐ ܕܐܪܙܢܝ، ܓܘ ܓܘܕܐ ܕܪܩܕܐ ܕܐܪܙܢܝ ܒܫܡܐ ܕܐܬܘܪ. ܘܐܕܝܐ ܬܪܝ ܒܢܬ̈ܐ ܕܕܝܢܐ ܝܢܐ ܒܪܩܕܐ. ܪܒܐ ܟܫܝܪܬܐ ܝܠܗ، ܪܒܐ ܐܘܡܬܢܝܬܐ ܝܠܗ ܪܒܝܬܐ ܕܐܢܝ ܒܢܬ̈ܐ. ܘܐܝܬܠܗܘܢ ܡܕܪܫܬܐ، ܡܠܘܦܐ ܝܢܐ ܠܫܢܐ. ܟܠ ܐܢܝ ܒܢܬ̈ܐ ܒܝܕܥܝܐ ܝܢܐ ܠܫܢܐ ܕܝܡܐ. ܟܠ ܥܠܝܡ̈ܐ ܘܥܠܝܡܬ̈ܐ ܕܐܪܡܢܝܐ ܒܝܕܥܝܐ ܝܢܐ ܠܫܢܐ ܕܝܡܐ. ܥܠܬܐ ܕܦܫܡܬܐ ܩܕ ܓܘ ܡܕܝܢܬ̈ܐ ܓܘܪ̈ܐ ܕܪܘܣܝܐ ܠܫܢܐ ܠܐ ܝܠܗ ܦܝܫܐ ܚܘܡܝܐ. ܘܥܠܝܡ̈ܐ ܘܥܠܝܡܬ̈ܐ ܕܩܕ ܝܢܐ ܠܐܟܐ ܠܐ ܝܢܐ ܒܝܕܥܝܐ ܠܫܢܐ. ܐܝܢܐ ܣܗܡܐ ܙܘܕܐ ܡܢܝܗܝ ܐܕܝܐ ܡܚܘܒܐ ܝܢܐ، ܒܝܠܦܐ ܝܢܐ، ܫܪܘܟܐ ܝܢܐ ܓܘ ܟܠ ܚܘܪܙܐ، ܝܢܐ ܪܒܐ ܐܘܡܬܢܝ̈ܐ. ܓܘ ܚܘܬܡܐ ܕܐܗܐ ܡܘܪܝܐ، ܟܠ ܐܢܝ ܝܗܠܐ ܕܪܩܕܐ ܒܬ ܩܒܠܝ ܕܫܢ̈ܐ ܡܢ ܡܪܝܙܢ̈ܐ ܕܚܘܪܙܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܘܚ ܒܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ، ܡܢ ܡܘܪܝܐ ܫܦܝܪܐ، ܡܢ ܥܕܥܐܕܐ ܫܦܝܪܐ، ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. Спасибо огромное, вы были потрясающе красивы. Поаплодируйте ещё раз. Браво, спасибо. Отдельно аплодисменты за костюмы, Эдик. Отдельно. А теперь приветствуем последний коллектив. ܓܘܕܐ ܐܚܪܝܐ ܒܟܝܕܐ ܝܘܚ ܠܒܝܡܐ، ܝܗܠܐ ܕܐܬܘܪ ܡܢ ܡܬܐ ܕܕܒܝܢ ܒܐܬܪܐ ܕܐܪܡܢܝܐ. ܡܠܦܢܐ ܕܪܩܕܐ ܝܠܗ ܐܪܡܢ ܝܩܘܒܠܒ ܘܝܠܗ ܪܫܐ ܕܚܓܐ. Полюбились нашей публике. Поддержите, пожалуйста. ܚܝܬ، ܚܝܬ، ܚܝܬ. ܫܬܪܘ ܗܝ ܫܩܠ ܫܛܪܢܐ، ܫܛܪ ܦܠܝܓܬܐ. ܫܘܫܢ. ܝܗܠܐ ܕܪܩܕܐ ܒܫܡܐ ܕܐܬܘܪ ܡܢ ܡܬܐ ܕܕܒܝܢ ܒܐܬܪܐ ܕܐܪܡܢܝܐ. ܪܫ ܕܚܕܝܐ ܝܠܗ ܡܠܦܢܐ ܕܪܩܕܐ ܐܪܡܢ ܝܟܘܒܠܒ. Браво! Dance group ܐܬܘܪ، ܡܬܐ ܕܕܒܝܢ، ܐܪܡܢܝܐ. Очень эмоционально. Аплодисменты, наши гости! Ну что, когда мы объявляли сегодняшний фестиваль, мы представляли вам членов нашего уважаемого жюри. И прямо сейчас мы приглашаем их посовещаться и принять те решения, которые мы услышим совсем скоро. А сейчас мы объявляем танцевальный ܚܕܟܡܐ ܕܩܝܩ̈ܐ ܒܬ ܗܘܝܐ ܦܪܫܬܐ ܕܓܘܕܐ ܒܘܫ ܥܠܝܐ، ܘܡܢ ܒܬܪ ܗܕܐ ܒܬ ܡܩܪܒܝ ܕܫܢܐ ܩܐ ܟܠ ܐܢܝ ܪܩܕܢ̈ܐ. ܐܝܢܐ ܐܕܝܐ ܒܟܝܕܐ ܝܘܚ ܥܠ ܒܝܡܐ ܙܡܪ̈ܢ ܩܕ ܐܝܬ ܝܢܐ ܓܘ ܕܐܗܐ ܚܘܪܙܐ ܕܝܢ ܫܪܘܟܐ ܝܢܐ ܥܡܢ. ܫܠܡܐ ܠܘܟܘܢ ܐܬܘܪ̈ܝܐ ܒܫܝܢܐ ܬܘܚܬܝ. ܡܝܩܪܐ ܓܪܝ ܪܝܙܓܘ ܡܢ ܡܕܝܢܬܐ ܕܡܘܣܟܘ. Приглашаем вас на ассирийский круговой танец «Шейхане». ܩܘܡܘܢ! Поехали! Ребер дай, ребер! Е! Yeah! Голос громче! Голос! Yeah! ܓܢܐ! ܓܢܐ! ܚܝܐ ܐܬܘܪ، yeah! ܚܝܐ ܟܪܣܢܕܪ، ܚܝܐ، yeah! Yeah! ܒܪܬܐ ܣܢܝܬܐ ܠܐ ܩܘܡܬܐ، ܫܡܗ ܝܠܗ ܡܢܪܐ، ܢܕܪܐ ܢܘܪܐ ܓܠܒܝ ܐܢܐ ܠܒܚ ܢܪܐ. ܒܪܬܐ ܣܢܝܬܐ ܠܐ ܩܘܡܬܐ، ܫܡܗ ܝܠܗ ܡܢܪܐ، ܢܕܪܐ ܢܘܪܐ ܓܠܒܝ ܐܢܐ ܠܒܚ ܢܪܐ. ܗܝܕܝ ܒܢܪܐ، ܒܝ ܢܪܐ، ܚܠܝܬܐ ܒܪܬܐ ܒܢܪܐ. ܗܝܕܝ ܒܢܪܐ، ܒܝ ܢܪܐ، ܐܢܐ ܠܒܚ ܢܪܐ. ܗܝܕܝ ܒܢܪܐ، ܒܝ ܢܪܐ، ܚܠܝܬܐ ܒܪܬܐ ܒܢܪܐ. ܗܝܕܝ ܒܢܪܐ، ܒܝ ܢܪܐ، ܐܢܐ ܠܒܚ ܢܪܐ، yeah! ܐܝܟܐ ܒܬ ܐܙܠܬ ܩܡ ܥܝܢܝ، ܚܠܝܬܐ ܕܠܒܝ ܒܢܪܐ، ܢܕܪܐ ܢܘܪܐ ܓܠܒܝ ܐܢܐ ܠܒܚ ܢܪܐ. ܐܝܟܐ ܒܬ ܐܙܠܬ ܩܡ ܥܝܢܝ، ܚܠܝܬܐ ܕܠܒܝ ܢܪܐ. ܠܐ ܕܪܐ ܢܘܪܐ ܟܠܒܝ ܐܢܐ ܠܒܚ ܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܚܝܬܐ ܒܪܬܐ ܒܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܐܢܐ ܠܒܚ ܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܚܝܬܐ ܒܪܬܐ ܒܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܐܢܐ ܠܒܚ ܢܪܐ. ܓܐ. Николай Садоев, yeah! ܠܝܠܐ ܦܠܛܐ ܡܢ ܗܘܢܝ ܫܡܐ ܚܠܝܐ ܒܢܪܐ. ܠܝܠܐ ܦܠܛܐ ܡܢ ܠܒܝ ܐܢܐ ܠܒܚ ܢܪܐ. ܠܝܠܐ ܦܠܛܐ ܡܢ ܗܘܢܝ ܫܡܐ ܚܠܝܐ ܒܢܪܐ. ܠܝܠܐ ܦܠܛܐ ܡܢ ܠܒܝ ܫܡܐ ܚܠܝܐ ܒܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܚܝܬܐ ܒܪܬܐ ܒܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܐܢܐ ܠܒܚ ܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܚܝܬܐ ܒܪܬܐ ܒܢܪܐ. ܗܝܕܝ ܘܢܪܐ ܒܝ ܢܪܐ، ܐܢܐ ܠܒܚ. Yeah! Спасибо! ܒܣܝܡܐ ܪܒܐ، ܚܝܝܬܘܢ. Приглашаю вас на танец Пилати. Это песня. ܪܫܐ ܕܚܢܟܐ ܟܝܠܐ ܒܠܠܐ، ܝܠܚ ܬܣܡܘܩܬܐ ܒܙܪܕܐ، ܐܝܡܢ ܪܫܘܟ ܫܫܠܐ، ܠܒܝ ܟܡܐ ܡܠܝܐ ܕܪܕܐ. ܓܘܢܩܝ ܒܟܠܝ ܒܓܪܫܐ، ܓܘ ܚܡ ܒܝܕܘ ܒܓܪܫܐ. ܚܕ ܣܗܡܐ ܟܡܐ ܕܠܝܬ ܚܘܒܘܟ، ܚܕܟܡܐ ܟܡܐ ܕܬܝܠܘ ܠܫܐ. ܐܝܢܐ ܐܝ ܟܐ ܒܥܝܐ ܚܕܝ، ܨܘܬܘܟܘܢ ܟܠ ܙܡܪܝܬܝ، ܡܢ ܨܘܬܐ ܕܐܚܘܢܘ̈ܬܘ، ܡܨܢ ܓܫܩܢ ܓܘ Спасибо! Yeah! Приветствуем! А теперь с нами Мадлен Ишоева. Добрый вечер ещё раз, дорогие друзья. Сейчас у меня состоится премьера новой песни, которую вы впервые услышите. Это будет багие, поэтому постройтесь на багие, но начало будет замедленное. ܫܡܫܐ ܙܪܪܩܐ ܠܪܘܫܢܝ، ܝܘܡܐ ܛܠܥ ܓܘ ܕܪܥܢܝ، ܒܫܘܕܠܬܢ ܬܪܚ ܟܪܣܢܘܕܪ، ܟܒܘ! ܚܝܝܬܘܢ. Продолжаем наш замечательный праздник, наши танцы. Приглашаю всех на шайханы. И, пожалуйста, один круг, самый большой и красивый. Поехали! Хе, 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 ܫܘܫܠܐ! Все в один круг, пожалуйста. ܬܝܡܘܢ ܓܡܝܡܘܢ ܙܘܝܚܐ، ܥܠ ܕܐܗܐ ܝܘܡܐ ܕܒܘܪܟܐ، ܦܩܘܕܘܢ ܙܡܘܪܘܢ ܠܒܣܪܘܟܘܢ، ܙܘܕܐ ܡܦܨܘܚܘܢ ܪܘܚܘܢ، ܫܒܒܝ ܡܚܕܡܘܢ ܠܒܐ، ܡܚܙܘܢ ܐܝܩܪܐ ܘܚܘܒܐ، ܩܘܕܡܐ ܠܬܪܘܟܘܢ ܒܫܪܝܐ، ܗܕܟܐ ܚܕܘܬܐ ܕܒܪܝܐ. ܐܕܝܘܡ ܚܘܝܠܐ ܠܝ، ܐܕܝܘܡ ܓܢܘܢܐ ܠܝ، ܬܪܝ ܦܟܚܝܢܐ ܬܪܝ ܘܪܕܝ، ܒܘܫ ܓܡܣܬܝ ܕܠܐ ܕܪܕܝ ܕܪܕܝ. ܫܘܫܠܐ. ܚܘܫܒܝ ܒܚܢܛܪܘܬܐ، ܒܚܕ ܚܘܒܐ ܕܐܕܒܘܬܐ، ܗܘܝ ܕܐܝܡ ܒܘܣܡܐ، ܒܘܣܡܐ ܕܠܐ ܚܘܬܡܐ. ܚܘܫܒܝ ܒܚܢܛܪܘܬܐ، ܒܚܕ ܚܘܒܐ ܕܐܕܒܘܬܐ، ܗܘܝ ܕܐܝܡ ܒܘܣܡܐ، ܒܘܣܡܐ ܕܠܐ ܚܘܬܡܐ. ܐܕܝܘܡ ܚܘܝܠܐ ܠܝ، ܐܕܝܘܡ ܓܢܘܢܐ ܠܝ، ܬܪܝ ܦܟܚܝܢܐ ܬܪܝ ܘܪܕܝ، ܒܘܫ ܓܪܘܣܬܝ ܕܠܐ ܕܪܕܝ ܕܪܕܝ. ܟܠܢ ܡܘܝܕܐ. ܫܘܫܠܐ، ܚܝܝܬܘܢ، ܚܝܝܬܘܢ ܐܬܘܪ̈ܝܐ. ܫܘܫܠܐ. ܩܝܡܘܢ ܓܡܝܡܘܢ ܙܘܝܚܐ، ܥܠ ܕܐܗܐ ܝܘܡܐ ܕܒܘܪܟܐ، ܦܩܘܕܘܢ ܙܡܘܪܘܢ ܠܒܣܪܘܟܘܢ، ܙܘܕܐ ܡܦܨܘܚܘܢ ܪܘܚܘܢ، ܫܒܒܝ ܡܚܕܡܘܢ ܠܒܐ، ܡܚܙܘܢ ܐܝܩܪܐ ܘܚܘܒܐ، ܩܘܕܡܐ ܠܬܪܘܟܘܢ ܒܫܪܝܐ، ܗܕܟܐ ܚܕܘܬܐ ܕܒܪܝܐ. ܐܕܝܘܡ ܚܘܝܠܐ ܠܝ، ܐܕܝܘܡ ܓܢܘܢܐ ܠܝ، ܬܪܝ ܦܟܚܝܢܐ ܬܪܝ ܘܪܕܝ، ܒܘܫ ܓܪܘܣܬܝ ܕܠܐ ܕܪܕܝ ܕܪܕܝ. ܠܐ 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 ܠܐ، ܠܐ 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 ܠܐ، ܠܐ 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 ܠܐ. ܗܐ، ܗܐ، ܫܘܫܠܐ، ܚܝܝܬܘܢ ܟܐܦܘ ܩܪܩܕܐ. ܫܘܫ. ܫܘܫܘܠܐ. ܚܝܝܬܘܢ. ܗܐ، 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 ܗܐ. ܫܘܫܠܐ. ܓܘ ܟܪܡܢܐ ܚܕ ܦܝܕܐ ܫܬܪܢܝ، ܒܚܛܦܐ ܝܢܐ ܥܡ ܟܘ ܡܬܠܘܢܢܝ، ܒܬ ܡܪܓܝܠܘܢ ܗܢܕܪܝ ܚܡܪܐ ܕܚܘܠܢܝ، ܟܡ ܣܘܪܝ ܫܘܕܘܠܝ ܪܘܝܐ. ܠܐ ܫܪܫܝܬܘܢ. ܗܘܣܐ، ܗܘܣܐ، ܠܐ ܡܫܡܥܝ ܩܠܘܟܘܢ، ܟܪܣܢܕܪ، ܟܝܒܘ. ܫܘܫܠܐ. ܚܝܝܬܘܢ، ܗܘܝܬܘܢ ܒܣܝܡ̈ܐ، ܒܣܡܐ ܓܢܘܟܘܢ، ܚܝܬܘܢ. Мадлен Ишоева, ваши овации! Ну что, мы приглашаем всех наших гостей занимать свои места, а мы будем готовиться к церемонии награждения по итогам нашего фестиваля. Приглашаем всех на места. Уважаемые коллективы, подготовьтесь, пожалуйста, к церемонии награждения. Уважаемые гости, приглашаем вас занимать свои места. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܘܒܕܪܝܐ ܝܘܢ ܫܠܡܐ ܠܟܠ ܚܕ ܡܢܘܟܘܢ ܡܢ ܚܘܪܙܐ ܫܦܝܪܐ، ܡܢ ܥܕܥܐܕܐ ܒܫܡܐ ܕܒܝܬ ܢܗܪܝܢ، ܐܘ ܕܝܠܗ ܓܘ ܡܕܝܢܬܐ ܕܝܢ ܓܗܐ ܩܕܡܝܬܐ، ܘܗܡܘܢܐ ܝܘܚ ܓܘ ܕܥܬܝܕ، ܓܘ ܫܢ̈ܐ ܕܒܐܬܝܐ ܝܘܚ ܟܠ ܫܢܬܐ ܐܗܐ ܥܕܥܐܕܐ ܒܬ ܗܘܐ. ܘܐܚܬܘܢ ܦܪ̈ܓܢܢ ܡܘܚܒ̈ܐ ܩܕ ܝܬܘܢ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܒܬ ܗܘܝܬܘܢ ܐܪ̈ܚܐ ܕܝܢ، ܐܪ̈ܚܐ ܕܐܝܩܪܐ ܕܚܘܪܙܐ ܕܒܝܬ ܢܗܪܝܢ، ܕܥܕܥܐܕܐ ܕܒܝܬ ܢܗܪܝܢ، ܩܕ ܝܠܗ ܓܘ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܐܕܝܐ ܠܐܝܩܪܐ ܕܝܘܟܘܢ ܙܡܝܪܘܢ ܬܪܝ ܙܡܪ̈ܐ ܐܚܟܝ، ܐܝܬܠܢ ܐܚܪܢܐ ܙܡܪ̈ܐ. ܝܗܘܐ ܡܝܩܪܐ ܓܪܝ ܪܙܓܘ ܘܝܗܘܐ ܙܡܪܬܢ ܡܘܚܒܬܐ ܡܕܠܝܢ ܝܫܘܥܝܒܐ. ܘܡܢ ܒܬܪ ܚܕܟܡܐ ܕܩܝܩ̈ܐ ܒܬ ܗܘܝܐ ܡܩܪܒܬܐ ܕܕܫܢ̈ܐ ܩܐ ܟܠ ܪܩܕܢ ܩܕ ܐܕܝܘܡ ܫܘܪܟܐ ܝܢܐ ܓܘ ܕܐܗܐ ܡܘܪܝܐ، ܓܘ ܕܐܗܐ ܚܘܪܙܐ ܫܦܝܪܐ. ܟܠ ܪܩܕܐ ܒܬ ܩܒܠܝ ܕܫܢ̈ܐ ܡܢ ܡܪܝܙܢ̈ܐ ܕܚܘܪܙܐ، ܩܕ ܦܝܫܝ ܕܟܪܐ ܩܬܝܗܝ ܡܢ ܕܐܗܐ ܝܘܡܐ ܒܣܝܡܐ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website hegionaatoraia.com، ܥܠ channel ܕYouTube ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܝܢ. ܗܡ ܗܕܐ ܚܘܪܙܐ ܕܝܢ ܦܝܫܐ ܝܢܐ ܦܪܝܣܐ ܥܠ ܢܘܗܕܪܐ Live. ܘܐܗܐ ܚܘܪܙܐ ܐܕܝܘܡ ܕܒܚܙܝܐ ܝܬܘܢ ܦܝܫܐ ܝܠܗ ܦܪܝܣܐ ܥܠ ܝܗܘܕܝ̈ܐ ܦܪ̈ܝܫܐ. ܐܝܬܠܢ ܐܝܩܪܐ ܘܩܘܒܠܛܝܒܘܬܐ ܪܒܬܐ ܡܢ ܟܠ ܡܗܕܪ̈ܢܐ ܘܡܪܝܙܢ̈ܐ، ܡܢ ܟܠ ܥܒܘܕ̈ܐ ܟܫܝܪ̈ܐ ܕܝܗܘܕܝ̈ܐ ܦܪ̈ܝܫܐ، ܩܕ ܐܕܝܘܡ ܚܘܪܙܐ ܕܗܓܝܢܐ ܐܬܘܪܝܐ ܦܝܫܠܗ ܦܪܝܣܐ ܓܘ ܟܠ ܕܘܢܝܐ. ܐܗܐ ܚܘܪܙܐ ܫܦܝܪܐ، ܐܗܐ ܥܕܥܐܕܐ ܫܦܝܪܐ ܒܚܙܝܐ ܝܢܐ ܟܠ ܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ. ܡܩܪܘܒܐ ܝܘܢ ܠܫܠܡܝ، ܚܘܒܝ ܘܐܝܩܪܝ ܩܐ ܟܠ ܚܕ ܡܢܘܟܘܢ. ܚܙܝܢ̈ܐ ܝܩܝܪ̈ܐ ܕAssyria TV، ܚܙܝܢ̈ܐ ܝܩܝܪ̈ܐ ܕܐܬܪܐ TV، ܚܙܝܢ̈ܐ ܝܩܝܪ̈ܐ ܕܥܫܬܪ TV، ܚܙܝܢ̈ܐ ܝܩܝܪ̈ܐ ܕܢܘܗܕܪܐ TV، Assyrian Global Network. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܬܘܕܝ ܣܓܝ Assyria TV، ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܦܘܫܘܢ ܥܡܢ ܓܘ ܕܐܗܐ ܚܘܪܙܐ ܚܝܐ، ܘܗܡܘܢܐ ܝܘܢ ܒܬ ܩܒܠܝܬܘܢ ܒܘܣܡܐ. Ну что, я думаю, что основная часть наших гостей, конечно же, в предвкушении. Наши уважаемые члены жюри сделали свою нелёгкую, но очень важную работу на нашем фестивале. Вообще, выбирать лучших из лучших всегда сложно. И, конечно, этот фестиваль всё-таки это история про соревнования. Мы очень благодарим вас за тепло, с которым вы принимали все коллективы. И давайте ещё раз поприветствуем всех артистов, которые так ярко выступали сегодня. Поаплодируйте, пожалуйста, наши коллективы. ܪܩܕܐ ܩܕ ܐܕܝܘܡ ܫܘܪܟܐ ܝܢܐ ܓܘ ܕܐܗܐ ܚܘܪܙܐ. ܘܒܟܝܕܐ ܝܘܚ ܟܠ ܪܩܕܐ ܦܠܛܝ ܥܠ ܒܝܡܐ. Ансамбль «Ниневия», город Краснодар. ܝܠ̈ܐ ܕܪܩܕܐ ܢܝܢܘܐ، ܡܕܝܢܬܐ ܕܟܪܣܢܘܕܪ. Ансамбль «Урмия», село Урмия, Краснодарский край. ܝܠ̈ܐ ܕܪܩܕܐ ܐܘܪܡܝܐ، ܡܬܐ ܕܐܘܪܡܝܐ. Аплодисменты Урмии, ещё раз громкие. Ансамбль «Иштар», город Москва. ܝܠ̈ܐ ܕܪܩܕܐ ܥܫܬܪ، ܡܘܣܟܘ. Тот самый Иштар, который блистал и во время танцевальной паузы. Спасибо, ребята, за вашу энергию. Танцевальный коллектив «Атур», село Арзни, Армения. ܝܠ̈ܐ ܕܐܬܘܪ، ܡܬܐ ܕܐܪܙܢܝ، ܒܐܬܪܐ ܕܐܪܡܢܝܐ. Ансамбль «Ашур», Ростов-на-Дону. Dance group ܐܫܘܪ. Наши соседи. Приветствуем вас. ܐܬܪܐ ܕܪܘܣܝܐ. И ансамбль «Атур», Верхний Двин, Армения. ܓܘܕܐ ܕܪܩܕܐ ܒܫܡܐ ܕܐܬܘܪ ܡܢ ܡܬܐ ܕܕܒܝܢ ܒܐܬܪܐ ܕܐܪܡܝܢܝܐ. Ну, надо сказать, что просто колоссальная поддержка сегодня от нашего зала. Самое главное, что нужно напомнить, что очень много людей смотрят нашу трансляцию по-прежнему. Они голосовали за некоторые номинации, но давайте всё по порядку. Итак, первая номинация. ܕܫܢܐ ܩܕܡܝܐ. Ну, давай назовём первую номинацию, а после скажем, кто победитель. Первая номинация — «Лучшее исполнение». Номинация «Лучшее исполнение». Я думаю, что у каждого свои фавориты, но всё-таки по решению жюри лучшее исполнение награждается ܩܐ ܪܩܕܐ ܟܡ ܫܦܝܪܐ. Ансамбль «Урмия». ܝܗܠܐ ܕܐܘܪܡܝ. Приглашаем вас! Приглашаем вас сюда! Ребята, всем коллективам подходите, пожалуйста, выстраивайтесь здесь внизу и обязательно получайте свои награды. Вот прямо здесь, внизу. Поаплодируйте громче! Урмия! Мы напоминаем, что каждый участник прямо в эти минуты получает диплом. И, конечно, главный приз в этой номинации — лучшее исполнение. Обращаю ваше внимание, что это потрясающий подарок, который находится в руках у участницы из ансамбля «Урмия». ܒܪܘܫܡܐ ܕܐܗܐ ܚܘܪܙܐ. Кубок. Поаплодируйте, пожалуйста, ещё раз. «Урмия»! ܕܚܘܪܙܐ ܕܒܝܬ ܢܗܪܝܢ، ܕܐܗܐ ܥܐܕܐ. Спасибо вам огромное. Приглашаем вас в зрительный зал и будем двигаться дальше. Номинация, в которой, мне кажется, могли поспорить многие наши коллективы, но всё-таки. Ну, очень спорная номинация, да, очень. Действительно. Номинация «Лучший костюм». Как сложно выбирать лучший из лучших. Правильно? Сложно выбирать, но у нас для того, чтобы выбор был максимально объективным, было голосование жюри, ܚܙܚ ܐܡ ܓܘܕܐ ܒܬ ܩܒܠ ܕܫܢܐ، происходило, я думаю, что и на трансляции, ܩܕ ܐܝܬ ܠܗܘܢ ܠܒܫܬܐ ܟܡ ܫܦܝܪܬܐ. Ну давай. Лучший костюм награждается ансамбль «Атур», село Арзни. ܠܒܫܬܐ ܪܒܐ ܫܦܝܪܬܐ ܝܠܗ ܕܝܗܠܐ ܕܐܬܘܪ ܡܢ ܡܬܐ ܕܐܪܙܢܝ. ܡܕܒܪܢܬܐ ܘܡܪܝܙܢܬܐ ܘܡܠܦܢܬܐ ܪܒܝܬܐ ܣܘܣܢܐ ܐܠܟܣܢܘܒܐ. ܓܒܪܬܐ ܟܫܝܪܬܐ ܘܡܬܢܝܬܐ. Друзья, поддержите, это наши гости, наши уважаемые участники. И вновь тот самый хрустальный кубок, который символизирует наш фестиваль и победу в номинации «Лучший костюм». ܕܫܢܐ ܝܢܐ ܒܠܫܢܟܐ ܕܐܗܐ ܚܘܪܙܐ ܕܥܐܕܐ ܕܒܝܬ ܢܗܪܝܢ ܒܐܬܐ ܕܐܫܘܪ، ܘܟܠ ܚܕ ܡܢ ܪܩܕܐ ܩܒܘܠܐ ܝܢܐ ܕܫܢܐ. Спасибо за ваше яркое выступление, ребята. Спасибо, что приехали. Спасибо, что украсили наш фестиваль. Та номинация, которую мы объявим сейчас, это, конечно, про абсолютное творчество. Она очень сложно называется, но, мне кажется, отражает то, что происходило в выступлении этого коллектива. Пожалуйста. Композиционное решение. Я правильно понимаю, это же про структуру танца, правильно? Да, абсолютно. Композиция. Эдуард, вы прям... Композиционное решение. Композиционное решение, я думаю, что здесь совещались, возможно, недолго, потому что это было очевидно. Ансамбль «Иштар», город Москва. «Иштар», Москва! ܩܐ ܪܩܕܐ ܥܠܝܐ، ܝܗܠܐ ܕܐܝܫܬܪ ܡܢ ܡܘܣܟܘ، ܩܒܘܠܐ ܝܢܐ ܕܫܢܐ. И вновь заслуженные награды, заслуженные дипломы, но самое главное, ܝܢܐ ܒܪܘܫܡܐ ܕܐܬܘܪ، ܒܪܘܫܡܐ ܕܐܗܐ ܚܘܪܙܐ، ܕܐܗܐ ܥܐܕܐ ܒܫܡܐ ܕܒܝܬ ܢܗܪܝܢ. Иштар, любимый коллектив, поаплодируйте, пожалуйста, поздравляем! ܟܠ ܚܕ ܪܩܕܐ ܕܐܟܝ ܕܐܡܪܝ ܩܒܘܠܐ ܝܠܗ ܕܫܢܐ ܩܐ ܕܟܪܐ. Это называется «В копилку побед». Спасибо огромное. А вот следующая номинация, вот Эдуард Игоревич улыбается, понимает, что эта номинация, это действительно про абсолютную правду, про абсолютную жизненную историю, когда голосует большое количество людей, когда эти люди спорят между собой. Я озвучу номинацию. Это приз зрительских симпатий. Поаплодируйте для начала. ܕܫܢܐ ܡܢ ܚܙܝܢ̈ܐ ܓܘ internet. Голосовали. ܪܒܐ ܡܢ ܚܙܝܢ̈ܐ ܠܐܟܐ ܓܘ ܐܬܪܝܢܝ ܥܒܝܕܢܐ ܦܪܫܬܐ ܦܪܝܫܘܢܐ ܗܘ ܓܘܕܐ ܟܡ ܥܠܝܐ. ܘܒܩܒܠܝ ܗܘ ܓܘܕܐ ܒܬ ܩܒܠ ܕܫܢܐ ܡܢ ܚܙܝܢ̈ܐ ܓܘ internet، ܓܘ Instagram ܥܒܝܕܐ ܗܘܐ ܓܒܝܬܐ. У нас есть победитель, и я вам хочу сказать, что этот победитель был выбран голосами и тех людей, которые находятся сегодня в зале. Потому что, когда они выступали, было очевидно, что они очень серьёзный соперник. Было очевидно, что они очень яркие, что они непосредственные. Это та номинация, которая не является пунктом, который вручают, ܫܘܪܟܢܐ ܓܘ ܕܐܗܐ، ܓܘ ܕܐܢܝ ܦܪ̈ܫܝܬܐ. Это абсолютная правда. Итак, приз ܝܗܒܢܐ ܩܠܐ ܩܐ ܕܗܘ ܓܘܕܐ ܕܡܘܚܒܘܢܐ. ܐܬܘܪ ܕܒܝܢ. ܝܗܠܐ ܕܐܬܘܪ ܡܢ ܡܬܐ ܕܕܒܝܢ. ܦܝܫܐ ܝܠܗ ܪܙܝܐ ܒܚܙܝܢ̈ܐ ܓܘ Instagram، ܘܦܝܫܐ ܝܠܗ ܪܙܝܐ ܒܕܐܢܝ ܐܪ̈ܚܐ ܩܕ ܝܢܐ ܟܦܝܫܐ ܐܕܝܘܡ ܠܐܟܐ. Ещё раз поздравляем вас, ребята. Спасибо за ܡܠܦܢܐ ܝܠܗ ܐܪܡܢ ܝܟܘܒܠܒ. Своим выступлением, своим танцем. Это и есть настоящее искусство, это и есть настоящий спор лучших из лучших. Поаплодируйте ещё раз. Браво! Молодцы! Спасибо огромное. Спасибо вам за ваше творчество. Спасибо вам за яркие улыбки, за эмоции и за аплодисменты. Спасибо всем. Мы продолжаем. Следующая номинация. Номинация «За любовь к искусству». Номинация «За любовь к искусству». Когда мы планировали этот фестиваль, мы, конечно, говорили о том, что это история про традиции, про искусство, про культуру. И мне кажется, победа в этой номинации, она ܕܫܢܐ ܡܩܪܘܒܢܐ ܩܐ ܓܘܕܐ ܕܐܝܬܠܗ ܚܘܒܐ ܩܐ ܐܘܡܢܘܬܐ، ܐܝܬܠܗ ܚܘܒܐ ܩܐ ܚܡܝܬܐ ܕܡܪܕܘܬܐ، ܘܐܝܬܠܗ ܚܘܒܐ ܩܐ ܚܡܝܬܐ ܕܐܝܬܘܬܢ. Ансамбль «Ашур», Ростов-на-Дону. ܓܘܕܐ ܕܐܫܘܪ ܡܢ ܡܕܝܢܬܐ ܕܪܣܛܘܦ. Ну, отдельные аплодисменты девушкам, совершенно замечательным, прекрасным, и за костюмы в том числе. Браво! ܡܠܦܢܬܐ ܝܠܗ ܕܝܢܐ ܡܝܟܐܝܠܘܒܐ. И пускай прозвучат ещё раз аплодисменты всего зала. Спасибо вам большое. Спасибо за ваше выступление. Здесь, наверное, я начну. Ну давай, да, есть что сказать, давай. Да. Ансамбль «Ниневия» — это тот ансамбль, в котором прошло моё детство. Долгие годы я танцевал и выступал в этом ансамбле. ܐܕܘܪܕ ܫܝܠܘ ܡܪܝܙܢܐ ܕܐܗܐ ܚܘܪܙܐ. ܚܕܟܡܐ ܫܢ̈ܐ ܩܕܡ ܐܕܝܐ ܝܗܘܐ ܪܩܕܐ ܓܘ ܓܘܕܐ ܕܢܝܢܘܐ، ܓܘ ܡܕܝܢܬܐ ܕܟܪܣܢܕܪ، ܘܐܕܝܐ ܡܩܪܘܒܢܐ ܕܫܢܐ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܪܩܕܐ ܕܓܘܕܐ ܕܢܝܢܘܐ ܕܡܕܝܢܬܐ ܕܟܪܣܢܕܪ. ܕܐܟܝ ܕܐܡܝܪܝ، ܟܠܗ ܪܩܕܐ ܩܒܘܠܐ ܝܢܐ ܕܫܢܐ، ܩܐ ܕܟܪܐ، ܡܣܒܒ ܟܠ ܫܘܪܟܐ ܝܢܐ ܓܘ ܕܐܗܐ ܚܘܪܙܐ ܫܦܝܪܐ، ܓܘ ܕܐܗܐ ܥܕܥܐܕܐ ܫܦܝܪܐ. Кубок и, конечно, внимание всего нашего зала и всех любителей танца далеко за пределами Краснодарского края и нашей огромной страны. Поздравляем ещё раз! Ниневия! Ниневия, спасибо вам большое. И когда мы говорим о сохранении традиций, мы, конечно, имеем в виду сочетание детского и взрослого коллективов. Это на самом деле так важно, но ещё важнее, нам так кажется, ܚܡܝܬܐ ܕܡܪܕܘܬܐ، ܚܡܝܬܐ ܕܐܘܡܢܘܬܐ، ܚܡܝܬܐ ܕܪ̈ܙܐ ܘܪ̈ܝܙܐ ܕܐܘܡܬܐ. Всегда должно быть гран-при. И оно у нас есть. И когда мы говорим о примере, к которому стоит стремиться, мы говорим о том, что сегодня в зале очень много детей, которые ещё не занимаются танцами, которые хотят увидеть, куда им дальше расти. Сегодня в зале находятся разные люди, которые понимают, что ܪܒܐ ܐܢܢܩܝܬܐ ܝܠܗ ܩܕ ܐܢܝ ܥܠܝܡ̈ܐ ܘܥܠܝܡ̈ܬܐ ܕܝܘܟܘܢ ܒܝܠܦܐ ܝܢܐ ܪܩܕܐ، ܒܝܠܦܐ ܝܢܐ ܙܡܪܐ، ܘܒܝܠܦܐ ܝܢܐ ܠܫܢܐ، ܩܕ ܐܘܡܬܐ ܠܐ ܬܠܩܐ، ܩܐ ܚܡܝܬܐ ܕܐܘܡܬܐ. ܕܫܢܐ ܟܡ ܥܠܝܐ ܕܐܗܐ ܚܘܪܙܐ. Иштар! Город Москва! ܐܝܫܬܪ، ܡܘܣܟܘ. ܓܘܕܐ ܥܠܝܐ ܕܐܗܐ ܚܘܪܙܐ. ܥܠܝܡ̈ܐ ܘܥܠܝܡ̈ܬܐ ܕܝܗܠܐ ܕܐܝܫܬܪ، ܡܘܣܟܘ. ܫܬܐܣܢܬܐ ܕܐܗܐ ܓܘܕܐ ܝܠܗ ܙܡܪܬܢ ܡܘܚܒܬܐ ܡܕܠܝܢ ܝܫܘܥܝܒܐ. ܕܫܢܐ ܝܠܗ ܨܘܪܬܐ. ܟܡ ܥܠܝܐ ܕܫܢܐ ܕܐܗܐ ܚܘܪܙܐ ܩܒܘܠܐ ܝܠܗ ܓܘܕܐ ܕܐܝܫܬܪ ܡܢ ܡܕܝܢܬܐ ܕܡܘܣܟܘ. Ребята, пошумите им ещё раз! Давайте порадуемся! Но это не только кубок, не только дипломы, это ещё и специальный подарок. Расскажи, пожалуйста, про эту картину, которая находится сейчас в руках у наших участников. Эту картину нарисовал талантливый художник из другого конца России. Сохранение традиций, единение и наш единый народ. Всё в этой картине. Ассирийская семья, муж и жена. Всего вам доброго. Продолжаем вечер. Спасибо! ܨܘܪܬܐ ܕܒܚܙܝܐ ܝܬܘܢ ܦܝܫܬܐ ܝܠܗ ܪܫܝܡܬܐ ܒܐܘܡܢܐ ܐܬܘܪܝܐ، ܥܠܬܐ ܕܦܫܡܬܐ ܫܡܗ ܠܐ ܝܠܗ ܡܘܕܟܪܐ، ܘܐܗܐ ܕܫܢܐ ܦܝܫܠܗ ܡܘܩܪܒܐ ܩܐ ܓܘܕܐ ܕܐܝܫܬܪ ܡܢ ܡܕܝܢܬܐ ܕܡܘܣܟܘ. Наши уважаемые участники всех коллективов. И та картина, которая досталась в подарок победителям, это напоминание о том, что действительно народ силён своими семьями. Мы очень верим в то, что ܐܗܐ ܚܘܪܙܐ ܡܚܙܘܝܐ ܝܠܗ ܩܕ ܐܘܡܬܐ ܠܐ ܬܠܩܐ، ܩܕ ܐܘܡܬܐ ܒܬ ܚܝܐ. Сейчас буквально продолжим танцевать, но мы не можем ещё раз не сказать большое ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܡܢܝ ܐܬܝܐ ܝܠܗ ܠܐܟܐ ܡܢ ܡܕܝܢܬ̈ܐ ܦܪ̈ܝܫܐ، ܡܢ ܐܬܪ̈ܘܬܐ ܦܪ̈ܝܫܐ. ܗܘܝܬܘܢ ܒܣܝܡ̈ܐ ܩܐ ܚܡܝܬܐ ܕܡܪܕܘܬܘܟܘܢ. ܗܘܝܬܘܢ ܒܣܝܡ̈ܐ ܩܕ ܡܚܘܒܐ ܝܬܘܢ ܡܪܕܘܬܘܟܘܢ، ܡܚܘܒܐ ܝܬܘܢ ܪܩܕܘܟܘܢ ܘܙܡܪܘܟܘܢ. ܘܪܡܫܐ ܕܝܢ ܠܐ ܝܠܗ ܦܪܩܐ، ܪܡܫܐ ܕܝܢ ܐܝܬܠܗ ܣܗܡܐ ܐܚܪܝܐ. ܩܕ ܟܠ ܐܪܚܢ ܘܟܠ ܡܢܝ ܕܝܠܗ ܐܕܝܘܡ ܠܐܟܐ ܡܨܝ ܪܩܕܝ ܘܡܘܪܝ ܥܕܢܐ ܪܒܐ ܒܣܝܡܬܐ. ܘܟܠ ܙܡܪ̈ܐ ܩܕ ܐܕܝܘܡ ܦܝܫܐ ܝܢܐ ܠܐܟܐ، ܐܕܝܐ ܒܬ ܙܡܪܝ ܥܠ ܐܝܩܪܐ ܕܟܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܒܚܙܝܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܫܘܫܠܐ ܐܬܘܪܝܐ، ܫܘܫܠܐ ܚܙܐ. ܚܝܝܬܘܢ ܐܬܘܪ̈ܝܐ؟ ܚܝܝܬܘܢ ܐܬܘܪ̈ܝܐ؟ Поздравляю всех с праздником! ܚܝܝܬܘܢ. ܚܝܝܬܘܢ ܐܬܘܪ̈ܝܐ؟ ܫܘܫ. ܐܝܬܠܝ ܗܡܙܡܢ ܕܐܡܪܐ ܒܥܝܢ ܚܙܝܢܘ، ܗܠܝ ܣܗܡܐ ܡܢ ܛܥܢܬܘ ܦܘܕܝ ܡܚܒܢܘ. ܐܝܬܠܝ ܗܡܙܡܢ ܕܐܡܪܐ ܒܥܝܢ ܚܙܝܢܘ، ܗܠܝ ܣܗܡܐ ܡܢ ܛܥܢܬܘ ܦܘܕܝ ܡܚܒܢܘ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܫܘܩܬ ܠܝ، ܠܐ، ܠܐ ܫܘܩܬ ܠܝ. ܠܐ ܫܘܩܬ ܠܝ، ܠܐ، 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 ܠܐ ܫܘܩܬ ܠܝ. ܚܝܝܬܘܢ ܐܬܘܪ̈ܝܐ؟ ܐܢܫ̈ܐ ܒܫܡܥܝ ܝܘܢ ܚܒܪܘ ܒܥܝܬ ܚܕܐ ܐܚܪܬܐ، ܠܐ ܗܡܢܢ ܥܠܝ ܣܒܒ ܩܬܘܟ ܠܒܝܬܐ. ܐܢܫ̈ܐ ܒܫܡܥܝ ܝܘܢ ܚܒܪܘ ܒܥܝܬ ܚܕܐ ܐܚܪܬܐ، ܠܐ ܗܡܢܢ ܥܠܝ ܣܒܒ ܩܬܘܟ ܠܒܝܬܐ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܫܘܩܬ ܠܝ، ܠܐ، ܠܐ ܫܘܩܬ ܠܝ. ܠܐ ܫܘܩܬ ܠܝ، ܠܐ، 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 ܠܐ ܫܘܩܬ ܠܝ. ܫܘܫܢ ܚܙܐ، ܚܝܝܬܘܢ ܐܬܘܪ̈ܝܐ؟ ܚܝܝܬܘܢ. ܕܟܘܪܝ ܕܘܟܢܐ ܕܒܩܚܒܐ ܥܠ ܡܪܙܐ ܕܢܗܪܐ، ܩܡܘ ܪܚܩܬ ܗܘܐ ܡܢ ܐܬܪܘܟ ܦܝܫܐ ܥܒܪܐ. ܕܟܘܪܝ ܕܘܟܢܐ ܕܒܩܚܒܐ ܥܠ ܡܪܙܐ ܕܢܗܪܐ، ܩܡܘ ܪܚܩܬ ܗܘܐ ܡܢ ܐܬܪܘܟ ܦܝܫܐ ܥܒܪܐ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܣܓܢ ܡܘܝܐ ܫܘܩܬ ܠܝ، ܒܪܬ ܘܝܢ ܓܘܠܦܢ ܠܝܬ ܠܝ. ܠܐ ܫܘܩܬ ܠܝ، ܠܐ، ܠܐ ܫܘܩܬ ܠܝ. ܠܐ ܫܘܩܬ ܠܝ، ܠܐ، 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 ܠܐ ܫܘܩܬ ܠܝ. ܚܝܝܬܘܢ ܐܬܘܪ̈ܝܐ؟ ܫܘܫܢ ܚܙܐ. ܚܝܝܬܘܢ. ܚܝܐ ܐܪܙܢ، ܚܝܐ ܡܘܣܟܘܐ، ܚܝܐ ܐܘܪܡܝܐ، ܚܝܐ ܟܪܣܢܘܕܪ. ܫܘܫܘ ܠܚܙܚ. ܫܘܫ، ܫܘܫ. ܚܝܐ ܪܣܬܘ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. Спасибо огромное, Нура. Спасибо. А сейчас готовится Макена Тамразов. Спасибо. Уважаемые друзья, минуточку внимания. Если мы говорим о единстве, то давайте начнём с того, что мы не будем создавать несколько кругов. Если вы увидели, что кто-то взял платок и ведёт, пожалуйста, не создавайте повторные круги. Мы вас очень просим. Макена Тамразов, встречаем. Мы продолжаем танцевальную часть нашего вечера. Макена Тамразов, поаплодируйте, пожалуйста. Welcome. ܫܠܡܐ ܥܠܘܟܘܢ ܐܬܘܪ̈ܝܐ، ܡܘܚܒ̈ܝ، ܚܬܘ̈ܬܝ، ܐܚܘܢܘ̈ܬܝ. Всех приветствую. И я очень рад, что нахожусь здесь. И очень рад, что вот такой масштабный фестиваль устроили наши организаторы. Благодарю им. И танцуем дальше. Я хочу одну музыкальную подарок для пап и мам. Этот музыкальный подарок, авторская песня, посвящать вам. Потом потанцуем «Шейханы». И приглашаю сюда моего брата Радику Тамразова. Вместе будем совместно петь для вас, для пап и мам. Приглашаем всех на танец. Танцуем! Вы указали нам в дорогу путь, порою мы не принимали суть. Сегодня я всё понимаю, вы лучшие на свете, знаю. Вы люди главные на свете, мы повторяем строки эти. Уже не маленькие дети, но от вас пример готовы взять. Папа и мама, родители родные. Папа и мама, вы наши дорогие. Папа и мама, богатство в жизни вы мои. Папа и мама, вы жизнь мне подарили. Папа и мама, за всё меня простили. Папа и мама, когда вы рядом, мне теплей. Ещё веселей! Вы научили жить красиво, не уставали помогать. И сын, как папа, будет сильный, а дочь хозяйкою, как мать. Вы люди главные на свете, мы повторяем строки эти. Уже не маленькие дети, но от вас пример готовы взять. Все вместе для папы и мамы. Папа и мама, родители родные. Папа и мама, вы наши дорогие. Папа и мама, богатство в жизни вы моей. Папа и мама, вы жизнь мне подарили. Папа и мама, за всё меня простили. Папа и мама, когда вы рядом, мне теплей, мне теплей. Веселее, ручки выше! Браво, браво танцующим! Снова музыкальный подарок для наших гостей. Танцуем ассирийский круговой танец Шихани! ܫܘܫܢ ܐܬܘܪܐ. ܚܝܬܘܢ ܐܬܘܪ̈ܝܐ. ܫܘܫܢ ܐܬܘܪܐ. ܫܘܫܢ ܐܬܘܪܐ. ܚܝܬܘܢ ܐܬܘܪ̈ܝܐ. ܫܘܫܢ ܐܬܘܪܐ. ܫܘܫܢ ܐܬܘܪܝ. Веселее! ܫܘܫܢ ܐܬܘܪܝ. ܫܘܫ. ܒܣܡܐ ܓܢܘܟܘܢ ܐܬܘܪ̈ܝܐ. Ещё один музыкальный подарок. Как настроение? Тогда ещё один музыкальный подарок для всех. Танцуем дальше. Зажигаем! Настроение кайф! Зажигаем! Здравствуйте, родные Баренцы. Посмотрю сегодня, кто здесь есть. Модные и все красивые, лучшие, мои любимые. Я люблю, когда танцуете. Нравится, что вы кайфуете. Хочется сказать вам I love you. И ещё раз повторить: я вас люблю. Ручки выше! Настроение кайф. Нравится мне этот драйв. До утра особой сладости пустила цепелину сердца. Нам гулять сегодня хочется. Я люблю, когда танцуете. Нравится, что сидите, кайфуете. Хочется сказать вам I love you. И ещё раз повторить: я вас, я всех вас люблю. Настроение кайф. Нравится мне этот рай. До утра, между прочим, гуляем мы звёздные ночи. Настроение кайф. Жизнь ваша, it's my life. До утра, между прочим, гуляем мы звёздные ночи. Все вместе. Настроение кайф, нравится этот драйв. Настроение кайф, it's my life. Настроение кайф, нравится этот драйв. Настроение кайф. Ещё веселее! Настроение кайф, нравится мне этот драйв. До утра, между прочим, гуляем мы звёздные ночи. Настроение кайф, жизнь моя, it's my life. До утра, между прочим, гуляем мы звёздные ночи. До утра, между прочим, гуляем мы звёздные ночи. Браво, танцующие, браво! Спасибо. Макена Тамразов. Спасибо, Макена. Под него вышли такие люди танцевать, те, кто даже сидел и ждал чего-то. Макену поаплодируйте ещё раз. Браво! Спасибо вам. Спасибо, спасибо. Спасибо танцующим. Сейчас будет очень зажигательный танец от Владимира Васильева, но пока он готовится, я нашёл чьи-то ключи. 060 автомобиль Hyundai. Дарим. Если кто-то найдётся, ко мне. Если не вернётся водитель. Поаплодируйте ещё раз. Владимир Васильев. Васильев. Приглашаем вас на сцену. Прошу. Если у Владимира есть поклонники или поклонницы, можно поаплодировать прямо сейчас. Это приятно. Владимир Васильев для вас. И вот тут зафиксируй. Да. ܝܣܩ ܛܘܪܐ ܕܚܟܪܝ، ܛܘܪܐ ܢܨܐ ܘܣܒܝ، ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ، ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܫܬܢ ܚܡܪܐ ܥܬܝܩܐ، ܐܝܕܐ ܕܚܡܬܐ ܕܒܝܩܐ، ܙܡܪܢ ܪܒܐ ܡܘܚܢܝܐ، ܐܬܪܐ ܕܠܐ ܝܘܢ ܡܘܢܫܝܐ. ܫܬܢ ܚܡܪܐ ܥܬܝܩܐ، ܒܐܝܕܐ ܕܚܡܬܐ ܕܒܝܩܐ، ܙܡܪܢ ܪܒܐ ܡܘܚܢܝܐ، ܐܬܪܐ ܕܠܐ ܝܘܢ ܡܘܢܫܝܐ. ܝܣܩ ܛܘܪܐ ܕܚܟܪܝ، ܛܘܪܐ ܢܨܐ ܘܣܒܝ، ܒܒܝ ܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܫܘܫܘ. ܒܚܡܬ ܫܬܪܢܐ، ܣܘܓܠ ܒܙܘܠ ܚܘܡܢܐ، ܕܗܒܐ ܘܣܐܡܐ ܟܒܪܐ، ܣܡܘܩܐ ܙܪܕܐ ܢܫܠܐ. ܒܚܡܬ ܫܬܪܢܐ، ܣܘܓܠ ܒܙܘܠ ܚܘܡܢܐ، ܕܗܒܐ ܘܣܐܡܐ ܟܒܪܐ، ܣܡܘܩܐ ܙܪܕܐ ܢܫܠܐ. ܝܐ ܣܓܢ ܛܘܪܐ ܕܚܓܪܝ، ܛܘܪܢܐ ܕܣܒܘ ܣܒܝ، ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܚܓܝܐ ܝܪܝܟܐ ܒܫܪܐ، ܪܩܕܝ ܫܘܠܐ ܓܢܒܪܐ، ܙܝܠܘ ܒܙܝ ܘܬܝܪܐ، ܬܚܘܡܐ ܘܣܝܦܘ ܡܛܠܐ. ܚܓܝܐ ܝܪܝܟܐ ܒܫܪܐ، ܪܩܕܝ ܓܘܢܩܐ ܓܢܒܪܐ، ܙܝܠܘ ܒܙܝ ܘܬܝܪܐ، ܬܚܘܡܐ ܘܣܝܦܘ ܡܛܠܐ. ܝܐ ܣܓܢ ܛܘܪܐ ܕܚܓܪܝ، ܛܘܪܢܐ ܕܣܒܘ ܣܒܝ، ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. ܙܘܪܢܐ ܕܗܘ ܠܡܚܝܐ، ܓܪܓܘܡܐ ܒܩܠܐ ܪܡܐ، ܐܢ ܙܡܪܐ ܒܙܡܪܐ، ܓܘܢܩܐ ܚܡܬܐ ܒܫܘܪܐ. ܙܘܪܢܐ ܕܗܘ ܠܡܚܝܐ، ܓܪܓܘܡܐ ܒܩܠܐ ܪܡܐ، ܐܢ ܙܡܪܐ ܒܙܡܪܐ، ܓܘܢܩܐ ܚܡܬܐ ܒܫܘܪܐ. ܝܐ ܣܓܢ ܛܘܪܐ ܕܚܓܪܝ، ܛܘܪܢܐ ܕܣܒܘ ܣܒܝ، ܒܒܝ ܡܛܘܪܐ ܓܠܝܐ، ܝܡܝ ܡܕܫܬܐ ܒܪܝܐ. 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 Ну и продолжаем следующий танец. ܫܝܚܢܐ. ܫܘܫܘ. ܨܝܕܐ ܕܚܙܠܐ ܨܠܝܠܝ، ܚܙܠܐ ܚܙܝܠܝ، ܨܝܕܐ ܕܚܙܠܐ ܨܠܝܠܝ، ܚܙܠܐ ܚܙܝܠܝ، ܥܝܢܘ ܟܘܡܐ ܫܬܪܢܐ ܩܡ ܕܪܒܢܝ ܠܝ، ܥܝܢܘ ܟܘܡܐ ܫܬܪܢܐ ܩܡ ܕܪܒܢܝ ܠܝ. ܫܘ، ܫܘ. ܐܢܐ ܠܐ ܝܘܢ ܝܠܐ ܙܥܘܪܐ ܨܝܕܐ ܒܠܦܐ، ܐܢܐ ܠܐ ܝܘܢ ܝܠܐ ܙܥܘܪܐ ܨܝܕܐ ܒܠܦܐ، ܒܪ ܚܘܒܟܝ ܫܘܪܝ ܠܝ ܐܢܐ. ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ، ܥܝܢܘ ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ. ܐܢܐ ܟܚܘܒܐ ܚܨܝܐ ܚܙܠܐ ܚܠܝܬܐ، ܐܢܐ ܟܚܘܒܐ ܚܨܝܐ ܚܙܠܐ ܚܠܝܬܐ، ܠܐ ܕܪܒܢ ܠܝ ܐܬ ܐܕܝܐ ܠܒܟ ܡܢ ܟܐܦܐ، ܠܐ ܕܪܒܢ ܠܝ ܐܬ ܐܕܝܐ ܠܒܟ ܡܢ ܟܐܦܐ. ܨܝܕܐ ܕܚܙܠܐ ܨܠܝ ܠܝ، ܚܙܠܐ ܚܙܐ ܠܝ، ܨܝܕܐ ܕܚܙܠܐ ܨܠܝ ܠܝ، ܚܙܠܐ ܚܙܐ ܠܝ، ܥܝܢܘ ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ، ܥܝܢܘ ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ. ܓܢܐ. ܬܘܠܝ ܡܢܟ ܫܩܠܢܐ ܚܙܠܐ ܚܠܝܬܐ، ܬܘܠܝ ܡܢܟ ܫܩܠܢܐ ܚܙܠܐ ܚܠܝܬܐ، ܐܢܐ ܒܪܟܬܐ ܗܘܝܢܐ ܗܠ ܝܘܡܐ ܕܡܘܬܐ، ܐܢܐ ܒܪܟܬܐ ܗܘܝܢܐ ܗܠ ܝܘܡܐ ܕܡܘܬܐ. ܨܝܕܐ ܕܚܙܠܐ ܨܠܝ ܠܝ، ܚܙܠܐ ܚܙܐ ܠܝ، ܨܝܕܐ ܕܚܙܠܐ ܨܠܝ ܠܝ، ܚܙܠܐ ܚܙܐ ܠܝ، ܥܝܢܘ ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ، ܥܝܢܘ ܟܘܡܐ ܫܛܪܢܐ ܩܡ ܕܪܒܢܝ ܠܝ. ܫܘܫܘ. ܒܣܡܐ ܓܢܘܟܘܢ ܐܬܘܪ̈ܝܐ. ܐܬܢ ܒܬ ܡܠܟܬܐ، ܐܬܢ ܒܬ ܡܠܟܬܐ، ܟܘ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܐ. ܚܠܝܬܐ ܐܬܘܪܝܬܐ، ܐܝ ܓܢܟܝ ܡܚܙܝ ܠܗ. ܚܠܝܬܐ ܐܬܘܪܝܬܐ، ܐܗܐ ܓܢܝ ܡܚܕܝ ܠܗ. ܫܒܘܩ ܡܢܟܝ ܓܘ ܠܒܝ، ܠܝܬܢ ܒܪܬܐ ܚܠܝܬܐ. ܫܒܘܩ ܡܢܟܝ ܓܘ ܠܒܝ، ܠܐ ܒܥܝܢ ܚܕ ܐܚܪܬܐ. ܬܐ ܩܪܒܢ ܚܙܢܗ، ܗܘ ܝܠ ܡܚܫܒܝܢܗ، ܠܐ ܕܪܒܢ ܠܝ ܐܬܢ، ܬܐ ܒܪܬܝ ܐܩܠܝܬܐ، ܠܐ ܕܪܒܢ ܠܝ ܐܬܢ، ܬܐ ܒܪܬܝ ܐܩܠܝܬܐ. ܐܬܢ ܒܬ ܡܠܟܬܐ، ܡܢ ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܡܢ ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܐ ܠܟܝ ܟܣܠܝ ܐܬܐ ܠܟܝ، ܒܥܝܢܬܟܝ ܡܘܕܝ ܠܗ. ܐܬܐ ܠܟܝ ܟܣܠܝ ܐܬܐ ܠܟܝ، ܒܥܝܢܬܟܝ ܡܘܕܝ ܠܗ. ܒܚܒܪܢܟܝ ܠܐ ܚܘܝܡܐ، ܟܐ ܚܘܒܝ ܝܘܡܠܗ. ܒܚܒܪܢܟܝ ܠܐ ܚܘܝܡܐ، ܟܐ ܚܘܒܝ ܝܘܡܠܗ. ܫܒܘܩ ܡܢܟܝ ܓܘ ܠܒܝ، ܠܐ ܒܥܝܢ ܚܕ ܐܚܪܬܐ. ܫܒܘܩ ܡܢܟܝ ܓܘ ܠܒܝ، ܠܐ ܒܥܝܢ ܚܕ ܐܚܪܬܐ. ܬܐ ܩܪܒܢ ܚܙܢܗ، ܗܘ ܝܠ ܡܚܫܒܝܢܗ. ܬܐ ܩܪܒܢ ܚܙܢܗ، ܗܘ ܝܠ ܡܚܫܒܝܢܗ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. ܐܬܢ ܒܬ ܡܠܟܬܐ، ܟܠ ܫܦܝܪܬܐ ܠܒܝܫܬܐ، ܓܫܩܬܐ ܕܥܝܢܬܟܝ ܩܠܒܝ ܡܘܒܫܪܐ. Браво, танцующим, браво! Владимир Васильев, браво! Спасибо, Владимир Васильев. Встречаем, Георгий Юханаев продолжает наш вечер. Георгий Юханаев, под ваши аплодисменты, занимает свою позицию. Поддержите, пожалуйста, артиста. Просим. Раз, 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 раз. Минуточку, пожалуйста. Да, раз, два, три. Чуть погромче. Да. Танец «Багия» для вас. Приглашаем всех на танец. ܐܙܚ ܪܩܕܐ ܕܒܓܝܐ، ܐܝܕܐ. ܐܝ. Дорогие друзья, Георгий Юханаев, браво! ܒܣܝܡܐ ܪܒܐ. Наш вечер продолжает Гарри Резго и Владимир Васильев. Продолжаем, прошу. Поаплодируйте, пожалуйста, Гарри Резго. Движемся дальше. Спасибо, Краснодар. Спасибо всем гостям. Я приглашаю вас на ассирийский круговой танец «Шейханы». Низ убери, низ! ܐܡܝܢܐ، ܐܡܝܢܐ، ܐܡܢ ܐܡܝܢܐ. ܒܕܓܢܝ ܛܘܪܢܗ، ܐܡܢܗ ܗܘܝܢܗ، ܓܕܝܠܗ ܒܠܒܝ ܘܕܪܢܗ، ܘܨܠܡ ܗܘܝܢܗ. ܒܠܐ ܒܕܓܢܝ ܛܘܪܢܗ، ܐܡܢܗ ܗܘܝܢܗ، ܓܕܝܠܗ ܒܠܒܝ ܘܕܪܢܗ، ܨܠܡ ܗܘܝܢܗ. ܗܘܝܢܗ، ܗܘܝܢܗ، ܐܡܢܗ ܗܘܝܢܗ. ܗܘܝܢܗ، ܗܘܝܢܗ، ܘܨܠܡ ܗܘܝܢܗ. ܗܘܝܢܗ، ܗܘܝܢܗ، ܐܡܢܗ ܗܘܝܢܗ. ܗܘܝܢܗ، ܗܘܝܢܗ، ܘܨܠܡ ܗܘܝܢܗ. ܐܬܢ ܚܬܝ ܡܠܟܬܐ، ܐܡܢܗ ܗܘܝܢܗ، ܚܘܝܬܐ ܕܓܢܝ ܡܘܫܟܚܬܐ، ܘܨܠܡ ܗܘܝܢܗ. ܐܬܢ ܚܬܝ ܡܠܟܬܐ، ܐܡܢܗ ܗܘܝܢܗ، ܚܘܝܬܐ ܕܓܢܝ ܡܘܫܟܚܬܐ، ܨܠܡ ܗܘܝܢܗ. ܗܘܝܢܗ، ܗܘܝܢܗ، ܐܡܢܗ ܗܘܝܢܗ. ܗܘܝܢܗ، ܗܘܝܢܗ، ܨܠܡ ܗܘܝܢܗ. ܗܘܝܢܗ، ܗܘܝܢܗ، ܐܡܢܗ ܗܘܝܢܗ. ܒܣܝܡܐ ܪܒܐ. Приглашаю вас на ассирийский танец ܚܓܐ ܝܩܘܪܐ. ܚܓܐ، ܚܓܐ. Громче, громче! Николай Садоев, браво! Эдгар, браво! Браво, красота! ܒܣܝܡܐ ܒܟܡܪܚ ܬܘܝܐ، ܬܢܝ ܠܫܡܝܐ ܪܒܐ ܚܝܐ ܚܘܝܐ، ܡܣܩܝܬܐ ܒܣܝܡܐ ܒܟܡܪܚ ܬܘܝܐ، ܬܢܝ ܠܫܡܝܐ ܪܒܐ ܚܝܐ ܚܘܝܐ، ܡܣܩܝܬܐ ܒܣܝܡܐ ܒܟܡܪܚ ܬܘܝܐ، ܬܢܝ ܠܫܡܝܐ ܪܒܐ ܚܝܐ ܚܘܝܐ، ܡܣܩܝܬܐ ܒܣܝܡܐ ܟܡܪܚ ܬܘܝܐ. Спасибо. Гарри Резго, браво! Спасибо огромное. Гарри, но мы бы хотели сегодня отмечать не только танцоров, с вашего позволения, но и тех музыкантов, которые делают свой вклад вообще в ассирийскую культуру. Гарри, мы хотим подарить памятную плакетку о нашем празднике. Спасибо. Спасибо огромное за вклад в нашу культуру. Спасибо, Краснодар. Эдвард, Николай, подойдите, пожалуйста, к нам. Всем музыкантам, которые сейчас были на этой сцене. Пожалуйста. Это вам. Спасибо огромное. Георгий, ты следующий должен был быть. Ты в следующем блоке. Да, подходи. Да. Фото на память. И давай, Джан. Обязательно мы приглашаем фотографов. Сделайте, пожалуйста, кадр, который должен остаться в истории этого фестиваля. Обязательно. Очень просим. Эдуард очень просит, чтобы вы сфотографировали. Если возможно это, давайте сделаем. Ну, в эти исторические секунды всё-таки не откажите, пожалуйста, в возможности, поаплодируйте, пожалуйста, тем, кто дарит нам эмоции музыкальные сегодня. Мы ещё раз благодарим вас. И вы знаете, мы, конечно, у каждого есть такая маленькая своя профессиональная мечта. У меня была своя, когда я готовился к этому фестивалю. Прямо сейчас выйдет артист, молодой артист, который, я уверен, вас порадует своим творчеством. Эдуард, вы его хорошо знаете. Спасибо, Краснодар! Артём Тамразов, поаплодируйте громче. Тёма, приглашаем. Артём, жги, говорит народ. Добрый вечер, дамы и господа. Всех с праздником, всего самого наилучшего. И мы начинаем. Ну, пара мгновений, дождитесь, пожалуйста. Вот теперь начнём с аплодисментов. Артём Тамразов. Поехали. Можно начинать, друзья. ܫܚܠܦ ܕܫܢܝ ܠܐ ܫܚܠܦܢܝ، ܐܫܘܪ ܒܒܝܠ ܫܡܝܪܡ ܝܡܝ. ܫܚܠܦ ܕܫܡܝ ܠܐ ܫܚܠܦܢܝ، ܐܫܘܪ ܒܒܝܠ ܫܡܝܪܡ ܝܡܝ. ܝܡܝ ܟܠܕܝܐ ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܝܡܝ ܟܠܕܝܐ ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܡܫܡܥ ܠܫܢܐ، ܠܐܟܐ ܠܫܢܐ، ܠܐ ܕܘܟܡܢܬܐ ܥܠܡܐ ܚܪܝܒܢܐ. ܡܫܡܥ ܠܫܢܐ، ܠܐܟܐ ܠܫܢܐ، ܠܐ ܕܘܟܡܢܬܐ ܥܠܡܐ ܚܪܝܒܢܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܠܡܕܐ ܐܘܡܬܢ ܣܟܝܦ ܠܗܘܢ ܕܘܪܫܐ، ܒܪܡܘܬ ܫܡܐ ܩܡܘܝܬܐ ܦܠܫܐ. ܠܡܕܐ ܐܘܡܬܢ ܣܟܝܦ ܠܗܘܢ ܕܘܪܫܐ، ܒܪܡܘܬ ܫܡܐ ܩܡܘܝܬܐ ܦܠܫܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܡܫܡܥ ܠܫܢܐ، ܠܐܟܐ ܠܫܢܐ، ܠܐ ܕܘܟܡܢܬܐ ܥܠܡܐ ܚܪܝܒܢܐ. ܡܫܡܥ ܠܫܢܐ، ܠܐܟܐ ܠܫܢܐ، ܠܐ ܕܘܟܡܢܬܐ ܥܠܡܐ ܚܪܝܒܢܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܝܡܝ ܟܠܕܝܐ، ܝܥܢܝ ܣܘܪܝܝܐ، ܐܝܢܐ ܕܡܝ ܝܠܗ ܐܫܘܪܝܐ. ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܘܟ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. ܐܢܐ ܝܕܥܬ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ، ܠܐ ܐܡܪܬ ܠܝ ܡܢܝ ܝܘܢ. Браво, браво, спасибо, друзья. Ну, мы приглашаем всех на круговой танец «Шейханы». ܓܘ ܕܐܗܐ ܒܚܫܐ ܡܠܝܬܐ ܘܪ̈ܕܐ، ܪ̈ܓܐ ܦܪ̈ܝܫܐ ܣܡܘܩܐ ܙܪܕܐ. ܓܘ ܕܐܗܐ ܒܚܫܐ ܡܠܝܬܐ ܘܪ̈ܕܐ، ܪ̈ܓܐ ܦܪ̈ܝܫܐ ܣܡܘܩܐ ܙܪܕܐ. ܐܠܝ ܚܘܒܐ ܒܪܬܐ ܘܪܕܐ، ܐܬܘܪܝܬܐ ܒܘܠܒܘܠ ܕܪܕܐ. ܐܠܝ ܚܘܒܐ ܒܪܬܐ ܘܪܕܐ، ܐܬܘܪܝܬܐ ܒܘܠܒܘܠ ܕܪܕܐ. ܚܘܒܝ ܠܒܝ ܟܡܐ ܫܘܕܢ ܠܝ، ܒܠܝܠܐ ܒܝܘܡܐ ܒܕܝܡܝ ܛܥܝܢܝ. ܚܘܒܟ ܠܒܝ ܟܡܐ ܫܘܕܢ ܠܝ، ܒܠܝܠܐ ܒܝܘܡܐ ܒܕܝܡܝ ܛܥܝܢܝ. ܒܠܝܠܐ ܒܬܝ ܒܫܡܫܝ ܣܗܪܐ، ܟܐ ܗܘܢ ܒܟܝܐ ܘܒܙܡܪܐ. ܒܠܝܠܐ ܒܬܝ ܒܫܡܫܝ ܣܗܪܐ، ܟܐ ܗܘܢ ܒܟܝܐ ܘܒܙܡܪܐ. ܛܠܐ ܗܠ ܟܣܠܝ ܫܦܝܪܬܐ، ܡܠܝ ܥܠܝ ܒܚܕܝܘܬܐ. ܛܠܐ ܗܠ ܟܣܠܝ ܫܦܝܪܬܐ، ܡܠܝ ܥܠܝ ܒܚܕܝܘܬܐ. ܓܘ ܓܘ ܕܐܗܐ ܒܚܫܐ ܡܠܝܬܐ ܘܪ̈ܕܐ، ܪ̈ܢܓܐ ܦܪ̈ܝܫܐ ܣܡܘܩܐ ܙܪܕܐ. ܓܘ ܕܐܗܐ ܒܚܫܐ ܡܠܝܬܐ ܘܪ̈ܕܐ، ܪ̈ܢܓܐ ܦܪ̈ܝܫܐ ܣܡܘܩܐ ܙܪܕܐ. ܩܘܠܝ ܚܘܐ ܒܪܬܐ ܘܪܕܐ، ܐܬܘܪܐ ܕܒܘܠܒܘܠ ܕܪܕܐ. ܥܠܝ ܚܘܒܐ ܒܪܬܐ ܘܪܕܐ، ܐܬܘܪܐ ܕܒܘܠܒܘܠ ܕܪܕܐ. ܚܘܒܟܝ ܠܒܝ ܟܡܐ ܫܘܕܢ ܠܝ، ܒܠܝܠܐ ܒܝܘܡܐ ܒܕܡܥ̈ܐ ܛܥܝܢܝ. ܚܘܒܟܝ ܠܒܝ ܟܡܐ ܫܘܕܢ ܠܝ، ܒܠܝܠܐ ܒܝܘܡܐ ܒܕܡܥ̈ܐ ܛܥܝܢܝ. ܒܠܝܠܐ ܒܬܝ ܒܫܡܫܐ ܣܗܪܐ، ܟܐ ܗܘܢ ܒܟܝܐ ܘܒܙܡܪܐ. ܒܠܝܠܐ ܒܬܝ ܒܫܡܫܐ ܣܗܪܐ، ܟܐ ܗܘܢ ܒܟܝܐ ܘܒܙܡܪܐ. ܛܠܐ ܗܠ ܟܣܠܝ ܫܦܝܪܬܐ، ܕܝܠܗ ܥܠܝ ܒܚܕܝܘܬܐ. ܛܠܐ ܗܠ ܟܣܠܝ ܫܦܝܪܬܐ، ܛܠܐ ܥܠܝ ܒܚܕܝܘܬܐ. ܥܠ ܐܝܕܟ ܪܩܕܐ ܫܝܦܢ̈ܐ، ܝܢ ܢܒܝܬ̈ܐ ܢܓܢ̈ܐ، ܫܘܫܠܐ ܩܘܡܘܟ ܫܕܪܢ̈ܐ، ܐܙܡܬ ܚܘܠܡܢ̈ܐ، ܗܝܬܐ ܡܢܘܟ ܝܘܡܢ̈ܐ، ܬܐ ܚܒܩܢܘܟ ܕܪܢܢ̈ܐ، ܬܐ ܣܟܝܬܐ ܠܕܘܪܐ ܕܐܬܪܝܢܝ، ܬܐ ܒܒܢܐ ܕܒܝܬܝܢܝ، ܫܬܚ ܚܡܪܐ ܕܚܘܒܝܢܝ، ܘܒܪܩܕܚ ܠܫܝܚܢ̈ܐ، ܫܬܚ ܚܡܪܐ ܕܚܘܒܝܢܝ، ܘܒܪܩܕܚ ܠܫܝܚܢ̈ܐ. ܓܫܩܬܟ ܠܒܝ ܩܛܠܘܟ، ܚܒܪܢܘܟ ܝܩܛܠܢܘܟ، ܟܕ ܠܒܢܘܪܐ ܕܡܚܒܬܘܟ، ܒܥܝܢܘܟ ܐܝܟ ܒܥܝܢܘܟ، ܠܝܠܝ ܒܝܘܡܐ ܒܙܡܪܢܘܟ، ܒܙܡܪܝܬܝ ܒܫܩܠܢܘܟ، ܩܐ ܡܘܚܒܬܝ ܚܒܩܢܘܟ، ܚܝܢܐ ܐܢܐ ܡܢܘܟ، ܟܪܕܐ ܕܚܘܒܐ ܒܕܪܝܢܘܟ، ܐܢܐ ܚܠܦܐ ܕܥܝܢܘܟ، ܟܪܕܐ ܕܚܘܒܐ ܒܕܪܝܢܘܟ، ܐܢܐ ܚܠܦܐ ܕܥܝܢܘܟ. ܥܠ ܐܝܕܟ ܪܩܕܐ ܫܝܚܢ̈ܐ، ܝܢ ܢܒܝܬ̈ܐ ܢܓܢ̈ܐ، ܫܘܫܠܐ ܩܘܡܘܟ ܫܕܪܢ̈ܐ، ܐܙܡܬ ܚܘܠܡܢ̈ܐ، ܗܝܬܐ ܡܢܘܟ ܝܘܡܢ̈ܐ، ܬܐ ܚܒܩܢܘܟ ܕܪܢܢ̈ܐ، ܬܐ ܣܟܝܬܐ ܠܕܘܪܐ ܕܐܬܪܝܢܝ، ܬܐ ܒܒܢܐ ܕܒܝܬܝܢܝ، ܫܬܚ ܚܡܪܐ ܕܚܘܒܝܢܝ، ܘܒܪܩܕܚ ܠܫܝܚܢ̈ܐ، ܫܬܚ ܚܡܪܐ ܕܚܘܒܝܢܝ، ܘܒܪܩܕܚ ܠܫܝܚܢ̈ܐ. ܐܝܕܟ ܪܩܕܐ ܫܝܚܢܐ، ܝܢ ܢܘܝܬܢ ܓܢܐ، ܫܘܫܠܐ ܩܘܡܘܟ ܫܕܪܢܐ، ܐܙܡܬ ܚܘܠܡܢܝ، ܗܝܬܐ ܡܢܘܟ ܝܘܡܢܝ، ܬܐ ܚܒܩܢܘܟ ܕܪܢܢܝ، ܬܣܟܬ ܥܠ ܛܘܪܐ ܕܐܬܪܢܝ، ܬܐ ܒܒܢ ܚܒܝܬܢܝ، ܫܬܐ ܚܡܪܐ ܕܚܘܒܢܝ، ܘܒܪܩܕܟ ܠܫܝܚܢܐ، ܫܬܐ ܚܡܪܐ ܕܚܘܒܢܝ، ܘܒܪܩܕܟ ܠܫܝܚܢܐ. Браво, браво, спасибо, друзья. Артём, твои фанаты ликуют. Артём, поаплодируйте ещё раз. Артём Тамразов! Поехали, поехали. Что, ещё одну композицию? ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܥܝܢܬ̈ܐ ܟܡܐ ܚܠܝܐ ܪܒܐ ܫܕܪܢܐ، ܣܪܝܐ ܗܘܐ ܚܩܠܐ ܙܪܕܐ ܚܙܕܐ ܗܘܐ ܣܪܝܐ. ܥܝܢܬ̈ܐ ܟܡܐ ܚܠܝܐ ܪܒܐ ܫܕܪܢܐ، ܣܪܝܐ ܗܘܐ ܚܩܠܐ ܙܪܕܐ ܚܙܕܐ ܗܘܐ ܣܪܝܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܚܙܝܢܐ ܕܘ ܢܘܪܐ ܚܝܠܬܝ ܘܣܪܝܐ، ܒܓܪܣܐ ܒܐܝܕܬܐ ܢܓܒ ܣܘܕܢܝܐ. ܚܙܝܢܐ ܕܘ ܢܘܪܐ ܚܝܠܬܝ ܘܣܪܝܐ، ܒܓܪܣܐ ܒܐܝܕܬܐ ܢܓܒ ܣܘܕܢܝܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܒܓܪܣܐ ܒܓܪܣܐ ܒܪܬܐ ܕܘܪܢܐ، ܟܘܣܘ ܝܪܝܟܐ ܟܡܐ ܫܘܪܫܐ ܪܫܝܢܐ. ܚܙܝܢܐ ܕܘ ܢܘܪܐ ܚܝܠܬܝ ܘܣܪܝܐ، ܒܓܪܣܐ ܒܐܝܕܬܐ ܢܓܒ ܣܘܕܢܝܐ. ܚܙܝܢܐ ܕܘ ܢܘܪܐ ܚܝܠܬܝ ܘܣܪܝܐ، ܒܓܪܣܐ ܒܐܝܕܬܐ Браво, браво, спасибо, друзья, спасибо. Всем хорошего вечера. Артём Тамразов! Спасибо, Андрюша. Спасибо тебе. Посмотри, какая у тебя группа поддержки. Поаплодируйте ещё раз, Артём. Браво, дорогой. Спасибо тебе. Эдуард, вы что-то хотели сказать залу? Скажите. У нас в зале есть девушка Бабасиева Оксана. У неё сегодня день рождения, и мы хотим её поздравить с её 18-летием. Оксана, подойди, пожалуйста, на сцену. Оксана, мы вас приглашаем. Поаплодируйте, пожалуйста, Оксане. С днём рождения вас! Как бы вас узнать, Оксана? По улыбке. Мы видим, вы идёте к нам издалека. Заметьте, как за вас радуется весь зал, Оксана. Мы вас поздравляем с днём рождения. Эта история особенная. Получить эти цветы из рук Эдуарда ещё и на фестивале — это большая удача. Поздравляем вас, чтоб всё у вас в жизни получалось так, как вы хотите. Поздравляем ещё раз. Поздравляем с днём рождения. Спасибо вам большое. Но, Эдик, у нас сегодня есть разные артисты, есть те, кто делает первые шаги. Мы приглашаем прямо сейчас на сцену Ангелина Арчер. Ваши аплодисменты. Девушка тонкая, юная, прекрасная. Ангелина, просим. В твоих движениях такая волна, что накрывает меня с головой. От нетерпения держим себя. Честно, схожу с ума с этой любовью. Если поверить этим облакам, если довериться южным ветрам, я без тебя, ну ты знаешь сам. Самолётами я улечу туда, где голубая вода, где ты и я. Перемотаны наши с тобою сны, летом окрашены чувства твои. Если не хватит солнца тепла, давай согреем словами душу. Я представляю, что ты навсегда станешь моим, все правила нарушив. Если поверить этим облакам, если довериться южным ветрам, Я без тебя, ну ты знаешь сам, ещё знаешь сам. Самолётами я улечу туда, где голубая вода, где ты и я. Перемотаны наши с тобою сны, летом окрашены чувства твои. Я не скрою, что с тобою словно ураган настигает. Мысли тают, и я знаю, что не хватает нам. Если поверить этим облакам, если довериться южным ветрам, я без тебя, ну ты знаешь сам, ещё знаешь сам. Самолётами я улечу туда, где голубая вода, где ты и я. Перемотаны наши с тобою сны, летом окрашены чувства твои. Браво! Ангелина Арчер! Не уходите, пожалуйста, останьтесь, Ангелина. Вслед за аплодисментами мы вас поздравляем. Это диплом об участии в этом фестивале. Это была авторская песня? Поаплодируйте, пожалуйста. Авторская история. Спасибо вам большое. Но мы продолжим, и музыкальную часть нашей программы продолжает Васо Садоев. Дайте аплодисментов артисту. Мы продолжаем. Прошу. С праздником, ܐܬܘܪ̈ܝܐ! Для вас звучит ассирийский танец ܚܓܐ, нани-нани, для вас. Давайте. Ассирийский танец ܚܓܐ. Рам, пам, пам, пам. ܢܢܝ ܢܢܝ، ܡܚܙܝ ܠܗ ܐܘܪܚܐ ܕܒܝܬܝ، ܒܣܦܪܐ ܝܠܗ ܝܡܝ. ܒܪܙܠܘܢ ܕܡܥܐ ܕܥܝܢܘܢ ܒܪܝ، ܦܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܒܪܙܠܘܢ ܕܡܥܐ ܕܥܝܢܘܢ ܒܪܝ، ܦܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܫܡܝܐ ܡܪܐ، ܩܪܝܒܝܐ، ܕܘܪܐ ܒܝܬܘܟ، ܒܣܦܪܐ ܝܠܗ ܝܡܘܟ. ܚܘܡܝܬܘ ܠܗ ܓܪܓܘܫܬܘܟ، ܩܕ ܒܫܢ̈ܐ ܓܘܘܒܐ ܕܘܪ ܒܝܬܘܟ. ܚܘܡܝܬܘ ܠܗ ܓܪܓܘܫܬܘܟ، ܩܕ ܒܫܢ̈ܐ ܓܘܘܒܐ ܕܘܪ ܒܝܬܘܟ. ܘܓܘ ܐܕܝܟܬ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܘܓܘ ܐܪܡܠܬܐ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܚܝ̈ܐ ܒܪܘ ܩܪܝܒܘܬܐ، ܩܡܘ ܝܗܘܐ ܚܝܘܬܐ ܕܢܘܟܪܝܐ. ܚܝ̈ܐ ܙܥܘܪܢ ܙܪܥܢ ܟܠܗ ܓܪܘܣܝ ܡܓܓܢܢ ܥܒܪܐ. ܝܠܗ ܙܥܘܪܐ ܙܪܥܢ ܟܠܗ ܓܪܘܣܝ ܡܓܓܢܢ ܥܒܪܐ. ܝܠܗ ܙܥܘܪܐ ܠܐ ܡܢܫܝܬܘܢ ܐܬܘܪܐ ܓܘ ܕܘܢܝܐ ܢܘܟܪܝܐ ܝܢܐ. ܝܡܐ ܓܢܐ ܠܐ ܡܢܫܚ ܠܗ ܩܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܝܡܐ ܓܢܐ ܠܐ ܡܢܫܚ ܠܗ ܩܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܘܓܘ ܐܕܝܟܬ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܘܓܘ ܐܪܡܠܬܐ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܓܢܘܟ ܒܣܡܐ ܐܬܘܪ̈ܝܐ، ܓܢܘܟ ܒܣܡܐ. ܒܡ، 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 ܒܡ. ܢܢܝ، ܢܢܝ، ܡܚܙܝ ܠܗ ܐܘܪܚܐ ܕܒܝܬܝ، ܒܣܦܪܐ ܝܠܗ ܝܡܝ. ܦܪܙܠܘܢ ܕܡܥܬ ܥܝܢܘ ܒܪܘ ܦܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܦܪܙܠܘܢ ܕܡܥܬ ܥܝܢܘ ܒܪܘ ܦܪܦܘܠܐ، ܗܝ ܒܪܘܢܝ، ܗܝ ܒܪܘܢܝ. ܫܡܥܝܐ ܡܪܐ ܩܪܝܒܝܐ ܛܘܪܐ ܡܬܘܟ، ܒܣܦܪܐ ܝܠܗ ܝܡܘܟ. ܚܘܡܝܬܘ ܠܗ ܓܪܓܘܫܬܘܟ ܩܕ ܒܫܢܐ ܓܘܘܒܐ ܕܘܪܒܬܘܟ. ܚܘܡܝܬܘ ܠܗ ܓܪܓܘܫܬܘܟ ܩܕ ܒܫܢܐ ܓܘܘܒܐ ܕܘܪܒܬܘܟ. ܘܓܘ ܐܕܝܟܬ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܘܓܘ ܐܪܡܠܬܐ ܐܬܢ ܓܘܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܚܫ ܠܗ ܡܝܕܘܟ، ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܓܢܘܟܘܢ ܒܣܡܐ، ܗܘܝܬܘܢ ܪܒܐ ܒܣܝܡܐ. Для вас звучит танец, традиционный танец Шейханы от наших братьев тамады. Для всех наших гостей. Для наших гостей, конечно. ܚܫܬܟ ܡܢܝ ܪܒܐ ܝܠܗ ܡܪܬܐ، ܩܡܘ ܥܒܝܕܐ ܠܟ، ܥܒܝܕܐ ܠܟ ܫܘܠܬܐ، ܪܫܘܐ ܠܟ ܡܢܝ ܥܕܢܐ ܕܠܐ ܣܦܪܐ، ܓܘ ܠܒܝ ܕܪܝ ܠܟ ܡܪܢ ܕܠܐ ܒܣܡܐ، ܩܕܠܝ ܒܩܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܡܬܢ ܒܥܝܢܘ، ܚܠܝܘ ܫܕܪܢܐ، ܩܕܠܝ ܩܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܡܬܢ ܒܥܝܢܘ، ܚܠܝܘ ܫܕܪܢܐ. ܗܝ، ܗܝ، ܓܢܘܟܘܢ ܒܣܡܐ. ܚܣܪܬ ܒܠܒܝ ܓܪܒ ܡܛܝܢܐ، ܓܪܒ ܚܕ ܐܚܪܬܐ ܠܐ ܒܣܡܢ ܐܚܪܢܐ. ܡܫܡܚ ܫܡܢ، ܗܝܟ ܠܐ ܣܓܕܝܢܐ، ܩܘܠܐ ܗܠ ܡܘܬܝ ܩܬܟ ܒܥܝܢܐ، ܓܕܠܝ ܡܓܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܘܬܢ ܥܝܢܟ، ܚܠܝܐ ܫܕܪܢܐ، ܓܕܠܝ ܡܓܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܘܬܢ ܒܥܝܢܟ، ܚܠܝܐ ܫܕܪܢܐ. ܗܝ، ܓܪܘܓ ܒܣ ܐܬܘܪܝܐ. Праздником! ܩܡܝ ܕܦܫܪܬܐ ܡܢ ܥܝܢܝ ܒܓܪܝ، ܒܠܝܠܐ ܒܢܘܡܐ ܩܠܡ ܒܕܪܝܐ، ܩܡܘ ܠܐ ܝܘܬ ܟܣܠܝ ܒܐܬܝܐ، ܘܠܒܝ ܕܪܝ ܠܟ ܡܪܥܐ ܕܠܐ ܒܣܡܐ، ܓܕܠܝ ܡܓܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܘܬܢ ܒܥܝܢܐ، ܚܠܝܐ ܫܕܪܢܐ، ܓܕܠܝ ܡܓܕܠܝ ܒܕܪܕܐ، ܦܠܝ ܛܘܪܢܐ، ܛܠܬܝ ܘܬܢ ܒܥܝܢܐ، ܚܠܝܐ ܫܕܪܢܐ. ܗܝ! ܓܪܘܓ ܒܣ. ܓܢܘܟܘܢ ܒܣ ܐܬܘܪ̈ܝܐ، ܓܢܘܟܘܢ ܒܣ. Для вас звучат барабаны, профессионалы, наши братья. Профессионалы, дорогие наши артисты, профессионалы. Николай Садоев. Мой брат Эдди. ܫܡܝܪܡ، ܫܡܝܪܡ، ܡܚܒܢܟ ܫܡܝܪܡ، ܠܐ ܚܫܒܬ ܚܕ ܝܘܡܐ ܠܒܝ ܡܟܣ ܚܕܝܢ، ܡܢ ܐܠܗܝ ܛܠܒܝܢܐ ܩܘܪܒܝ ܓܘܒܟ ܬܝܢ، ܠܐ ܥܙܬ ܫܒܩܬ ܠܝ ܠܒܝ ܒܪܟ ܟܝܢ، ܡܢ ܐܠܗܝ ܛܠܒܝܢܐ ܩܘܪܒܝ ܬܘܝܐ ܬܝܢ، ܠܐ ܥܙܬ ܫܒܩܬ ܠܝ ܠܒܝ ܒܪܟ ܟܝܢ. ܫܡܝܪܡ، ܫܡܝܪܡ، ܡܚܒܢܟ ܫܡܝܪܡ، ܠܐ ܚܫܒܬ ܚܕ ܝܘܡܐ ܟܘܒܝܢ ܒܪܟ ܕܝܢ، ܡܢ ܐܠܗܐ ܛܠܒܝܢܐ، ܩܕܘܫܬܘ ܝܐ ܕܐܝܡ، ܠܥܙܬܐ ܫܒܩܬ ܠܝ، ܠܒܝ ܒܪܟ ܟܐܡ. ܐܬܘܬ ܡܕܡܬ ܙܒܢܝ، ܫܘܫܢ ܛܘܪܢܐ، ܝܐ ܙܡܪܬܐ ܕܢܝܣܢ، ܘܗܡܙ ܫܡܝܢܐ، ܫܡܟ ܓܘ ܚܘܠܡܝ، ܩܕܡ ܚܘܒܝ، ܓܘܝܬܐ ܕܚܘܒܟ، ܗܠ ܓܘܝ ܕܣܠܝ، ܡܢ ܫܘܒܚ ܘܚܠܝܐ، ܩܪܝܬܐ ܕܓܘܠܒܝ، ܓܘܝܬܐ ܕܗܣܪܬ، ܬܒܝܢܝ ܓܘܠܒܝ، ܫܡܝܪܡ ܫܡܝܪܡ، ܡܚܒܢܟ ܫܡܝܪܡ، ܚܫܒܬ ܚܕ ܝܘܡܐ، ܠܒܝ ܫܣܠܟ ܕܐܝܢ، ܫܡܝܪܡ ܫܡܝܪܡ، ܡܘܚܒܬܝ ܫܡܝܪܡ، ܠܐ ܚܫܒܬ ܚܕ ܝܘܡܐ، ܚܘܒܝ ܫܣܠܟ ܕܐܝܢ. ܕܩܕܝ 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 ܠܘܝ، ܕܩܕܝ ܕܩܕܝ ܚܢܡܐ، ܕܩܕܝ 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 ܠܘܝ، ܕܩܕܝ ܕܩܕܝ ܓܢܡܐ، ܕܩܕܝ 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 ܠܘܝ، ܕܩܕܝ ܕܩܕܝ ܓܢܡܐ، ܕܩܕܝ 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 ܠܘܝ، ܕܩܕܝ ܕܩܕܝ ܓܢܡܐ. ܒܣ ܟܫܘܬܐ ܕܠܒܐ، ܫܕܪ ܪܫܬܡܐ ܕܚܘܒܐ، ܒܣ ܟܫܘܬܐ ܕܠܒܐ، ܫܕܪ ܪܫܬܡܐ ܕܚܘܒܐ، ܒܣ ܐܡܪܐ ܡܚܘܒܐ، ܛܘܝܬܢ ܐܗܐ ܚܘܒܐ، ܒܣ ܐܡܪܘ ܚܘܕ ܠܒܐ، ܘܡܢ ܗܘܝܠܘܢ ܚܘܒܐ، ܗܘ ܝܘܡܐ ܗܘܢ ܠܝ، ܒܣ ܐܡܪܐ ܗܘܢ ܠܝ، ܗܘܢ ܠܝ، ܗܘܢ ܠܝ، ܒܪܟܚ ܠܠܗ ܒܘܚܠܝ، ܗܘܢ ܠܝ، ܗܘܢ ܠܝ، ܒܣ ܐܡܪܐ ܗܘܢ ܠܝ، ܗܘܢ ܠܝ، ܗܘܢ ܠܝ، ܒܪܟܚ ܠܠܗ ܒܘܚܠܝ. Устали, да? Ассирийцы, устали? ܒܣ ܫܡܥܝ ܩܘܠܐ ܕܒܒܟ، ܫܠܝܬܐ ܗܘܐ ܓܘ ܓܘܪܒܐ، ܒܣ ܫܡܥܝ ܩܘܠܐ ܕܒܒܟ، ܫܠܝܬܐ ܗܘܐ ܓܘ ܓܘܪܒܐ، ܒܣ ܥܒܘܕ ܠܝ ܚܕ ܟܪܐ، ܦܠܩܐ ܓܘ ܓܘܪܐ، ܒܣ ܥܒܘܕ ܠܝ ܚܕ ܟܪܐ، ܦܠܩܐ ܡܢ ܓܘܪܐ، ܗܘܢ ܠܝ، ܗܘܢ ܠܝ، ܕܒܣ ܐܡܪܐ ܗܘܢ ܠܝ، ܗܘܢ ܠܝ، ܗܘܢ ܠܝ، ܒܪܟܚ ܠܠܗ ܒܘܚܠܝ، ܗܘܢ ܠܝ، ܗܘܢ ܠܝ، ܕܒܣ ܐܡܪܐ ܗܘܢ ܠܝ، ܗܘܢ ܠܝ، ܗܘܢ ܠܝ، ܒܪܟܚ ܠܠܗ ܒܘܚܠܝ. ܗܝ، ܗܝ. ܫܡܟ ܙܡܪܢ ܡܘܚܒܬܐ، ܗܝ ܙܝܢܘ ܠܐ ܙܝܢܘ، ܟܠ ܒܢܬ̈ܐ ܒܘܫ ܚܡܬܐ، ܗܝ ܙܝܢܘ ܠܐ ܙܝܢܘ. ܫܡܟ ܙܡܪܢ ܡܘܚܒܬܐ، ܗܝ ܙܝܢܘ ܠܐ ܙܝܢܘ، ܟܠ ܒܢܬ̈ܐ ܒܘܫ ܚܡܬܐ، ܗܝ ܙܝܢܘ ܠܐ ܙܝܢܘ. ܐܙܠܚ ܠܓܕܐ ܓܘ ܕܘܪܢܐ ܦܘܚܐ ܕܥܝܢܐ، ܫܕܪܢܐ ܐܙܠܚ ܠܓܕܐ ܓܘ ܕܘܪܢܐ ܕܦܘܚܐ ܕܥܝܢܐ، ܛܘܪܢܐ، ܗܝ ܙܝܢܘ، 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 ܛܠܬܝ ܘܬܪܘܝ ܥܝܢܐ. ܗܝ ܙܝܢܘ، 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 ܛܠܬܝ ܘܬܪܘܝ ܥܝܢܐ. ܓܪܘܓ ܒܣ، ܓܪܘܓ. ܙܝܢܘ ܦܝܫ ܗܘܐ ܫܡܥܝ ܥܠܝ، ܗܝ ܙܝܢܘ ܠܐ ܙܝܢܘ، ܩܕ ܓܘܓܪܐ ܠܐ ܩܛܘܠܝ، ܗܝ ܙܝܢܘ ܠܐ ܙܝܢܘ، ܙܝܢܘ ܦܝܫ ܗܘܐ ܫܡܝܥܐ ܥܠܝ، ܗܝ ܙܝܢܘ ܠܐ ܙܝܢܘ، ܩܕ ܓܘܕܬܐ ܠܐ ܩܛܘܠܝ، ܗܝ ܙܝܢܘ ܠܐ ܙܝܢܘ. ܪܫܐ ܕܚܙܝܐ ܠܒܠܠܐ ܠܒܐ ܓܘܕܘܓܐ ܫܡܕܠܐ، ܪܫܐ ܕܚܙܝܐ ܠܒܠܠܐ ܫܡܕ ܙܘܓܐ ܠܒܕܠܐ، ܗܝ ܙܝܢܘ ܙܝܢܘ ܙܝܢܘ، ܛܠܬܝ ܘܬܪ ܒܥܝܢܘ، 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 ܗܝ ܙܝܢܘ ܙܝܢܘ ܙܝܢܘ. ܗܘܝܬܘܢ ܒܣܝܡ̈ܐ ܐܬܘܪ̈ܝܐ، ܒܣܡܐ ܓܢܘܟܘܢ. Спасибо вам. Браво! Ваши аплодисменты. Братья Садоевы, Васо, Константин. Константин, мы вас приглашаем тоже выйти. Константин Садоев. Мы вам не вручали диплом. Васо, не уходите, пожалуйста, останьтесь с нами. Эти благодарности — это, конечно, напоминание о сегодняшнем фестивале, но главное — это та энергия, с которой вы выступаете. Потрясающе! Поаплодируйте ещё раз нашим артистам. Спасибо за такой отклик. Спасибо за эту музыку и за эти танцы. Мы не забудем. Мы продолжаем. Следующий артист вновь на нашей сцене, пока ещё впервые. Впервые. Михаил Агасаров. Михаил Агасаров, ждём тебя. Приглашаем. Добрый вечер, дорогие мои ассирийцы. С праздником вас! ܪܒ ܫܘܚܠܦܐ ܗܘܝܐ ܐܬܘܪ̈ܝܐ! ܚܫ ܠܢ ܐܬܘܪ̈ܝܐ! ܡܘܝܐܠܝ، ܡܘܝܐܠܝ، ܡܢ ܐܬܪܝ ܡܘܝܐܠܝ، ܐܒܪܬܐ ܣܘܪܝܬܐ ܡܢ ܡܬܝ ܛܠܝܒܐܠܝ. ܡܘܝܐܠܝ، ܡܘܝܐܠܝ، ܡܢ ܐܬܪܝ ܡܘܝܐܠܝ، ܐܒܪܬܐ ܣܘܪܝܬܐ ܡܢ ܡܬܝ ܛܠܝܒܐܠܝ. ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܫܦܝܪܬܐ ܝܠܗ ܘܣܢܝܬܐ. ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܫܦܝܪܬܐ ܡܩܕܘܫܐ. ܫܠܐ ܐܬܘܪܝܐ! ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܚܠܝܬܐ ܝܠܗ ܡܩܕܘܫܐ. ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܫܦܝܪܬܐ ܡܩܕܘܫܐ. ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܚܠܝܬܐ ܝܠܗ ܡܩܕܘܫܐ. ܐܒܪܬܐ ܣܘܪܝܬܐ، ܫܦܝܪܬܐ ܡܚܘܪܬܐ، ܒܪܝܟܬܐ ܝܠܗ ܘܣܢܝܬܐ، ܣܢܝܬܐ ܝܠܗ ܡܩܕܘܫܐ. ܫܠܐ ܐܬܘܪܝܐ! ܡܘܝܐܠܝ، ܡܘܝܐܠܝ، ܡܢ ܐܬܪܝ ܡܘܝܐܠܝ، ܐܒܪܬܐ ܣܘܪܝܬܐ ܡܢ ܡܬܝ ܛܠܝܒܐܠܝ. ܡܘܝܐܠܝ، ܡܘܝܐܠܝ، ܡܢ ܐܬܪܝ ܡܘܝܐܠܝ، ܐܒܪܬܐ ܣܘܪܝܬܐ ܡܢ ܐܬܪܝ ܛܠܝܒܐܠܝ. ܐܒܪܬܐ ܣܘܪܝܬܐ، ܝܠܗ ܡܩܕܘܫܐ، ܗܐ ܒܪܬܐ ܣܘܪܝܬܐ، ܫܦܝܪܬܐ ܡܐܟ ܘܪܕܐ، ܒܪܝܟܬܐ ܝܠܗ ܘܨܢܝܬܐ، ܚܠܝܬܐ ܝܠܗ ܡܩܕܘܫܐ، ܚܫ ܠܢ ܐܬܘܪ̈ܝܐ. ܣܘܣܝ ܕܚܘܪܐ ܒܛܪܝܐ، ܐܘܪܚܐ ܚܙܐ ܠܝ ܚܪܝܐ، ܕܝܗܘܐ ܫܒܩ ܡܚܝܐ، ܩܠܘ ܒܪܚܐ ܒܐܬܝܐ. ܣܘܣܝ ܚܘܪܐ ܒܛܪܝܐ، ܐܘܪܚܐ ܚܙܐ ܠܝ ܚܪܝܐ، ܕܝܗܘܐ ܫܒܩ ܡܚܝܐ، ܩܠܘ ܒܪܚܐ ܒܐܬܝܐ. ܫܘܪܐ ܠܗ ܫܡܫܐ ܓܢܝܐ، ܐܢܐ ܡܚܪܒܝܐ، ܣܘܣܝ ܚܘܪܐ ܒܛܪܝܐ، ܐܬܐ ܠܝ ܟܣܠܟ ܟܘܚܝܐ. ܫܘܪܐ ܠܗ ܫܡܫܐ ܓܢܝܐ، ܐܢܐ ܡܚܪܒܝܐ، ܣܘܣܝ ܚܘܪܐ ܒܛܪܝܐ، ܡܛܢ ܟܣܠܟ ܟܘܚܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ. ܚܫ ܠܢ ܐܬܘܪ̈ܝܐ. ܡܬܝܠ ܠܡܬܐ ܠܛܝܐ، ܚܙܐ ܠܝ ܒܪܬܐ ܟܘܚܝܐ، ܐܠܗ ܝܠܗ ܓܘܠ ܡܣܝܐ، ܩܝܡܐ ܛܝܠܘ ܒܨܠܝܐ. ܡܬܝܠ ܠܡܬܐ ܠܛܝܐ، ܚܙܐ ܠܝ ܒܪܬܐ ܟܘܚܝܐ، ܐܠܗ ܝܠܗ ܓܘܠ ܡܣܝܐ، ܩܝܡܐ ܛܝܠܘ ܒܨܠܝܐ. ܗܘܐ ܠܗ ܩܕܝ ܒܚܙܝܐ، ܗܘܐ ܠܗ ܟܣܠܝ ܒܐܬܝܐ، ܐܢܐ ܒܢܘܢܐ ܣܘܪܝܐ، ܗܘܐ ܠܝ ܟܣܠܟ ܟܘܚܝܐ. ܗܘܐ ܠܗ ܟܣܠܝ ܒܐܬܝܐ، ܗܘܐ ܠܗ ܟܣܠܝ ܒܐܬܝܐ، ܐܢܐ ܒܢܘܢܐ ܣܘܪܝܐ، ܕܐܬܢ ܟܣܠܟ ܟܘܚܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ. ܚܫ ܠܢ ܐܬܘܪ̈ܝܐ. ܣܘܣܝ ܚܘܪܐ ܒܛܪܝܐ، ܐܘܪܚܐ ܚܙܐ ܠܝ ܚܪܝܐ، ܕܝܗܘܐ ܫܒܩ ܡܚܝܐ، ܩܠܘ ܒܪܚܐ ܒܐܬܝܐ. ܣܘܣܝ ܚܘܪܐ ܒܛܪܝܐ، ܐܘܪܚܐ ܚܙܐ ܠܝ ܚܪܝܐ، ܕܝܗܘܐ ܫܒܩ ܡܚܝܐ، ܩܠܘ ܒܪܚܐ ܒܐܬܝܐ. ܫܘܪܐ ܠܗ ܫܡܫܐ ܓܢܝܐ، ܐܢܐ ܡܚܪܒܝܐ، ܣܘܣܝ ܚܘܪܐ ܒܛܪܝܐ، ܡܛܢ ܟܣܠܟ ܟܘܚܝܐ. ܫܘܪܐ ܠܗ ܫܡܫܐ ܓܢܝܐ، ܐܢܐ ܡܚܪܒܝܐ، ܣܘܣܝ ܚܘܪܐ ܒܛܪܝܐ، ܡܛܢ ܟܣܠܟ ܟܘܚܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ، ܟܘܚܝܐ، ܠܐ ܒܬ ܢܘܟܪܝܐ، ܗܝܒܢ ܐܬܘܪܝܐ، ܩܐ ܒܪܬܘܟ ܒܟܠ ܠܒܝ ܒܥܝܐ. ܒܪܒܘ، ܒܪܒܘ، ܒܣܡܐ ܓܢܘܟܘܢ ܐܬܘܪ̈ܝܐ. Ну чё, зажигаем, поехали! Ачо! Зажигаем! Come on! Come on! Yeah, yeah, yeah! Come on! В этот вечер тебя встретил, красоту твою заметил. Ты прекрасна и любима, ай, для меня неповторима. И взглядом нежным убиваешь, всё со мною ты играешь. Ну скажи мне своё имя, ай, я искал тебя таким. со мной и шутку. Дай мне минутку, слышишь, дай мне минутку. Крошка, дай мне минутку. Не играй со мной и шутку. Поехали, ручки выше! Yeah, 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 yeah. Come on, come on. Всё, танцуешь, веселишься, к себе не подпускаешь близко. Ну, в душе я знаю точно, ай, меня любишь очень сочно. Украду тебя, родная, ни о ком не вспоминая. Будем вместе мы с тобою, тебя лаской я укрою вместе. Дай мне минутку, слышишь, дай мне минутку. Крошка, дай мне минутку, не играй со мной в шутку. Дай мне минутку, слышишь, дай мне минутку. Крошка, дай мне минутку, не играй со мной в шутку. Поехали, ручки выше! Go, go! Come on! You say diggy, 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 hayasa. You say diggy, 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 hayasa. You say diggy, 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 hayasa. You say ho. Дай мне минутку, дай мне минутку, дай мне минутку. Не играй со мной ты в шутку. Ай-яй-яй-яй-яй, дай мне минутку. Слышишь, дай мне минутку. Крошка, дай мне минутку. Не играй со мной ты в шутку. Дай мне минутку. Слышишь, дай мне минутку. Крошка, дай мне минутку. Ой, не играй со мной ты в шутку. Ай да молодцы, браво, браво, браво. Друзья, ну я не прощаюсь с вами. Вернусь обязательно через пару минут. Да. Добрый вечер. Мы продолжаем наш вечер. Валерий Сархошев, будьте добры. Поаплодируйте громче. Приглашаем на медленный танец. ܟܡܐ ܩܐܠܐ ܦܘܚܐ ܒܚܝ̈ܐ ܓܘ ܦܬܝ، ܡܓܕܘܠܐ ܡܝܪܐ ܕܡܥ ܕܥܝܢܬܝ، ܚܙܝ ܡܛܪܐ ܒܟܝܐ ܐܣܪܐ ܙܡܪܝܬܝ، ܡܠܚܘܡܐ ܫܝܪܐ ܕܝܪܐ ܒܩܬܝ. ܐܘ ܚܡܪܐ ܚܠܝܐ ܫܬܝܢܐ ܒܚܕܘܬܐ، ܩܘܡܢ ܐܬܐ ܡܘܝܕܐ ܠܡܘܬܐ، ܫܢܬܐ ܡܡܝ. ܚܘܠܡܢܐ ܕܚܠܝܬܐ، ܠܐ ܣܒܘܪ ܠܚܘܒܝ ܕܝܗ ܡܫܝܬܐ، ܚܫܬܝ ܠܗ ܫܒܝܩܬܝ، ܕܪܕܝ ܣܡܢ̈ܐ ܦܠܛܐ ܡܚܕ ܐܚܪܢܐ، ܡܢ ܫܘܫܝ ܕܡܐ، ܒܥܘܢܢܬܘܗ ܛܘܪܝ ܣܘܕܢ̈ܐ، ܩܬܝ ܕܫܝܢܐ ܚܪܒ ܝܘܡܢ̈ܐ. ܚܝܒܢܐ ܝܢܐ، ܙܚܡܬ ܕܝܘܬܝ ܫܬܝܠܐ، ܐܢܐ ܡܘܫܝܐ ܥܒܪ ܝܘܡܢ̈ܐ، ܠܐ ܝܘܢ ܡܘܕܝܐ ܨܠܘܬܝ ܩܐ ܡܪܝܐ، ܬܦܩܝܢܐ ܒܝܘ ܫܢܬܝ ܦܪܝܬܝܠܐ، ܐܚܪܢܐ ܒܕܡܟܝ ܢܛܪ ܚܘܒܐ، ܐܠܩܢܐ ܦܪܚܝ، ܐܬܝ ܚܠܝܬܝ، ܬܕܘܪܝ ܝܪܚܝ، ܝܗܒܢ ܚܝ̈ܐ، ܚܝ̈ܐ ܩܐ ܓܪܚܝ. ܛܠܘܝܢ ܒܪܘ ܫܡܘ ܒܩܪܝܐ ܥܠ ܒܪܙܐ ܡܝ̈ܐ، ܓܘ ܛܘܪܐ ܩܝܐ، ܗܝܒܝ ܫܡܥܠܐ، ܕܝܪܢܐ ܐܚܪܢܐ، ܐܝܕܬܝ ܣܦܝܩܐ، ܩܠܒܝ ܦܝܢܐ. ܛܠܘܝܢ ܒܪܘ ܥܝܢܝ ܕܠܝܩܬܐ، ܚܘܬ ܒܪ ܣܗܪܐ، ܚܘܬ ܫܡܫܐ ܙܪܝܩܬܐ، ܥܝܢܬܝ ܒܕܡܥܐ، ܐܗܐ ܓܢܝ ܚܪܝܩܬܐ، ܢܦܐ ܓܘ ܨܕܪܝ ܓܘܠܐ ܦܪܝܩܬܐ، ܕܫܩܘܢܘܢ ܓܘܬܐ، ܩܫܪܘܢ ܓܘܢܓܪܐ، ܥܡܪ ܓܪܝܫܘܢ ܡܢ ܒܪܐ ܠܒܪܐ، ܣܦܪܐ ܒܪܝܐ، ܒܥܝܢ ܚܕܐ ܐܚܪܬܐ، ܥܝܢܝ ܠܐ ܝܠܗ ܒܘܫ ܨܦܝܝ ܝܠܗ ܡܘܬܐ. ܚܝܒܢܐ ܝܢܐ، ܙܚܡܬ ܕܝܘܬܝ ܫܬܝܠܐ، ܐܢܐ ܡܘܫܝܐ ܥܒܪ ܝܘܡܢ̈ܐ، ܠܐ ܝܘܢ ܡܘܕܝܐ ܨܠܘܬܝ ܩܐ ܡܪܝܐ، ܬܦܩܝܢܐ ܒܝܘ ܫܢܬܝ ܦܪܝܬܝܠܐ، ܐܚܪܢܐ ܒܕܡܟܝ ܢܛܪ ܚܘܒܐ، ܐܠܩܢܐ ܦܪܚܝ، ܐܬܝ ܚܠܝܬܝ، ܬܕܘܪܝ ܝܪܚܝ، ܝܗܒܢ ܚܝ̈ܐ، ܚܝ̈ܐ ܩܐ ܓܪܚܝ. Спасибо. Шнур надо, шнур, трамвайчик у меня. Ладно, всё, всё, не надо. Давайте звук, звук, звук. Давайте в это. Скажите в это. Приглашаем на следующий танец. Поехали, да. ܚܙܢ ܬܡܐ ܒܪܬܐ ܫܘܪܝܐ، ܒܥܝܢ ܐܙܠܢ ܐܠܘܦܪܝ ܐܢܐ، ܩܕ ܚܙܢ ܬܡܐ ܒܪܬܐ ܫܘܪܝܐ، ܒܬ ܓܒܢ ܩܬܘܗ ܐܢܐ ܚܕ ܘܪܕܐ، ܒܬ ܒܚܪܢ ܫܡܗ ܒܪܬܐ ܢܝܢܘܝܐ، ܒܬ ܓܒܢ ܩܬܘܗ ܐܢܐ ܚܕ ܘܪܕܐ، ܒܬ ܒܚܪܢ ܫܡܗ ܒܪܬܐ ܬܘܪܝܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܣܝܦܐ ܫܩܠܝܢܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܬܘܦܐ ܫܩܠܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܫܕܪܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܫܕܪܝܢܐ. ܒܥܝܢ ܐܙܠܢ ܐܠܘܦܪܝ ܐܢܐ، ܩܕ ܚܙܢ ܬܡܐ ܒܪܬܐ ܫܘܪܝܐ. ܒܥܝܢ ܐܙܠܢ ܐܠܘܦܪܝ ܐܢܐ، ܩܕ ܚܙܢ ܬܡܐ ܒܪܬܐ ܫܘܪܝܐ. ܒܬ ܓܒܢ ܩܬܘܗ ܐܢܐ ܚܕ ܘܪܕܐ، ܒܬ ܒܚܪܢ ܫܡܗ ܒܪܬܐ ܬܘܪܝܐ. ܒܬ ܓܒܢ ܩܬܘܗ ܐܢܐ ܚܕ ܘܪܕܐ، ܒܬ ܒܚܪܢ ܫܡܗ ܒܪܬܐ ܬܘܪܝܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܣܝܦܐ ܫܩܠܝܢܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܬܘܦܐ ܫܩܠܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܝܗܒܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܫܕܪܝܢܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܣܝܦܐ ܫܩܠܝܢܐ. ܒܙܡܪܢ ܐܢܐ ܒܩܠܐ ܪܡܐ، ܡܚܐ ܫܘܪܝܐ ܬܘܦܐ ܫܩܠܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܫܕܪܝܢܐ. ܩܕ ܩܐ ܕܗܝ ܒܪܬܐ ܘܪܕܐ ܓܒܝܢܐ، ܬܡܐ ܡܢܛܘܝܪܐ ܩܬܘܗ ܝܗܒܝܢܐ. ܓܢܘܟܘܢ ܐܫܘܪ̈ܝܐ. ܚܕܐ ܕܙܡܪܬܐ ܙܡܪܢܘܟܘܢ ܩܕܡܝܬܐ. ܡܢ ܕܒܐ. ܒܝܕܩܘܟܘܢ ܡܪܡܘܢܐ. Музыка, слова Радика Ильяева. ܡܢ ܒܪܝܬܐ ܕܝܡܝ، ܡܢ ܦܬܚܬܐ ܕܥܝܢܝ، ܫܡܥ ܠܝ ܒܘܬ ܐܬܪܝ ܓܘܢܓܪܐ. ܐܬܘܪ ܡܢ ܒܪܝܐ، ܡܢ ܕܡܝ ܫܪܝܐ، ܒܥܝܐ ܡܛܝܢܐ ܥܠ ܥܦܪܐ. ܐܬܘܪ ܡܢ ܒܪܝܐ، ܡܢ ܕܡܝ ܫܪܝܐ، ܒܥܝܐ ܡܛܝܢܐ ܥܠ ܥܦܪܐ. ܩܠܘ ܒܩܪܝܐ ܩܐ ܕܝܢ ܐܘܪܚܐ، ܥܠ ܐܬܪܐ ܕܢܗܪܝܢ ܡܛܝܢܐ. ܐܘܪܚ ܚܠܝܐ، ܡܚܪܚ ܕܝܡܐ، ܩܠܒܝ ܐܘܪܚܐ ܡܚܙܘܝܐ. ܐܘܪܚ ܚܠܝܐ، ܡܚܪܚ ܕܝܡܐ، ܩܠܒܝ ܐܘܪܚܐ ܡܚܙܘܝܐ. ܕܩܘܡܘܢ ܓܡܥܚ، ܩܘܡܝ ܫܛܪ̈ܢܐ، ܒܣ ܚܝܚ ܢܘܟܪܝܘܬܐ. ܐܬܘܪ ܒܣܦܪܐ ܒܫܡܐ ܐܠܗܐ، ܐܝܡܢ ܦܪܩܚ ܠܗ ܒܫܫܠܬܐ. ܐܬܘܪ ܒܣܦܪܐ ܒܫܡܐ ܐܠܗܐ، ܐܝܡܢ ܦܪܩܚ ܠܗ ܒܫܫܠܬܐ. ܝܐ ܝܡܐ ܚܠܝܬܐ، ܓܡܥܝ ܠܢ ܠܐܘܪܚܐ، ܐܠܗܐ ܨܠܘܬܢ ܩܒܠܐ. ܬܘܦܢ ܓܘ ܪܫܢ، ܨܠܝܒܢ ܥܠ ܩܕܠܐ، ܐܙܠܚ ܦܠܫܚ ܒܘܬ ܡܠܟܘܬܐ. ܬܘܦܢ ܓܘ ܪܫܢ، ܨܠܝܒܢ ܥܠ ܩܕܠܐ، ܐܙܠܚ ܦܠܫܚ ܒܘܬ ܡܠܟܘܬܐ. ܫܡܟ ܦܠܫܚ ܠܗ، ܒܫܡܟ ܡܝܬܚ، ܩܐ ܕܝܟ ܚܝܢ ܝܗܒܚ ܠܗܘܢ. ܢܘܟܪܝܐ ܓܡܪܚ ܠܗܘܢ ܡܢ ܐܬܪܐ ܕܝܢ، ܡܠܟܘܬܐ ܕܐܫܘܪ ܡܪܡܚ ܠܗ. ܢܘܟܪܝܐ ܓܡܪܚ ܠܗܘܢ ܡܢ ܐܬܪܐ ܕܝܢ، ܡܠܟܘܬܐ ܕܐܬܘܪ ܡܪܡܚ ܠܗ. ܕܩܘܡܘܢ ܓܡܥܚ، ܩܘܡܝ ܫܛܪ̈ܢܐ، ܒܣ ܚܝܚ ܢܘܟܪܝܘܬܐ. ܐܬܘܪ ܒܣܦܪܐ ܒܫܡܐ ܐܠܗܐ، ܐܝܡܢ ܦܪܩܚ ܠܗ ܒܫܫܠܬܐ. ܐܬܘܪ ܒܣܦܪܐ ܒܫܡܐ ܐܠܗܐ، ܐܝܡܢ ܦܪܩܚ ܠܗ ܒܫܫܠܬܐ. Валерий Стархошев. Спасибо. Поаплодируйте, пожалуйста, громче. Спасибо огромное за участие в нашем фестивале. Ну и, конечно, мы вас приглашаем спуститься к нам для того, чтобы вручить вам благодарность и, конечно, внимание этого зала. Спасибо большое. Прошу вас. Спасибо за ваше исполнение, за ваше участие, за вашу энергию. Поаплодируйте ещё раз, уважаемые гости, поддержите, пожалуйста. Спасибо. Мадлен уже на сцене, а это значит, что совсем скоро на танцполе будет очень мало места. Поаплодируйте, пожалуйста. Мадлен Ишоева, продолжаем. Ну что, дорогие друзья, на шиханы я вас всех приглашаю. И, пожалуйста, давайте все дружненько. Один большой круг. Один большой круг. Огромная просьба ко всем. ܫܘܫܠܐ. ܗܐ، ܗܐ، ܗܐ. ܟܠܘܟܘܢ ܨܠܝܡܘܢ ܓܘܪܐ. Краснодар, ܚܝܝܬܘܢ. Ещё раз огромное спасибо, Алла Марагулова, Эдуард Шило, за такой чудесный праздник. Спасибо спонсорам. наши будущие звёзды. ܫܓܫܝܬܘܢ. ܫܘܫܠܐ. Вот что значит единство нашего народа. Спасибо большое вам, молодцы! Мадлен, у нас спасибо время, тебе огромное. А я могу бесконечно. Потрясающе, невероятно. Спасибо. Мадлен Ишоева. Сегодня, Эдик, дорогой, ой, по зубам. Поаплодируйте, пожалуйста, нашим юным участницам. Я хочу, чтобы мы все поаплодировали этим нашим будущим звёздочкам. Я уверена, что это талантливые дети, и кто-то обязательно прорвётся на эту сцену и будет... Стойте рядышком, ваши мамочки хотят нас... Эдик, отойди, дай сфотографироваться. Вот так вот. Состоявшимся звёздам. Помашите всем ручкой. И будущим. Поаплодируйте ещё раз. Браво, девчонки! Спасибо вам огромное. И, детишки, люблю вас очень и очень. Спасибо. А теперь... Мадлен Ишоева, браво, спасибо огромное. Несколько слов добавлю. Мадлен Ишоева уже несколько месяцев круглыми сутками на связи. Мы решали разные проблемы, но я хочу сказать, что Мадлен Ишоева — это человек «нет проблем». Она решает всё сама, невероятно быстро и хорошо. Мы рады, что ты присутствуешь на нашем празднике. Этот диплом тебе. По-другому быть и не могло. Спасибо огромное. Вы знаете, каждая награда, каждая победа и коллектива, и меня как певицы — это наша общая победа, потому что певица без народа, она не певица, а ваше признание и любовь стоят дорогого. Спасибо вам огромное, всем спасибо огромное. Спасибо огромное вам. Мы двигаемся дальше. Сейчас будет продолжение церемонии награждения немножко. Да, пока готовится следующий музыкант, есть несколько человек, которых мы тоже хотели бы наградить. Аллочка, поможешь мне? Для начала, ܪܒܝ ܦܛܪܘܣ. Слышно? Аплодисменты. Благодарность за участие в фестивале, за поддержку. Рабы, мы очень рады, что ты был на этом празднике с самого начала и до самого конца. Здоровья тебе, всегда будь рядом со своим народом. Мы очень гордимся, что ты у нас есть. И вторую плакетку, Шамаша уже уехал, передадите ему, хорошо? Дорогие братья и сестры, я попробую пару слов сказать на русском языке. Я вас всех, дорогие участники сегодняшнего фестиваля Бет Нахрен, сердечно поздравляю. Думаю, что не было первых, вторых, третьих, а победила дружба. Ибо сегодня, хвала нашему Господу Богу Иисусу Христу, огромное спасибо всем тем нашим братьям и сестрам, которые смогли организовать этот вечер, этот праздник, действительно народный праздник, где сотни наших братьев и сестер смогли насладиться духовно, душевно, ибо в танце, ибо в песне является и остается дух народа нашего. ܡܪܝܐ ܐܠܗܐ ܒܪܟ ܠܘܟܘܢ، ܢܛܪܘܟܘܢ. ܚܘܒܐ ܐܝܩܪܐ ܐܝܬܠܝ ܩܐ ܟܠܘܟܘܢ، ܒܢܝ̈ ܐܘܡܬܝ ܐܬܘܪܝܬܐ ܘܒܢܝ̈ ܡܪܥܝܬܢ ܡܪܝ ܓܝܘܪܓܝܣ، ܒܡܕܝܢܬܐ ܕܟܪܣܢܕܪ، ܒܡܕܝܢܬܐ ܕܪܘܣܬܘܒ، ܒܡܕܝܢܬܐ ܕܡܘܣܟܘܐ، ܐܪܡܝܢܝܐ ܘܟܠ ܚܕܪ̈ܘܢܐ، ܐܢܝ ܕܝܢ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܕбывший СССР. ܥܡ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܐܢܐ ܚܘܠܡܘܟܘܢ ܪܓܘܟܘܢ ܩܫܐ ܦܛܪܘܣ. Спасибо вам огромное. Шамаша передадите? Эдуард, продолжайте, пожалуйста. Я хочу пригласить на эту сцену Мирзоеву Тамару. Привезла делегацию из Донецка. Всегда старается присутствовать на наших праздниках. Мы рады, что вы с нами. Аплодисменты прилагаются. Спасибо большое. Спасибо вам. Спасибо огромное. Спасибо вам большое, что вы не забываете Донецк и всегда нас зовёте на свои мероприятия. Мы всегда рады будем к вам приезжать. И не забывайте нас, пожалуйста. Мы вас всех любим. Спасибо огромное. Никогда не забываем. Аплодируйте, пожалуйста, ещё громче, будьте добры. Спасибо, что вы с нами. Да. Аллочка и Эдик, огромное вам спасибо. Полгода тому назад вы уже нас приглашали. Спасибо вам большое. Да. Ещё в мае мы вас пригласили. Теперь вы здесь. Оксана Сандроева, мы тебя ждём. Спасибо большое, что поддерживаете эти моменты аплодисментами. Это всегда приятно. Оксана Сандроева, Ростов-на-Дону. Непосредственное участие принимала во всём проекте несколько месяцев. Дистанционно, но это было нелегко. Мы постоянно были на созвоне, делали этот проект, чтобы был такой красивый. Мне надо сказать. Я тоже хочу от своего имени, от имени ростовской делегации отблагодарить вас, Аллочка, и вас, Эдуард. Мы очень довольны остались. Спасибо вам большое. И приглашайте нас ещё. И вы нас приглашайте. Жанна Юхановна, ну иди сюда. Ты нам нужна. Аплодисменты Жанне, которая сегодня вообще взяла на себя миссию транслировать это событие далеко за пределы России. Это самое замечательное, то, что может быть, да. Жанночка, мы знаем, как это было сложно. Уже 5 месяцев переговоров с разными странами на всех языках. Несмотря на разницу во времени, ты это сделала. И миллионы людей на нас сегодня смотрели и ещё долгое время будут продолжать пересматривать этот потрясающий праздник. Ты молодец, спасибо, что ты у нас есть. Спасибо всем большое. Это то, что сделали вы, это огромная работа, а я просто показала всем, и всё. Работу всю исполнили вы. Вы. Вот эти двое. Они пусть тут не рассказывают про всех остальных. Эти двое и больше никто. Спасибо вам за всё, за всё. ܗܘܝ ܒܣܝܡ̈ܐ ܡܪ̈ܝܙܢܐ ܕܐܗܐ ܚܘܪܙܐ، ܐܢܝ ܬܪܝ ܓܢܒܪ̈ܐ ܘܓܢܒܪܬܐ، ܟܫܝܪ̈ܐ، ܐܘܡܬܢܝ̈ܐ، ܟܠܗ ܐܗܐ ܫܘܠܐ، ܟܠܗ ܐܗܐ ܚܘܪܙܐ، ܚܡܫܐ ܝܪ̈ܚܐ، ܒܠܝܠܐ ܘܒܝܘܡܐ، ܠܝܬ ܗܘܐ ܠܗܘܢ ܡܢܝܚܬܐ ܚܕ دقيقة. ܗܘܝܬܘܢ ܐܚܬܘܢ ܒܣܝܡ̈ܐ. Эдвард Шило, Алла Ханова. На весь мир говорю, что это только они. И благодарность, конечно же, вам за ваш труд, за ваше участие. У нас есть ещё. Сначала поцелуй, Эдуард, аплодисменты, а потом уже всё остальное, правда же? По-ассирийски. Спасибо, да, по-ассирийски. Да, у нас есть ещё один человек, которого мы хотели бы выделить. А ну. Да, Маргарита Авдышева. Подойди, пожалуйста, сюда. Маргарита, мы аплодируем вам. Маргарита не просто участник этого фестиваля, у неё есть своя отдельная миссия. Расскажи, пожалуйста. Да, Маргарита, наша девочка, ассирийка, потрясающе талантливый специалист, архитектор. Очень много делает тоже для ассирийцев. Непосредственно детские площадки спортивные для ассирийцев в Урмии спроектировала она. И сейчас она проектирует клуб в Урмии. Скоро будем лицезреть. Спасибо тебе большое, что ты такая есть. Умница, талант. Поаплодируйте, пожалуйста, не только песнями и танцами. Мы вас приветствуем и благодарим за ваше участие. Спасибо огромное. Спасибо вам. Ну что, мы готовы продолжать? А, ещё один человек у нас. Давайте. Это вообще отдельная история. Лида Тамразова. Пожалуйста, подойди сюда. Это человек с потрясающе красивой улыбкой, которую можно издалека увидеть, но вам тоже аплодируют этим залом. Прошу. Это наш звоночек. Звоночек. Ночью и днём. И встречала всех гостей. Всегда была рядом, помогала. Спасибо тебе огромное, Лида. Мы тебя любим и ценим. Пожалуйста. А теперь для нас, да, будет потрясающе кочари от нашего Васо. Васо, мы приглашаем вас и, конечно, приглашаем всех на танцпол прямо сейчас. Прошу. Ассирийский танец кочари. Браво, Асо! Мы продолжаем. Мадлен, от вас эта песня будет максимально актуальна в этом образе. Пожалуйста. Дорогие друзья, очень многие подходили, говорили, и на самом деле в репертуаре уже стояла эта песня, всеми любимая песня, которую вы сейчас услышите. И эта песня «Миллион алых роз». Салон алых роз для вас, дорогие друзья, на ассирийском языке. Приглашайте своих очаровательных девушек на этот танец. Где ваши фонарики? Включайте телефоны свои. Все вместе на русском языке. И миллион. Из окна, из окна, из окна видишь ты, кто влюблён, кто влюблён, кто влюблён и всерьёз свою жизнь для тебя превратит в цветы. И миллионы, миллионы, миллионы ܘܪ̈ܕܐ ܣܡܘܩ̈ܐ ܡܢ ܦܢܓܪܐ ܟܐ ܦܝܫܝ ܗܘܘ ܚܙܝܐ. ܐܢܝ ܕܗܘܝ ܓܘ ܚܘܒܐ ܫܪܝܪܐ، ܚܝܐ ܚܕܪܝ ܠܘܪܕܐ ܟܡ ܫܦܝܪܐ. ܡܠܝܘܢ، ܡܠܝܘܢ، ܡܠܝܘܢ ܘܪ̈ܕܐ ܣܡܘܩ̈ܐ Браво! ܚܝܝܬܘܢ، ܗܘܝܬܘܢ ܒܣܝܡ̈ܐ. Нашу музыкальную программу продолжает Макена Тамразов. Ваши овации, мы продолжаем. Двигаемся дальше. Прошу. И снова для всех музыкальный подарок — танец Филаты. Всех приглашаем на танец. Танцуем круговой танец Филаты. ܗܕܟ ܟܣܠܝ ܝܘܢܝܬܝ، ܗܕܟ ܒܥܝܐ ܠܚܘܡܬܝ. ܗܕܟ ܟܣܠܝ ܝܘܢܝܬܝ، ܗܕܟ ܒܥܝܐ ܠܚܘܡܬܝ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܠܝܠܐ ܒܝܘܡܐ ܠܐ ܫܢܬܐ، ܩܡܝܢܝ ܝܘܬ ܣܘܓܘܠܬܐ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܠܝܠܐ ܒܝܘܡܐ ܠܐ ܫܢܬܐ، ܩܡܝܢܝ ܝܘܬ ܣܘܓܘܠܬܐ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܫܘܫ. ܐܙܠ ܚܘܒܪܐ ܝܘܢܝܬܝ، ܓܘܪܐ ܚܘܝܕܐ ܠܚܘܡܬܝ. ܐܙܠ ܚܘܒܪܐ ܝܘܢܝܬܝ، ܓܘܪܐ ܚܘܝܕܐ ܠܚܘܡܬܝ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܠܝܠܐ ܒܝܘܡܐ ܠܐ ܫܢܬܐ، ܩܡܝܢܝ ܝܘܬ ܣܘܓܘܠܬܐ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܠܝܠܐ ܒܝܘܡܐ ܠܐ ܫܢܬܐ، ܩܡܝܢܝ ܝܘܬ ܣܘܓܘܠܬܐ. ܠܒܝ ܩܬܟ ܫܘܫܡܐ، ܚܝܚ ܘܚܕ ܫܦܪܬܝ. ܫܘܫ. ܐܡܢ، ܐܡܢ. Браво, браво танцующим Басмаджану Хунапурой. И снова один красивый музыкальный подарок для наших гостей. Песня будет звучать на грузинском языке. И желающих приглашаем на танец. Желающих приглашаем на танец. Зажигаем! Baby، ܫܢ̈ܐ ܕܥܬܝܪܬܝ ܚܪ، ܚܘܠܐ ܒܙܚܘܪܬܝ ܚܪ، baby. ܥܡ ܕܐ ܨܘܡܐ ܨܦܢܐ ܒܘܠܘ ܫܢܝܢܐ، baby. Baby، ܫܢ̈ܐ ܕܥܬܝܪܬܝ ܚܪ، ܚܘܠܐ ܒܙܚܘܪܬܝ ܚܪ، baby. ܘܠܐ ܣܦܝ ܣܡܘܪܬܝ ܚܪ، ܟܘ ܣܦܝ ܣܘܢܕܪܬܝ ܚܪ، baby. ܫܢ̈ܐ ܕܦܠܐ ܒܣܦܪܝ ܐܣܪ ܘܡܒܓܪܣ. ܣܕܐ ܫܢ ܕܡܝ ܫܪܦܠܐ ܫܢ ܟܪܡܪܬܣ. ܫܢ̈ܐ ܕܦܠܐ ܒܣܦܪܝ ܐܣܪ ܘܡܒܓܪܣ. ܣܕܐ ܫܢ ܕܡܝ ܫܪܦܠܐ ܫܢ ܟܪܡܪܬܣ. ܒܣܝܡܐ. ܟܡܝܚܪ، 16 ܛܘܡ ܓܪܒܝܚܪ، baby. ܥܡ ܕܣܘܡܐ ܨܦܠܐ ܒܘܠܘ ܫܢܝܢܢ، baby. Baby. ܓܝܡܝ ܟܡܝܚܪ، 16 ܛܘܡ ܓܪܒܝܚܪ، baby. ܥܡ ܕܣܘܡܐ ܨܦܠܐ ܒܘܠܘ ܫܢܝܢܢ، baby. ܫܢܝ ܨܦܠܐ ܒܣܦܪܝ ܝܣܝܪ ܪܘܡܐ ܒܓܝܪܬ. ܣܕܐ ܫܢ ܕܢܝܚܪ ܚܘܝܠܐ ܫܢ ܓܓܡܪܬ. ܫܢܝ ܨܦܠܐ ܒܣܦܪܝ ܝܣܝܪ ܪܘܡܐ ܒܓܝܪܬ. ܣܕܐ ܫܢ ܕܢܝܚܪ ܚܘܝܠܐ ܫܢ ܓܓܡܪܬ. Wow! ܣܝܠܝܐ؟ ܫܢܝ ܨܦܠܐ ܒܣܦܪܝ ܝܣܝܪ ܪܘܡܐ ܒܓܝܪܬ. ܣܕܐ ܫܢ ܕܢܝܚܪ ܚܘܝܠܐ ܫܢ ܓܓܡܪܬ. ܫܢܝ ܨܦܠܐ ܒܣܦܪܝ ܝܣܝܪ ܪܘܡܐ ܒܓܝܪܬ. ܣܕܐ ܫܢ ܕܢܝܚܪ ܚܘܝܠܐ ܫܢ ܓܓܡܪܬ. Браво, браво, браво танцующим, браво. И снова музыкальный подарок для наших гостей. Желающих приглашаем на этот танец. Много людей хороших на земле так много, друзей надёжных и достойных много, и рядом с ними быть всегда я рад. О, только душе моей, конечно, все дороже. На маму оба сильно мы похожи. И это родной, любимый брат. Ручки выше для всех братьев и сестёр. Лучший из лучших под солнцем идущий мой брат. За тобой полечу, за тобой побегу через боль. Лучший из лучших, и нет тебя круче, мой брат. Один плюс один не превращается в ноль. Эй, Знаю, что ты в разлуке, как и я, скучаешь. Мы с детства вместе обо всём мечтали и верили, что нет для нас преград. О, таю, минута в жизни, как снежинки тают. И наша сила в том, что мы слагаем. В любых моментах всегда брат плюс брат. Ручки выше! Лучший из лучших под солнцем идущий мой брат. За тобой полечу, за тобой побегу через боль. Лучший из лучших, и нет тебя круче, мой брат. Один плюс один не превращается в ноль. Ещё веселее! Лучший из лучших под солнцем идущий мой брат. За тобой побегу через боль. Лучший из лучших, для тебя круче, мой брат. Один плюс один не превращается, лучший из лучших, под солнцем идущий, мой брат. За тобой полечу, за тобой побегу через боль. Лучший из лучших, и нет тебя круче, мой брат. Один плюс один не превращается в ноль. Браво, танцующим, браво! Спасибо! Браво! Макена Тамразов! Макена, примите, пожалуйста, благодарность в центре нашего зала. Будьте добры, на сцене. Под аплодисменты всех наших гостей. Наш талантливый певец и музыкант. Спасибо, что ты с нами и сегодня, и вчера. Пожалуйста. Огромное спасибо. Спасибо вам. И нашу музыкальную программу продолжает Нура Тамразова. Будьте добры. Спасибо. Поехали! ܚܝܝܬܘܢ ܐܬܘܪ̈ܝܐ. Спасибо большое. Ещё музыкальный подарок для вас. Мои родные, мои дорогие. ܫܝܚܢ̈ܐ. What's up, everybody? This is DJ Casper on the mix. And I'm doing another throwback Sargon Gabriel song with singer super one and only Ronnie. ܫܘܫ، ܫܘܫ. Let's go, go, go. ܫܘܪܝ ܠܝ ܐܢܐ ܨܝܕ ܒܠܒܐ، ܒܪܟ ܘܒܚ ܫܘܪܝ. ܫܩܠܢ، ܚܙܐ ܠܗ ܚܘܝܬܐ. ܩܘܠܝ ܡܢ ܒܫܩܠܢ، ܚܙܐ ܠܗ ܚܘܝܬܐ. ܐܢܐ ܒܬܪܟ ܒܬ ܗܘܝܢܐ ܗܠ ܝܘܡܐ ܕܡܘܬܐ. ܐܢܐ ܒܬܪܟ ܒܬ ܗܘܝܢܐ ܗܠ ܝܘܡܐ ܕܡܘܬܐ. ܨܝܕܐ ܕܓܙܠܐ ܨܒܝ ܠܝ، ܚܙܐ ܠܗ ܚܙܐ ܠܝ. ܨܝܕܐ ܕܓܙܠܐ ܨܒܝ ܠܝ، ܚܙܐ ܠܗ ܚܙܐ ܠܝ. ܥܝܢܘܟ ܡܫܚܪܢܐ ܩܡ ܕܪܒܢܝ ܠܝ. ܥܝܢܘܟ ܡܫܚܪܢܐ ܩܡ ܕܪܒܢܝ ܠܝ. ܚܝܓܘ ܢܛܪܝ. ܫܘܫ. ܐܗܐ ܝܠܗ ܚܝܬ ܨܝܕܐ، ܚܝܬ ܓܙܠܐ. ܐܗܐ ܝܠܗ ܚܝܬ ܨܝܕܐ، ܚܝܬ ܓܙܠܐ. ܩܕ ܝܬ ܗܘܝܐ ܒܚܕܪܐ، ܐܢܐ ܒܚܙܝܐ. ܩܕ ܝܬ ܗܘܝܐ ܒܚܕܪܐ، ܐܢܐ ܒܚܙܝܐ. ܨܝܕܐ ܕܓܙܠܐ ܨܒܝ ܠܝ، ܚܙܐ ܠܗ ܚܙܐ ܠܝ. ܨܝܕܐ ܕܓܙܠܐ ܨܒܝ ܠܝ، ܚܙܐ ܠܗ ܚܙܐ ܠܝ. ܥܝܢܘܟ ܡܫܚܪܢܐ ܩܡ ܕܪܒܢܝ ܠܝ. ܥܝܢܘܟ ܡܫܚܪܢܐ ܩܡ ܕܪܒܢܝ ܠܝ. ܗܘܝܬܘܢ ܒܣܝܡ̈ܐ، ܪܙܝܬܐ ܡܢ ܟܠܘܟܘܢ. Большое спасибо. Нура, браво! Мы аплодируем вам всем фестивалем. Это благодарность от всех, кто вас имеет честь слушать и под вас танцевать. Низкий вам поклон. Поаплодируйте ещё раз. Браво! Спасибо, спасибо большое. Спасибо всем организаторам этого праздника. Мы очень рады. Это большой, большой для нас радость. Спасибо вам большое. Ваше каждое появление здесь на сцене — это большое счастье. Но мы продолжаем. Артём Тамразов продолжает радовать вас своим вокалом. Прошу, Артём. Не-не, не надо, не надо, не надо. ܥܡܘ ܫܦܪܐ ܠܢ ܒܝܟ، ܩܪܒܢ ܩܪܒܢ ܚܙܝܢܟ، ܚܝܐ ܠܢ ܚܙܝܐ ܠܡܕܝܟ، ܩܪܒܢ ܩܪܒܢ ܚܙܝܢܟ، ܒܣ ܚܠܦܟ ܬܪܩܘܕ ܡܢܝ، ܩܪܒܢ ܩܪܒܢ ܚܙܝܢܟ، ܗܘ ܩܠܟ ܩܡ ܫܕܢܝ، ܩܪܒܢ ܩܪܒܢ ܚܙܝܢܟ. ܘܝ ܡܢܟ، ܘܝ ܡܢܟ، ܘܝ ܡܢܟ، ܘܝ ܡܢܟ، ܐܢܐ ܓܘܢܩܐ ܫܘܕܢܝ، ܐܢܐ ܓܘܢܩܐ ܫܘܕܢܝ، ܩܡܬܝ ܒܚܘܠܡܐ، ܒܫܘܦܪܐ ܕܒܚܘܠܡܐ، ܗܝ. ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ. ܠܒܝܫܬܐ ܝܠܗ ܥܝܡܐ ܣܡܘܩܬܐ، ܩܪܒܢ ܩܪܒܢ ܚܙܝܢܟ، ܣܘܟܪܬܐ ܝܠܗ ܒܘܩܠܬܐ، ܩܪܒܢ ܩܪܒܢ ܚܙܝܢܟ، ܕܝܬܢ ܝܢܐ ܓܘ ܕܝܩܬܐ، ܫܘܫܠܐ ܫܘܫܠܐ ܚܙܝܢܟ، ܥܠܝ ܒܝ ܠܡܘܦܠܝܩܬܐ، ܫܘܫܠܐ ܫܘܫܠܐ ܚܙܝܢܟ. ܘܝ ܡܢܟ، ܘܝ ܡܢܟ، ܘܝ ܡܢܟ، ܘܝ ܡܢܟ، ܐܢܐ ܓܘܢܩܐ ܫܘܕܢܝ، ܐܢܐ ܓܘܢܩܐ ܫܘܕܢܝ، ܩܡܬܝ ܒܚܘܠܡܐ، ܒܫܘܦܪܐ ܕܒܚܘܠܡܐ، ܗܝ. ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ. ܚܙܝ ܕܐܟܝ ܝܠܗ ܒܪܩܕܐ، ܩܪܒܢ ܩܪܒܢ ܚܙܝܢܟܝ، ܐܘܦ ܐܓܪܘܕܟ ܒܪܩܕܐ، ܫܘܫܠܐ ܫܘܫܠܐ ܚܙܝܢܟܝ، ܡܟܣܐ ܛܒܬܢܘܟ ܒܝܝ، ܫܘܫܠܐ ܫܘܫܠܐ ܚܙܝܢܟܝ، ܡܘܕܝ ܝܠܗ ܕܗܘܝܐ ܕܝܝ، ܫܘܫܠܐ ܫܘܫܠܐ ܚܙܝܢܟܝ، ܘܝ ܡܢܟܝ، ܘܝ ܡܢܟܝ، ܘܝ ܡܢܟܝ، ܘܝ ܡܢܟܝ، ܐܢܐ ܓܘܢܩܐ، ܫܘܕܢܝ، ܐܢܐ ܓܘܢܩܐ، ܫܘܕܢܝ، ܗܐ ܡܬܝ ܒܚܘܠܡܐ، ܒܫܘܦܪܐ ܕܒܚܘܠܡܐ، ܗܝ. ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ. ܙܘܪܢܐ. ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ، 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 ܓܢܡܝ ܠܘܪܟܐ، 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 ܚܢܡܝ ܠܘܪܟܐ. ܓܢܡܝ ܠܘܪܟܐ، ܚܢܡܝ ܠܘܪܟܐ. Браво, браво! Спасибо, друзья. Ну, мы приглашаем всех на хоровой танец «Шейханы». ܙܠ ܐܪܥܐ ܕܝܡܐ ܚܠܝܬܐ، ܣܩܠܗ ܓܘ ܡܬܘ̈ܬܐ ܕܣܒܝ، ܡܢ ܚܕ ܛܘܪܐ ܥܠ ܕܗܘ ܐܚܪܢܐ، ܥܠ ܡܬܘ̈ܬܢ ܚܙܝܐ ܠܝ. ܙܠ ܠܐܪܥܐ ܕܝܡܐ ܚܠܝܬܐ، ܣܩܠܗ ܓܘ ܡܬܘ̈ܬܐ ܕܣܒܝ، ܡܢ ܚܕ ܛܘܪܐ ܥܠ ܕܗܘ ܐܚܪܢܐ، ܥܠ ܡܬܘ̈ܬܢ ܚܙܝܐ ܠܝ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ، ܚܙܝ ܥܠ ܒܢܘܢ̈ܟ ܡܝܢ ܚܫܢ̈ܐ، ܢܫܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ، ܚܙܝ ܥܠ ܒܢܘܢ̈ܟ ܡܝܢ ܚܫܢ̈ܐ، ܢܫܬ ܐܬܘܪ ܓܒܪ̈ܐ. ܐܢܝ ܡܬܘ̈ܬܢ ܟܡܐ ܝܢܐ ܣܘܕܢ̈ܐ، ܒܪܒܪ ܥܠ ܩܘܫܕܝܢܐ، ܐܝܢܐ ܐܘܡܬܢ ܝܠܗ ܚܫܢܬܐ، ܡܢ ܚܪܬܐ ܝܠܗ ܓܘܗ. ܐܢܝ ܡܬܘ̈ܬܢ ܟܡܐ ܝܢܐ ܣܘܕܢ̈ܐ، ܒܪܒܪ ܥܠ ܩܘܫܕܝܢܐ، ܐܝܢܐ ܐܘܡܬܢ ܝܠܗ ܚܝܫܢܬܐ، ܡܢ ܢܘܟܪܝܬܐ ܝܠܗ ܓܘܗ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܐܣܒܐ ܡܚܕܪ ܡܫܝܚܐ، ܐܬܘܪ̈ܢܝ ܡܘܪ ܡܢܗ. ܒܢܘܢ̈ܐ ܕܐܬܘܪ ܒܐܝܕܐ ܕܡܫܝܚܐ، ܗܝܡܢܘܬܐ ܡܚܘܒܠܐ ܝܢܐ. ܥܢ ܨܠܝܒܟ ܡܢ ܕܪ ܡܫܝܚܐ، ܐܬܘܪ̈ܢܝ ܡܘܪ ܡܢܗ. ܒܢܘܢ̈ܐ ܕܐܬܘܪ ܒܐܝܕܐ ܕܡܫܝܚܐ، ܗܝܡܢܘܬܐ ܩܘܒܠܐ ܝܢܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܚܙܝ ܠܗ ܐܪܥܐ ܕܝܡܐ ܚܠܝܬܐ، ܣܩܠܗ ܓܘ ܡܬܘ̈ܬܐ ܕܣܒܝ. ܡܢ ܚܕ ܛܘܪܐ ܥܠ ܕܗܘ ܐܚܪܢܐ، ܥܡ ܡܬܘ̈ܬܢ ܚܙܝܐ ܠܝ. ܚܙܝ ܠܗ ܠܐܪܥܐ ܕܝܡܐ ܚܠܝܬܐ، ܣܩܠܗ ܓܘ ܡܬܘ̈ܬܐ ܕܣܒܝ. ܡܢ ܚܕ ܛܘܪܐ ܥܠ ܕܗܘ ܐܚܪܢܐ، ܥܡ ܡܬܘ̈ܬܢ ܚܙܝܐ ܠܝ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܪܘܫ ܡܢ ܫܢܬܐ ܐܬܘܪ ܚܠܝܬܐ، ܠܐ ܫܒܩܬ ܠܢ ܝܬܘܡ̈ܐ. ܚܙܝ ܥܠ ܒܢܘܢ̈ܟ ܡܐ ܝܢܐ ܚܝܫܢ̈ܐ، ܢܫܝܬ ܐܬܘܪ ܓܒܪ̈ܐ. ܢܫܝܬ ܐܬܘܪ ܓܒܪ̈ܐ. ܢܫܝܬ ܐܬܘܪ ܓܒܪ̈ܐ. Браво, браво, друзья! Ну, давайте ещё потанцуем один прекрасный танец ܚܪܓܐ. ܝܘܡܐ ܩܕܡܝܐ ܩܬ ܕܚܙܐ ܠܝ ܘܪܕܐ ܚܘܪܢܝ، ܫܪܒܢ ܓܘ ܒܝܠܝ ܩܬܟ ܡܘܝܐ ܠܝ، ܐܝ ܥܝܢܝ ܕܒܝܬܐ ܩܬܟ ܡܘܡܛܝ ܠܝ، ܨܠܘܬܝ ܘܒܒܘܟ ܕܝܐ ܡܨܘܠܝ ܠܝ. ܒܥܝܢܝ ܕܒܝܬܐ ܩܬܟ ܡܘܡܛܝ ܠܝ، ܨܠܘܬܝ ܘܒܒܘܟ ܕܝܐ ܨܘܠܝ ܠܝ. ܕܚܘܪܐ ܫܡܫܠܝ ܪܘܦܝܠܐ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܐ، ܘܪܕܐ ܚܘܪܐ ܫܡܫܠܝ ܪܘܦܝܠܐ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܐ. ܐܢܬ ܢܬܒܐ ܫܘܦܪܟܬܝ ܒܘܪܘ ܥܝܢܬܝ، ܐܢܬ ܢܬܒܐ ܓܘ ܚܝܠܝ ܒܠܝܠܝ ܒܝܘܡܢܝ. ܝܗܒܝ ܠܗ ܟܣܡܐ ܩܕ ܚܝܚ ܗܘܐ ܚܝܘܬܐ ܡܘܪܐ، ܐܠܐ ܐܓܘܕܝ ܗܘܕܐ ܟܐ ܝܗܘܐ، ܒܝܢ ܗܘܪܐ ܠܝܬ ܠܝ ܚܕ ܫܪܐ ܩܕ ܚܕ ܟܝܢܐ ܠܝ ܒܝܘ ܗܘܪܐ، ܒܝܢ ܗܘܪܐ ܠܝܬ ܠܝ ܚܕ ܫܪܐ ܩܕ ܚܕ ܟܝܢܐ ܠܝ ܒܝܘ ܗܘܪܐ. ܘܪܕܐ ܚܘܪܐ ܫܡܫܠܝ ܪܘܦܝܠܟ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܟ، ܘܪܕܐ ܚܘܪܐ ܫܡܫܠܝ ܪܘܦܝܠܟ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܟ. ܐܢܬ ܢܬܒܐ ܫܘܦܪܟܬܝ ܒܪܐ ܕܥܝܢܬܝ، ܐܢܬ ܢܬܒܐ ܓܘ ܚܝܠܝ ܒܠܝܠܝ ܒܝܘܡܢܝ. ܝܗܒܝ ܠܗ ܟܣܡܐ ܩܕ ܚܕܝܚ ܗܘܐ ܚܝܘܬܐ ܡܘܪܐ، ܐܠܐ ܐܓܘܕܝ ܗܘܕܐ ܟܐ ܝܗܘܐ، ܒܝܢ ܗܘܪܐ ܡܝ ܚܕ ܫܪܐ، ܗܪ ܐܢܬ ܟܝܢܐ ܠܝ ܒܝܘ ܗܘܪܐ، ܒܝܢ ܗܘܪܐ ܠܝܬ ܠܝ ܚܕ ܫܪܐ ܩܕ ܚܕ ܟܝܢܐ ܠܝ ܒܝܘ ܗܘܪܐ. ܘܪܕܐ ܚܘܪܐ ܫܡܫܠܝ ܪܘܦܝܠܐ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܐ، ܘܪܕܐ ܚܘܪܐ ܫܡܫܠܝ ܪܘܦܝܠܐ، ܘܪܕܐ ܣܡܘܩܐ ܡܠܒܝ ܓܘܒܝܠܐ. ܐܢܬ ܢܬܒܐ ܫܘܦܪܟܬܝ ܒܪܐ ܕܥܝܢܬܝ، ܐܢܬ ܢܬܒܐ ܓܘ ܚܝܠܝ ܠܝܠܝ ܒܝܘܡܢܝ. ܐܢܬ ܢܬܒܐ ܫܘܦܪܟܬܝ ܒܪܐ ܕܥܝܢܬܝ، ܐܢܬ ܢܬܒܐ ܓܘ ܚܝܠܝ ܠܝܠܝ ܒܝܘܡܢܝ. ܐܢܬ ܢܬܒܐ ܫܘܦܪܟܬܝ ܒܪܐ ܕܥܝܢܬܝ، ܐܢܬ ܢܬܒܐ ܓܘ ܚܝܠܝ ܒܠܝܠܝ ܒܝܘܡܢܝ. Спасибо, друзья. Артём Тамразов. Тёмочка, ну, от лица всех твоих поклонников, которые здесь, и всех, кто организовывал этот фестиваль, это благодарность и, конечно, главное, это аплодисменты и внимание этого зала. Спасибо тебе большое. Нашу музыкальную программу продолжает Георгий Юханаев, и приглашаем вновь всех на танцпол. Прошу, Георгий, вам слово. Приглашаем на танец Гюбара. ܒܣܡܐ ܓܢܘܟܘܢ. ܐܢ ܗܕܝܐ ܐܙܠܚ ܪܩܕܐ ܕܫܝܚܢ̈ܐ. Приглашаю всех, всех. ܪܩܕܐ، ܪܩܕܐ ܟܝܢܐ. Евгений Юханаев, браво! Спасибо вам огромное. Спуститесь, пожалуйста, к нам вниз для того, чтобы получить свою часть благодарности за эту музыкальную феерию и вообще за этот фестиваль. Пожалуйста. Спасибо большое, что был с нами. Спасибо большое. Спасибо вам огромное. Спасибо. Ну а мы продолжаем музыкальную часть нашего вечера. Михаил Агасаров прямо сейчас. Да. Михаил. Приглашаем. Агасаров. Михаил. Сразу. Ну чё, поехали, зажигаем! Yeah! Давай посмеемся, да, пусть твое красное платье меня за собою манит, и букеты роз, вино, да я на всё готов. Ты только взглядом меня позови, и я по следам, по твоим следам, веря в небеса, готов взлететь хоть потом к тому краю. Я знаю сам, точно знаю, там, веря в небеса, готов лететь хоть свою, я не знаю. Come on! Jump, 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 jump! Hey, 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 hey! Зажигаем! Ха, ха! Давай без лишних драм, тобою крепко пьян, пьян тобою я, пьян тобою я. Твои губы мой дурман, ранит сердце твой обман. Море, море ран, словно море ураган. Я по следам, по твоим следам, веря в небеса, готов взлететь хоть потом к тому краю. Я знаю сам, точно знаю, там, веря в небеса, мою мечту, что для вас выбираю. Раю, yo! Come on! Come on, come on, come on, come on! Yeah, yeah, yeah! Cha, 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 cha. Yeah, yeah. Я по следам, по твоим следам, веря в небеса, готов взлететь хоть потом к тому краю. Я знаю сам, точно знаю, там, веря в небеса, мою мечту, что для вас выбираю. Я по следам, по твоим следам, веря в небеса, готов взлететь хоть потом к тому краю. Я знаю сам, точно знаю, там, веря в небеса, мою мечту, что для вас выбираю. Come on! Чу, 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 чу. Yeah, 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 yeah. Чика, чика, чика. Чики, дибу, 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 ча. Чики, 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 ча. Я по следам, по следам, по следам. Я по следам, по следам. Come on, come on, come on. Поехали, зажигаем! Come on! Поехали! Let's go! Yeah, yeah! Come on, come on! Check it out! Солнце, песок, и я опять влюблён. Нежный цветок на руках моих, как сон. Сладкий дурман, я как будто пьян от твоих глаз, здесь страсти океан. Щебетный бриз под солнечным дождём, сердце поёт, и только мы вдвоём. Чувств глубина, не доплыть до дна, нашу любовь, как капельки вина. Губы как магниты, твои манили, нежным поцелуем меня пьянили. Море, пляж, мохито, дверь открыта, счастье и любовью волной накрыто, волной накрыто. Ай, лето, лето, кайфуем до рассвета. Ай, лето, лето, ты загар одета. Ай, лето, лето, девочка-кокетка. Ай, лето, лето, попала в сердце метко. Ай, лето, лето, кайфуем до рассвета. Ай, лето, лето, ты загар одета. Ай, лето, лето, девочка-кокетка. Ай, лето, лето, попала в сердце метко. Come on! Yeah, yeah! Чикилю-булю-булю! Летний восход волною обожжён, сладость и плод я среди песок нашёл. Жаркий вулкан, и я как будто пьян от твоих глаз, здесь страсти океан. Губы как магниты, твои манили, поцелуем меня пьянили. Море, пляж, мохито, дверь открыта, счастье и любовью волной накрыто. Ай, лето, лето, кайфуем до рассвета. Ай, лето, лето, попала в сердце метко. Ай, лето, лето, девочка-кокетка. Ай, лето, лето, попала в сердце метко. Ай, лето, лето, кайфуем до рассвета. Ай, лето, лето, ты загар одета. Ай, лето, лето, девочка-кокетка. Ай, лето, лето, попала в сердце метко. Браво! Come on! Yeah, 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 yeah! Yeah, ха-ха! Давайте вместе, поехали! Губы как магниты, твои манили, нежным поцелуем меня пьянили. Море, пляж, мохито, дверь открыта, счастье и любовью волной накрыто, волной накрыто. Ай, лето, лето, кайфуем до рассвета. Ай, лето, лето, ты загар одета. Ай, лето, лето, девочка-кокетка. Ай, лето, лето, попала в сердце метко. Ай, лето, лето, кайфуем до рассвета. Ай, лето, лето, ты загар одета. Ай, лето, лето, девочка-кокетка. Ай, лето, лето, попала в сердце метко. Михаил, браво! Эдуард, можно вас на одну секунду? Миш, спасибо вам большое. Так элегантно сменили репертуар. Пошумите ему, пожалуйста, ещё раз. Браво! Ну и благодарность абсолютно заслуженная. Спасибо вам большое. Мы продолжаем. Мадлен, мы приглашаем вас прямо сейчас на сцену. Двигаемся дальше. Спасибо. Прошу. Ну что, баги, зажигаем? Давайте один круг, пожалуйста. Все танцуют очень хорошо. Просто один круг. ܩܬܘܟܘܢ. ܚܝܝܬܘܢ ܒܣܡܐ ܓܢܘܟܘܢ. Не уходим никуда. Поаплодируйте ещё раз. Мадлена Ишоева, браво! Спасибо. Ну и, конечно, мы хотим поблагодарить каждого, кто сегодня находится в этом зале, всех выступающих, всех, кто дарил нам своё настроение и радость встречи. Мы, конечно, рады, что все труды, которые были положены в организацию этого фестиваля, всё не зря, потому что мы надеемся, что в ваших сердцах загорелся огонь фестиваля, который не погаснет ещё долгое время. Спасибо за эту сказку, за этот вечер. До новых встреч. Пока! Поаплодируйте! И ещё одна песня для вас. Последняя песня. Ну и последняя композиция. Мадлен. Все дружненько, небо любви для каждого из вас. И пусть эта песня принесёт вам любовь, успех и удачу. Будьте счастливы! Души. Если загрустит душа моя, я не буду осуждать её. И на стёклах каплями дождя сердце нарисуется моё. Всё, что встречу я в своей судьбе, о любви, о тебе, я приму как счастье на земле, наяву и во сне. Небо, я люблю этот год, он как нежная дробь в моём сердце стучит любовью. Небо, я люблю этот ветер, всё прекрасно на свете, если рядом с тобою, если рядом с тобою. Души. Если вдруг не сбудется мечта, я на этом не остановлюсь. Главное, что вместе ты и я, а желания свои дождусь. И не важно, что нас завтра ждёт, всё пройти сможем мы. Для тебя любви не страшны, если мы не пленны. Небо, я люблю этот год, он как нежная дробь в моём сердце стучит любовью. Небо, я люблю этот ветер, всё прекрасно на свете, если рядом с тобою, если рядом с тобою. Души. Молодцы! Небо, я люблю этот ветер. Прекрасно на свете, если рядом с тобою, если рядом с тобою. Браво! Спасибо всем огромное. Ещё раз огромное спасибо всем за этот вечер. ܗܘܝܬܘܢ ܒܣܝܡ̈ܐ ܩܕ ܚܕܟܐ ܣܥܬ ܥܡܢ ܝܬܘܢ ܗܘܐ ܓܘ ܕܐܗܐ ܚܘܪܙܐ ܚܝܬ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ، ܡܢ ܕܐܗܐ ܙܘܝܚܐ ܫܦܝܪܐ، ܥܕܥܐܕܐ ܫܦܝܪܐ، ܒܫܡܐ ܕܒܝܬ ܢܗܪܝܢ، ܩܕ ܝܗܘܐ ܓܗܐ ܩܕܡܝܬܐ ܓܘ ܡܕܝܢܬܐ ܕܝܢ، ܘܗܡܘܢܐ ܝܘܚ ܩܕ ܓܘ ܕܥܬܝܕ، ܫܢܬܐ ܟܐ ܫܢܬܐ ܐܗܐ ܙܘܝܚܐ ܒܬ ܗܘܐ ܪܘܝܚܐ، ܒܬ ܗܘܐ ܒܘܫ ܫܦܝܪܐ، ܘܐܚܬܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܕ ܝܬܘܢ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܒܬ ܗܘܝܬܘܢ ܐܪ̈ܚܐ ܕܝܢ، ܒܬ ܫܪܟܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ ܫܦܝܪܐ. ܐܕܝܐ ܒܥܝܢ ܫܒܩܢܘܟܘܢ ܒܫܝܢܐ، ܡܢܕܪܫ ܡܢ ܩܕܡ ܕܫܒܩܢܘܟܘܢ ܒܫܝܢܐ، ܡܩܪܘܒܢ ܥܠ ܫܠܡܝ، ܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܦܪ̈ܓܢܢ، ܫܡܥܢ̈ܢ ܩܕ ܝܗܘܐ ܥܡܢ، ܩܕ ܒܬ ܚܙܝ ܠܗ ܐܗܐ ܚܘܪܙܐ ܓܘ ܕܥܬܝܕ. ܥܠ ܟܠ ܝܗܘܕܐ ܦܪ̈ܝܫܐ ܩܕ ܐܕܝܘܡ ܐܗܐ ܚܘܪܙܐ ܕܝܢ ܦܪܣܘ ܗܘܐ. Assyria TV، ܬܘܕܝ ܣܓܝ. ܒܝܬ ܢܗܪܝܢ festival، ܚܙܝܘܢܐ ܐܚܘܢܘ̈ܬܢ ܡܥܪܒܝ̈ܐ. Nohadra Live, Ishtar TV, Atra TV, Assyrian Global Network، ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ، ܐܝܬܠܝ ܐܝܩܪܐ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܒܥܝܢ ܫܒܩܢܘܟܘܢ ܒܫܝܢܐ. ܗܘܝܬܘܢ ܒܣܝܡ̈ܐ ܡܢܕܪܫ ܟܠܘܟܘܢ. ܘܗܠ ܬܦܩܬܢ ܚܕܐ ܓܗܐ ܐܚܪܬܐ ܡܢܕܪܫ ܓܘ ܚܘܪܙܐ ܫܦܝܪܐ ܕܗܓܝܢܐ ܐܬܘܪܝܐ. ܦܘܫܘܢ ܒܫܠܡܐ.